ܒܢܝ̈ ܐܘܡܬܝ ܚܒܝܒ̈ܐ، ܐܝܟܐ ܕܗܘܝܬܘܢ ܓܘ ܕܐܝܐ ܡܬܥܡܪܢܝܬܐ، ܚܘܒܝ ܘܫܠܡܝ ܘܐܝܩܪܝ ܩܒܠܘܢ. ܐܢܐ ܝܘܢ ܡܝܩܪܢܘܟܘܢ ܣܡܝܪ ܚܘܫܒܐ. ܡܢܕܝ ܩܕܡܝܐ، ܒܛܠܒܐ ܝܘܢ ܪܒܐ ܦܚܠܬܐ ܠܐܝܐ ܡܪܩܠܬܐ ܕܗܘܐ ܠܗ، ܐܝܬ ܒܗܘܝܐ ܝܢܐ ܫܘܠܢ̈ܐ ܬܘܩܢܝ̈ܐ ܕܝܢܐ ܥܠܠ ܡܢ ܡܨܝܬܢ. ܪܒܐ ܦܚܠܬܐ ܒܛܠܒܐ ܝܘܢ. ܘܡܢܕܝ ܬܪܝ، ܪܫܡܬܐ ܗܘܐ ܩܕ ܐܢܐ ܘܡܝܩܪܬܐ ܓܢܐ ܝܘܚܢܘܒܐ ܒܬ ܡܚܪܛܚ ܗܘܐ ܠܐܗܐ ܚܘܪܙܐ ܕܐܕܝܘܡ، ܐܝܢܐ ܒܥܕܢܬܐ ܕܦܫܡܬܐ ܡܝܩܪܬܐ ܓܢܐ ܠܐ ܡܨܐ ܠܗ ܕܗܘܝܐ ܥܡܢ. ܚܒܝܒ̈ܝ، ܚܘܪܙܐ ܕܐܕܝܘܡ ܝܠܗ ܒܘܬ ܠܫܢܐ ܕܝܡܐ. ܐܝܟ ܕܝܕܥܚ، 21 ܒܫܒܛ ܦܝܫܐ ܝܠܗ ܪܫܝܡܐ ܐܝܟ ܝܘܡܐ ܬܒܝܠܝܐ ܕܠܫܢܐ ܝܡܝܐ. ܘܐܚܢܢ ܚܕܐ ܐܘܡܬܐ ܡܘܪܕܢܬܐ، ܚܕܐ ܐܘܡܬܐ ܕܐܝܬ ܠܗ ܘܪ̈ܝܕܐ ܓܘ ܥܘܡܩܐ ܕܬܫܥܝܬܐ، ܐܝܬܠܢ ܚܕ ܠܫܢܐ ܪܒܐ ܝܩܝܪܐ ܘܪܒܐ ܥܬܝܩܐ. ܘܗܠܒܬ ܐܦ ܐܚܢܢ ܡܐܝܟ ܟܠܝܗܝ ܐܡܘ̈ܬܐ ܐܚܪ̈ܢܐ ܙܝܚܚ ܒܝܘܡܐ ܕܠܫܢܐ ܕܝܡܐ، ܕܐܚܢܢ ܐܦܢ ܚܕ ܐܬܪܐ ܠܝܬܠܢ، ܐܝܢܐ ܟܠ ܕܘܟܬܐ ܕܗܘܚ، ܟܠܢ ܡܚܦܘܛܐ ܝܘܚ ܒܟܠܗ ܐܘܪ̈ܚܬܐ ܕܚܡܚ ܠܗ ܠܫܢܢ ܘܕܡܛܘܪܚ ܠܗ ܩܕ ܡܨܚ ܡܦܠܚܚ ܠܗ، ܠܐ ܐܚܢܢ، ܒܠ ܐܦ ܝܘܒܠ̈ܐ ܕܒܐܬܝܐ ܝܢܐ، ܬܘܠܕܝܬ̈ܐ ܕܒܐܬܝܐ ܝܢܐ، ܕܡܦܠܚܝ ܐܗܐ ܠܫܢܐ ܓܘ ܐܘܪܚܬܐ ܕܚܝܘܬܝܗܝ. ܐܕܝܘܡ ܝܘܡܐ ܐܝܬ ܥܡܢ ܬܠܬܐ ܡܠܦܢ̈ܐ ܝܩܝܪ̈ܐ. ܚܕ ܡܢܝܗܝ ܝܠܗ ܡܠܦܢܐ ܝܢ ܪܒܢܐ، professor ܐܦܪܝܡ ܝܠܕܝܙ، ܗܘ ܕܝܠܗ ܚܠܦ ܡܕܒܪܢܐ ܕܒܝܬ ܨܘܒܐ ܕܣܠܡܢܟܐ ܒܐܬܪܐ ܕܐܣܦܢܝܐ. ܘܗܘ ܐܪܚܢ ܕܬܪܬܝܢ ܝܠܗ ܡܠܦܢܐ ܝܢ ܕܟܬܘܪ ܢܝܟܘܠܣ ܐܠܓܝܠܘ، ܕܝܠܗ ܒܪܝܐ ܕܐܘܣܬܪܠܝܐ، ܒܣ ܚܝܢܐ ܕܐܬܪܐ ܕܬܘܪܟܝ ܡܢ ܚܕܟܡܐ ܫܢ̈ܐ، ܘܡܠܦܢܐ ܗܠ ܠܐܢܝ ܥܕܢܬ̈ܐ ܐܚܪ̈ܝܐ ܝܗܘܐ ܡܠܦܢܐ ܓܘ ܚܕܐ ܡܢ ܒܝܬ ܨܘܒܐ ܕܐܣܛܢܒܘܠ. ܘܡܢܢ ܐܝܬ ܐܦ ܡܝܩܪܐ ܪܒܝ ܐܝܘܢ ܓܢܝ ܓܝܘܪܓܝܣ ܡܢ ܡܕܝܢܬܐ ܕܕܝܢܐ ܓܘ ܓܪܒܝܐ ܕܥܝܪܩ، ܓܘ ܐܬܪܐ ܕܐܬܘܪ. ܪܒܐ ܒܣܝܡܬܐ ܝܠܗ ܕܐܝܬ ܬܪܝ ܦܪ̈ܨܘܦܐ ܡܢܢ ܡܢ ܐܪܥܐ ܕܐܬܘܪ، ܘܐܚܢܢ ܬܪܝ ܐܚܪ̈ܢܐ، ܐܢܐ ܘܡܠܦܢܐ ܐܦܪܝܡ، ܝܘܚ ܓܘ ܐܬܪܐ ܕܓܠܘܬܐ. ܡܝܩܪܐ ܝܢ ܪܒܝ ܐܝܘܢ ܓܢܝ ܝܠܗ ܡܠܦܢܐ ܓܘ ܚܕܐ ܡܢ ܡܕܪ̈ܫܝܬܐ ܪܘܫܡܝܬܐ ܕܐܬܪܐ ܕܥܝܪܩ ܓܘ ܡܬܐ ܕܕܝܢܐ، ܡܕܪܫܬܐ ܕܫܡܝܪܡ، ܘܬܡܐ ܕܡܩܪܘܝܐ ܝܢܐ ܠܫܢܐ ܐܬܘܪܝܐ ܓܘ ܟܠܝܗܝ ܣܕܪ̈ܐ ܕܡܕܪ̈ܫܝܬܐ، ܗܐ ܡܢ ܣܕܪܐ ܩܕܡܝܐ ܗܠ ܡܕܪܫܬܐ ܬܪܝܢܝܬܐ ܝܢ ܣܕܪܐ 12. ܓܘ ܡܠܘܐ̈ܐ، ܟܠܗ ܡܠܘܐ̈ܐ ܦܝܫܐ ܝܢܐ ܡܘܩܪܝܐ ܒܠܫܢܐ ܐܬܘܪܝܐ. ܗܕܝܐ ܡܩܕܡ ܟܠܝܗܝ ܗܠܒܬ ܒܬ ܗܘܐ ܠܝ ܒܘܩܪ̈ܐ ܦܪ̈ܝܫܐ ܦܪ̈ܝܫܐ ܩܐ ܕܐܢܝ ܦܪ̈ܨܘܦܐ. ܘܗܘ ܒܘܩܪܝ ܩܕܡܝܐ ܝܠܗ ܩܐ ܡܠܦܢܐ ܐܦܪܝܡ، ܗܘ ܕܝܠܗ ܡܕܟܪܝ ܡܠܦܢܐ ܕܠܫܢܐ ܓܘ ܒܝܬ ܨܘܒܐ ܕܣܠܡܢܟܐ. ܡܢܕܝ ܩܕܡܝܐ، ܐܚܘܢܝ ܘܡܠܦܢܝ، ܪܒܐ ܚܕܘܬܝ ܓܘܪܬܐ ܝܠܗ ܕܡܨܐ ܠܘܟܘܢ ܕܗܘܝܬܘܢ ܡܢܢ ܐܕܝܘܡ ܓܘ ܕܐܗܐ ܚܘܪܙܐ. ܘܒܘܩܪܝ ܝܠܗ ܩܐܠܘܟܘܢ ܡܠܦܢܐ ܐܦܪܝܡ، ܟܕ ܐܕܝܘܡ ܠܐ ܡܨܐ ܠܢ ܐܚܢܝ ܕܡܪܚܛܚ ܐܗܐ ܚܘܪܙܐ 21 ܒܝܪܚܐ ܕܫܒܛ، ܡܪܚܘܛܚ ܩܕ ܝܠܗ ܝܘܡܐ ܕܠܫܢܐ ܝܡܝܐ. ܐܚܬܘܢ ܟܕ ܩܪܝܘܬܘܢ ܐܗܐ ܠܫܢܐ ܓܘ ܒܝܬ ܨܘܒܐ، ܡܩܪܘܝܘܬܘܢ ܐܗܐ ܠܫܢܐ ܓܘ ܒܝܬ ܨܘܒܐ، ܡܘܕܝ ܝܠܗ ܪܓܫܘܟܘܢ ܐܝܟ ܚܕ ܐܬܘܪܝܐ ܘܒܚܝܐ ܓܘ ܐܬܪܐ ܕܓܠܘܬܐ ܘܚܦܘܛܘܢ، ܚܡܘܬܘܢ ܘܡܛܘܪܬܘܢ ܠܐܗܐ ܠܫܢܐ، ܡܘܕܝ ܝܠܗ ܪܓܫܘܟܘܢ ܒܐܗܐ ܝܘܡܐ؟ ܡܩܕܡ ܐܘܢ ܦܘܢܝܐ ܠܚܕ ܫܘܐܠܐ ܕܝܘܟ، ܒܥܝܢ ܗܘܐ ܕܐܘܢ ܫܠܡܐ ܠܐܚܘ̈ܬܐ ܕܝܝ ܐܝܘܢ ܘܒܦܪܝܫܘܬܐ ܢܝܟܘܠܣ ܘܛܠܘܟ ܣܡܝܪ ܘܓܢܐ ܘܟܠ ܦܠܚܝ̈ܐ ܕܦܪܣ ܚܙܘܐ ܕܐܕܝ ܥܕܢܐ. ܪܒܐ ܦܨܝܚܐ ܝܘܢ ܕܐܚܪܬܐ ܕܗܘܐ ܠܢ ܚܕ ܦܪܣܐ ܕܗܘܚ ܠܘܟܘܢ ܦܘܢܝܐ ܥܠ ܐܢܐ ܫܘܐܠ̈ܐ، ܒܣܒܒ ܐܝܟ ܕܝܕܥܬ ܠܫܢܢ ܚܕ ܠܫܢܐ ܦܪܝܫܐ ܝܠܗ، ܚܕ ܠܫܢܐ ܡܝܩܪܐ ܝܠܗ ܘܚܕ ܠܫܢܐ ܕܝܠܢܝܐ ܝܠܗ. ܒܝܬ ܨܘܒܐ ܕܣܠܡܢܟܐ ܐܢܐ ܥܒܪܗ ܐܢܐ ܬܡ 15 ܫܢ̈ܐ ܕܝܘܚ ܒܥܒܕܐ ܕܘܪܫܐ ܕܠܫܢܐ ܐܬܘܪܝܐ، ܐܕܝܐ ܐܡܪܚ ܣܘܪܬ. ܠܫܢܐ ܩܐ ܚܕܟܡܐ ܡܝܩܪܐ ܠܫܢܐ ܐܪܡܝܐ ܚܕܬܐ، ܒܣ ܐܚܢܢ ܩܪܚ ܠܫܢܐ ܐܝܟ ܕܝܠܗ ܢܩܝܬܐ، ܠܫܢܐ ܕܐܬܘܪ، ܠܫܢܐ ܐܬܘܪܝܐ. ܐܝ، ܠܐ ܒܣ ܝܘܚ ܠܫܢܐ ܚܕܬܐ، ܐܠܐ ܗܡ ܝܘܚ ܕܘܪܫܐ ܕܠܫܢܐ ܥܬܝܩܐ، ܠܫܢܐ ܦܦܠܓܝܐ، ܐܢܐ ܒܢܝܢܐ ܦܪܝܫܐ، ܫܡܢ̈ܐ ܘܫܡܐ ܐܟܕܡܝܩܝܐ ܝܢܐ. ܡܢ ܗܕܝ ܣܒܒ ܐܝܬܠܢ ܕܫܬܐ ܕܠܫܢܐ ܥܬܝܩܐ، ܐܝܬܠܢ ܕܫܬܐ ܕܓܘܫܡܐ، ܘܐܝܬܠܢ ܕܫܬܐ ܦܪܝܫܬܐ ܕܠܫܢܐ ܚܕܬܐ، ܠܫܢܐ ܐܬܘܪܝܐ. ܡܙܒܢܐ ܗܘܐ ܠܢ ܕܪܝܐ ܐܕܝ ܕܘܪܫܐ ܕܠܫܢܐ ܐܝܟ ܗܘܐ ܕܘܪܫܐ ܦܩܘܕܝܐ ܕܠܫܢܐ. ܠܐ ܝܠܗ ܡܬ ܚܕ ܡܢܕܝ ܡܐܟ ܚܕ ܬܠܡܝܕܐ ܕܝܠܗ ܝܢ ܚܕ ܐܣܟܘܠܝܐ ܕܝܠܗ ܒܕܪܣܐ ܒܓܘ ܒܝܬ ܨܘܒܐ ܕܣܠܡܢܟܐ، ܐܢ ܒܒ ܕܪܫ ܠܗ، ܐܢ ܟܒܥܐ ܕܪܣ ܠܫܢܐ ܐܬܘܪܝܐ ܘܠܫܢܐ ܕܝܢ، ܟܐ ܗܘܐ ܦܩܘܕܐ ܛܠܗ ܕܗܡ ܝܠܦ ܠܫܢܐ ܣܘܪܬ. ܡܢ ܗܕܝ ܣܒܒ ܐܝ ܡܙܒܢܐ ܗܘܐ ܠܢ ܐܚܪܬܐ ܡܠܘܦܐ ܠܫܢܐ ܕܝܢ، ܘܒܠܫܢܐ ܟܐ ܡܠܦܚ ܡܪܕܘܬܢ، ܘܗܡ ܒܠܐ ܒܨܘܪܐ ܬܫܥܝܬܢ. ܒܣܝܡܐ ܪܒܐ ܪܒܐ ܩܐ ܕܐܗܐ ܦܘܢܝܐ، ܘܒܘܩܪܝ ܬܪܝ ܝܠܗ ܩܐ ܪܒܝ ܐܝܘܢ. ܪܒܝ، ܡܨܘܬܘܢ ܕܝܗܒܘܬܘܢ ܒܩܕܝܡܘܬܐ ܡܢ ܐܝܡܢ ܡܫܘܪܐ ܠܘܟܘܢ، ܠܐ ܗܪ ܐܚܬܘܢ ܦܪܨܘܦܐܝܬ، ܝܥܢܝ ܐܝܡܢ ܡܫܘܪܐ ܝܢܐ ܒܢܝ̈ ܐܘܡܬܢ ܡܩܪܘܝܐ ܟܠܗ ܡܠܘܐܐ ܓܘ ܕܐܢܝ ܡܕܪܫܝܬ̈ܐ ܪܘܫܡܝ̈ܐ ܦܪܝܫܐܝܬ ܓܘ ܓܪܒܝܐ ܕܥܝܪܩ. ܘܡܢܕܝ ܬܪܝ، ܐܚܬܘܢ ܦܪܨܘܦܐܝܬ ܡܘܕ ܡܠܘܐܐ ܟܐ ܡܩܪܘܬܘܢ، ܘܗܠܒܬ ܒܠܫܢܐ ܐܬܘܪܝܐ، ܘܩܪܝܘܬܘܢ ܐܚܬܘܢ ܒܓܢܘܟܘܢ ܒܠܫܢܐ ܐܬܘܪܝܐ ܓܘ ܡܕܪܫܝܬ̈ܐ ܪܘܫܡܝ̈ܐ؟ ܝܥܢܝ ܡܨܬ ܐܡܪܬ ܬܠܬܐ ܒܘܩܪ̈ܐ ܝܢܐ ܓܘ ܚܕ. ܦܩܕܘܢ ܪܒܝ. ܒܫܘܪܝܐ ܫܠܡܝ ܘܐܝܩܪܝ ܩܐܠܘܟ، ܡܝܩܪܐ ܪܒܝ ܣܡܝܪ ܚܘܫܒܐ، ܘܗܪ ܗܕܟ ܩܐ ܪܒܝܬܐ ܓܢܐ، ܩܕ ܡܦܫܡܢܬܐ ܝܠܗ ܡܨܝ ܠܗ ܕܗܘܝܐ ܡܢܢ، ܘܗܪ ܗܕܟ ܩܐ ܕܟܬܘܪ ܢܝܟܘܠܣ ܘܕܟܬܘܪ ܐܦܪܗܡ ܘܩܐ ܡܝܩܪܐ ܪܒܝ ܦܪܝܕܪܝܟ ܩܕ ܡܪܚܘܛܐ ܝܠܗ ܫܘܠܢ̈ܐ ܬܘܩܢܝ̈ܐ ܕܐܗܐ ܚܘܪܙܐ. ܘܫܠܡܝ ܘܐܝܩܪܝ ܩܐ ܟܠ ܐܢܝ ܕܒܚܙܝܐ ܝܢܐ ܘܒܫܡܥܐ ܝܢܐ ܩܠܢ ܐܕܝܘܡ ܘܒܬ ܫܡܥܝ ܠܗ. ܘܗܪ ܗܕܟ ܒܕܐܗܐ ܦܘܪܣܐ ܡܩܪܘܒܐ ܝܘܢ ܬܗܢܝܬ̈ܝ ܘܒܪܟܝܬ̈ܝ ܫܚܝܢ̈ܐ ܩܐ ܟܠ ܒܢܘܢ̈ܐ ܕܐܘܡܬܢ ܐܬܘܪܝܬܐ ܠܟܠ ܐܝܟܐ ܕܝܢܐ، ܒܦܘܪܣܐ ܕܝܘܡܐ ܬܒܝܠܝܐ ܕܠܫܢܐ ܝܡܐ. ܗܠܒܬ، ܐܢ ܗܡܙܡܚ ܒܘܬ ܬܫܥܝܬܐ ܕܗܘܝܬܐ ܝܢ ܝܠܝܕܘܬܐ ܕܡܕܪܫܝܬ̈ܐ ܣܘܪܝܝܬ̈ܐ ܝܢ ܐܬܘܪܝܬ̈ܐ ܓܘ ܓܪܒܝܐ ܕܐܬܪܐ ܕܒܝܬ ܢܗܪܝܢ، ܐܗܐ ܝܠܝܕܘܬܐ ܫܘܪܝܬܐ ܫܢܬܐ 1992، ܝܥܢܝ ܗܕܝܐ ܐܚܢܢ ܝܘܚ ܓܘ ܫܢܬܐ 2023. ܘܐܢ ܒܦܪܝܫܘܬܐ ܒܘܫ ܗܡܙܡܚ ܒܘܬ ܡܕܪܫܝܬ̈ܐ ܓܘ ܦܢܝܬܐ ܝܢ ܡܬܐ ܕܕܝܢܐ، ܐܚܢܢ ܫܘܪܝܐ ܝܘܚ ܡܢ ܫܢܬܐ 1995، ܝܗܘܐ ܡܕܪܫܬܐ ܫܪܘܝܬܐ ܬܚܘܬ ܫܡܐ ܕܡܕܪܫܬܐ ܕܐܫܘܪܒܢ ܫܪܘܝܬܐ. ܚܪܬܐ ܒܦܝܫܐ ܝܠܗ ܡܨܥܝܬܐ ܫܢܬܐ 1998. ܘܗܕܝܐ ܐܕܝܘܡ ܝܘܡܐ ܡܢ ܕܐܢܝ ܬܪܝ ܡܕܪܫܝܬ̈ܐ ܩܕ ܫܡܝܪܡ ܝܠܗ ܬܪܝܢܝܬܐ ܗܕܝܐ. ܘܒܟܠ ܚܕܘܬܐ ܘܒܟܠ ܐܝܩܪܐ ܚܕ ܡܢܝܢܐ ܪܒܐ ܓܘܪܐ ܡܢ ܝܠܕ̈ܢ ܘܒܢܬ̈ܢ ܢܦܝܩܐ ܝܢܐ ܕܐܢܝ ܡܕܪܫܝܬ̈ܐ، ܘܐܕܝܘܡ ܝܘܡܐ ܪܒܐ ܡܢܗ ܫܩܝܠܐ ܝܢܐ ܕܪܓܐ ܥܠܝܐ ܕܘܙܘܬܐ، ܘܐܝܬ ܠܗܘܢ master، ܐܝܬ ܠܗܘܢ دكتوراه، ܘܐܚܪ̈ܢܐ ܒܩܪܝܐ ܝܢܐ ܘܡܩܪܘܝܐ ܝܢܐ ܗܪ ܒܕܗܝ ܥܕܢܐ، ܘܗܪ ܡܢ ܕܐܢܝ ܝܠܕ̈ܐ ܘܒܢܬ̈ܐ ܟܫܝܪ̈ܐ ܩܕ ܩܪܝܐ ܝܢܐ ܚܘܬ ܐܝܕܢ، ܚܘܬ ܐܝܕܐ ܕܡܠܦܢ̈ܐ ܐܚܪ̈ܢܐ. ܚܕܘܬܢ ܒܘܫ ܓܘܪܬܐ ܝܠܗ ܩܕ ܗܪ ܐܢܝ ܐܕܝܘܡ ܝܘܡܐ ܝܢܐ ܣܬܘܢ̈ܐ ܣܢܕܢ̈ܐ ܕܐܢܝ ܡܕܪܫܝܬ̈ܐ. ܗܠܒܬ ܡܐܟ ܕܡܘܕܟܪܘܟ، ܐܢܝ ܡܕܪܫܝܬ̈ܐ ܝܢܐ ܪܘܫܡܝ̈ܐ. ܐܚܢܢ، ܥܠܬܐ ܕܦܫܡܬܐ ܝܠܗ، ܦܪܝܫܐܝܬ ܐܢܝ ܕܝܘܒܠ̈ܐ ܩܕ ܝܗܘܐ ܗܠ ܫܢ̈ܐ ܕ90، ܠܝܬ ܗܘܐ ܠܢ ܗܝ ܚܐܪܘܬܐ ܘܗܝ ܐܙܕܘܬܐ ܩܕ ܩܪܚ ܗܘܐ ܓܘ ܡܕܪܫܝܬܐ ܪܘܫܡܝܐ. ܣܒܒ ܐܗܐ ܓܪܒܬܐ ܝܢ ܐܗܐ ܢܣܝܢܐ ܕܡܩܪܝܬܐ ܘܡܠܦܬܐ ܕܠܫܢܐ ܝܡܐ ܓܘ ܓܪܒܝܐ ܕܐܬܪܐ، ܐܬܐ ܠܗ ܠܐܝܬܘܬܐ ܡܢ ܒܬܪ ܦܝܫ ܠܗ ܚܘܪܪܐ ܚܕ ܣܗܡܐ ܕܓܪܒܝܐ، ܕܠܐܟܐ ܦܝܫܐ ܝܠܗ ܩܪܝܐ ܪܘܫܡܐܝܬ ܒܫܡܐ ܕܐܩܠܝܡܐ ܕܟܘܪܕܣܬܢ. ܗܝ ܥܕܢܐ ܦܪܠܡܢܐ ܕܐܩܠܝܡܐ، ܘܒܛܠܒܬܐ ܘܒܣܢܕܬܐ ܕܗܕܡ̈ܐ ܕܦܪܠܡܢ ܕܝܢ ܘܒܢܝ̈ ܐܘܡܬܐ ܕܝܢ، ܗܕܟ ܡܘܕ ܠܗܘܢ ܩܕ ܦܐܫ ܩܪܝܐ ܠܫܢܐ ܕܝܡܐ، ܡܢ ܕܠܫܢ̈ܐ ܐܚܪ̈ܢܐ ܪܘܫܡܝܐ ܕܐܬܪܐ، ܐܢ ܥܪܒܝܐ ܐܢ ܩܘܪܕܝܐ. ܐܚܪܢܐ ܡܢ ܕܗܘ ܝܘܡܐ ܘܗܠ ܐܕܝܘܡ ܝܘܡܐ ܐܗܐ ܡܝܙܠܬܐ ܐܡܝܢܝܬܐ ܝܠܗ، ܐܦܢ ܐܬܝܐ ܝܢܐ ܓܘ ܐܘܪ̈ܚܬܢ ܕܘܙܘܬܐ ܡܢܝܢܐ ܪܒܐ ܡܢ ܩܛܪ̈ܐ، ܐܝܓܗ ܩܛܪ̈ܐ ܓܘܢܝܐ ܝܢܐ، ܝܢ ܡܨܚ ܐܡܪܚ ܒܪܝܐ ܝܢܐ، ܘܐܢ ܗܘܐ ܠܗ ܦܪܣܬ ܘܥܕܢܐ ܘܒܘܩܪ̈ܐ، ܒܚܝܠܐ ܕܐܠܗܐ ܒܬ ܡܬܪܓܡܚ ܚܕܟܡܐ ܡܢܗ ܩܐ ܡܝܩܪܘܬܘܟܘܢ ܘܩܐ ܚܙܝܢ̈ܐ ܘܫܡܥܢ̈ܐ ܡܝܩܪ̈ܐ. ܒܣܝܡܐ. ܘܚܕ ܡܢ ܒܘܩܪ̈ܐ ܝܢ ܦܚܠܬܐ، ܡܠܘܐܐ ܕܐܚܬܘܢ ܡܩܪܝܬܘܢ، ܡܘܕ ܡܠܘܐܐ ܟܐ ܡܩܪܝܬܘܢ ܓܘ ܕܐܝܐ ܡܕܪܫܬܐ؟ ܐܚܬܘܢ ܦܪܨܘܦܐܝܬ، ܐܢܬ ܦܪܨܘܦܐܝܬ. ܗܠܒܬ، ܐܢܐ ܒܓܢܝ ܝܘܢ ܦܘܪܩܐ ܠܒܝܬ ܨܘܒܐ ܕܨܠܚ ܐܠܕܝܢ ܓܘ ܡܕܝܢܬܐ ܕܐܪܒܝܠ، ܘܡܕܝܠܢܘܬܝ ܝܠܗ ܓܘ ܓܘܓܪܦܝܐ، ܘܗܪ ܗܕܟ ܩܪܝ master ܕܝܝ ܗܪ ܝܠܗ ܓܘ ܓܘܓܪܦܝܐ، ܦܪܝܫܐܝܬ ܓܘ ethnographic. ܒܘܬ ܗܕܟ ܐܢܐ ܒܘܫ ܪܒܐ ܟܐ ܡܩܪܢ ܡܠܘܐܐ ܕܓܘܓܪܦܝܐ، ܘܥܡܐ ܙܕܩ̈ܐ ܕܒܪܢܫܐ، ܐܢܐ ܬܪܝ ܡܠܘܐ̈ܐ ܒܘܫ ܪܒܐ ܟܐ ܡܩܪܢ ܓܘ ܡܕܪܫܬܐ. ܒܣܝܡܐ ܪܒܐ ܪܒܐ ܐܚܘܢܝ ܝܩܝܪܐ، ܘܒܣܝܡܐ ܪܒܐ ܕܩܡ ܡܬܚܪܬ ܠܝ ܩܕ ܐܦ ܐܢܐ ܡܓܒ ܕܓܢܝ ܘܡܓܒ ܕܟܠܗ ܡܝܩܪܬܐ ܓܢܐ، ܛܥܢܢ ܪܒܐ ܡܢܬܐ ܡܢ ܡܝܩܪܐ ܦܪܝܕܪܝܟ ܕܘܡܢ ܕܝܠܗ ܡܪܚܘܛܐ ܠܐܗܐ ܚܘܪܙܐ ܒܡܨܥܝܘܬܐ، ܡܨܝܐ ܝܘܚ ܕܥܒܕܚ ܚܕ ܬܦܩܬܐ. ܒܫܪܪܐ ܐܚܢܝ ܡܢ ܙܒܢܐ ܠܐ ܝܘܚ ܡܨܝܐ ܕܥܒܕܚ ܗܘܐ ܗܕܟܐ ܬܦܩܝܬܐ، ܣܒܒ ܠܝܬ ܗܘܐ ܠܢ ܡܕܪܢܐ ܘܪܒܐ ܛܥܢܢܐ ܝܘܚ ܡܢ ܡܝܩܪܐ ܦܪܝܕܪܝܟ ܩܕ ܡܗܝܘܪܐ ܠܢ ܒܐܗܐ ܚܘܪܙܐ ܕܦܪܣܬܐ ܬܦܩܝܬܐ ܚܝܐ، ܝܢ ܚܘܪܙܐ ܚܝܐ. ܡܝܩܪܐ ܦܪܝܕܪܝܟ، ܒܚܫܒܢ ܕܐܝܐ ܥܕܢܐ ܝܠܗ ܕܡܚܙܝܬ ܚܕ ܡܢ ܕܐܢ ܦܝܠܡ̈ܐ ܕܝܢܐ ܡܛܘܝܒܐ ܘܡܫܘܕܪܐ ܩܬܘܟܘܢ ܩܐ ܐܝܩܪܐ ܕܚܙܝܢ̈ܢ. ܐܢܐ ܝܠܐ ܝܘܢ. ܐܢܐ ܝܠܐ ܝܘܢ. ܐܢܐ ܒܪܬܐ ܐܝܘܢ. ܐܢܐ ܒܪܬܐ ܐܝܘܢ. ܐܢܬ ܝܠܐ ܝܘܬ. ܐܢܬܝ ܒܪܬܐ ܝܘܬ. ܝܘܬ. ܚܪܬܐ. ܗܘ ܝܠܐ ܝܠܗ. ܝܠܗ. Он мальчик. ܚܪܬܐ. ܗܝ ܒܪܬܐ ܝܠܗ. Она девочка. ܐܢܝ ܩܪܝ ܠܗܘܢ. ܐܚܢܢ. ܐܚܢܢ. ܐܚ. ܠܐ. ܝܘܚ. ܝܘܚ. ܐܚܢܢ ܝܘܚ. Мы есть. Мы есть. ܐܚܬܘܢ. ܝܬܘܢ. Вы есть. ܐܢܝ ܝܢܐ. Они есть. ܐܚܪܬܐ. ܐܚܢܢ ܝܠܘܦ̈ܐ ܝܘܚ. ܐܚܢܢ ܝܠܘܦ̈ܐ ܝܘܚ. ܝܘܒܠ، ܐܚܢܢ ܝܠܘܦ̈ܐ ܝܘܚ. ܗܐ، ܐܚܢܢ ܝܠܘܦ̈ܐ ܝܘܚ. ترجم له. ترجم له. Мы ученики. Мы ученики. ܚܪܬܐ. ܐܚܬܘܢ ܝܠܘܦ̈ܐ ܝܬܘܢ. ܐܚܬܘܢ ܝܠܘܦ̈ܐ ܝܬܘܢ. ܝܦܪܝܡ، ترجم له. ܐܚܬܘܢ. ܐܚܬܘܢ ܝܠܘܦ̈ܐ ܝܬܘܢ. Вы ученики есть. Ученики. ܒܣܡܐ ܓܢܘܟ. ܐܢܝ. ܐܢܝ ܝܠܘܦ̈ܐ ܝܢܐ. ܐܢܝ ܝܠܘܦ̈ܐ ܝܢܐ. Они Ученики. Ученики. ܐܢܝ ܝܠܘܦ̈ܐ ܝܢܐ، они ученики. ܒܣܡܐ ܓܢܘܟ. ܐܗܐ ܐܫܘܪ ܝܠܗ. ܐܗܐ ܐܫܘܪ ܝܠܗ. ܚܪܬܐ؟ ܐܗܐ ܐܫܘܪܝܢܐ ܝܠܗ. ܐܫܘܪܝܢܐ ܝܠܗ. ܐܫܘܪ ܐܚܘܢܐ ܕ، ܐܫܘܪܝܢܐ ܝܠܗ. ܐܫܘܪܝܢܐ ܚܬܐ ܕܐܫܘܪ ܝܠܗ. ܝܠܗ. ܐܫܘܪ ܐܝܬܠܗ ܚܕ ܟܬܒܐ ܒܐܝܕܗ. ܒܐܝܕܗ. ܐܫܘܪܝܢܐ ܐܝܬܠܗ ܚܕ ܟܬܒܐ، ܠܐ، ܟܘܪܙܬܐ ܒܐܝܕܗ. Брошюрка. ܐܫܘܪ ܡܕܪܫܬܗ ܩܪܒܬܐ ܝܠܗ. ܐܫܘܪܝܢܐ ܡܕܪܫܬܗ ܩܪܒܬܐ ܝܠܗ. ܐܫܘܪ ܝܠܗ ܪܒܐ ܟܫܝܪܐ. ܟܫܝܪܐ ܡܘܕܝ ܝܠܗ؟ Старательный. ܐܫܘܪܝܢܐ ܝܠܗ ܪܒܐ ܟܫܝܪܬܐ. Старательная. Женский род, мужской род. ܝܠܗ، ܝܠܗ. ܦܘܪܡܐ ܠܘܟ ܕܐܟܝ ܒܟܬܒܐ ܝܢܐ؟ ܕܟܝܪܐ ܠܘܟܘܢ؟ ܝܠܗ، он есть، ܝܠܗ، она есть. ܒܣܡܐ ܓܢܘܟܘܢ. ܗܘܝܬܘܢ ܒܣܝܡ̈ܐ. ܗܘܝܬܘܢ ܒܣܝܡ̈ܐ. ܗܘܝܬܘܢ ܒܣܝܡ̈ܐ. ܒܣܡܐ ܓܢܐ ܕܐܢܝ ܥܠܝܡ̈ܐ ܟܫܝܪ̈ܐ. ܘܒܣܡܐ ܓܢܐ ܕܡܝܩܪܬܐ ܓܢܐ ܕܝܠܗ ܡܩܪܘܝܐ ܐܗܐ ܠܫܢܐ، ܐܝ ܐܢܝ ܝܠ̈ܐ ܝܢܐ ܓܘ ܡܕܝܢܬܐ ܕܟܪܣܢܘܕܪ ܒܐܬܪܐ ܕܪܘܣܝܐ، ܒܝܘܡܐ ܕܚܕܒܫܒܢܐ ܐܝܡܢ ܕܐܒܗ̈ܐ ܕܐܢܝ ܝܠ̈ܐ ܒܐܬܝܐ ܝܢܐ ܠܥܘܡܪܐ، ܗܪ ܓܘ ܐܘܢܐ ܕܥܘܡܪܐ، ܪܒܝܬܐ ܓܢܐ ܡܟܦܘܫܐ ܝܠܗܝ ܝܠ̈ܐ ܘܒܢܬ̈ܐ ܘܡܩܪܘܝܐ ܝܠܗܝ ܠܫܢܐ ܐܬܘܪܝܐ ܡܐ ܕܚܙܐ ܠܢ. ܒܣܡܐ ܓܢܝܗܝ ܟܠܝܗܝ. ܗܕܝܐ ܒܘܩܪܝ ܝܠܗ ܩܐ ܡܠܦܢܐ ܚܒܝܒܐ ܢܝܟܘܠܣ. ܡܝܩܪܐ ܢܝܟܘܠܣ، ܐܚܬܘܢ ܟܕ ܒܪܝܐ ܝܬܘܢ ܒܐܬܪܐ ܕܐܘܣܬܪܠܝܐ، ܘܐܝܟ ܟܠܝܗܝ ܝܠ̈ܐ ܘܒܢܬ̈ܐ ܥܠܝܡ̈ܐ ܘܥܠܝܡܬ̈ܐ ܕܒܩܝܡܐ ܝܢܐ ܓܘ ܐܬܪܐ ܕܓܠܘܬܐ ܝܢ ܓܘ ܐܬܪ̈ܘܬܐ ܡܥܪܒܝ̈ܐ. ܘܒܘܩܪܝ ܝܠܗ ܡܐ ܗܘܐ ܗܘ ܡܢܕܝ ܕܥܒܝܕ ܠܗ ܕܩܡ ܗܘܐ ܠܘܟܘܢ ܗܕܟܐ ܚܘܒܐ ܫܚܝܢܐ ܩܐ ܠܫܢܐ ܕܝܡܐ، ܩܐ ܠܫܢܐ ܐܬܘܪܝܐ، ܟܕ ܩܪܐ ܠܘܟܘܢ ܓܘ ܒܝܬ ܨܘܒܐ ܘܬܘܡܡ ܠܘܟܘܢ ܠܕܪܓܐ ܕܡܠܦܢܘܬܐ ܝܢ PhD doctorate ܓܘ ܚܩܠܐ ܕܠܫܢܐ ܐܬܘܪܝܐ. ܡܢܕܝ ܩܕܡܝܐ ܒܕ ܐܡܪܬ ܠܢ ܡܐ ܗܘܐ ܘܡܕܥܬ ܠܢ ܚܕܟܐ، ܝܗܒܬ ܠܢ ܚܕܐ ܡܕܥܢܘܬܐ ܩܕܡܬܐ ܒܘܬ ܕܗܘ ܡܢܕܝ، ܒܘܬ ܕܐܗܐ ܪܗܛܐ، ܘܡܢܕܝ ܬܪܝ، ܡܘܕ ܩܛܪ̈ܐ ܓܘ ܕܗܘ ܝܘܠܦܢܐ ܩܪܝܢܐ، ܡܘܕ ܩܛܪ̈ܐ ܘܡܘܕ ܒܣܡܘܬ̈ܐ ܚܙܐ ܠܘܟܘܢ. ܦܩܕܘܢ. Okay، ܡܢܕܝ ܩܕܡܝܐ، ܪܒܝ ܣܡܝܪ، ܒܥܝܢ ܡܩܪܒܢ ܫܠܡܝ ܘܐܝܩܪܝ ܩܬܘܟܘܢ، ܩܐ Professor ܐܦܪܝܡ، ܩܐ ܪܒܝ ܐܝܘܢ، ܡܝܩܪܐ ܦܪܝܕܪܝܟ، ܟܠ ܦܪ̈ܓܢܐ ܗܠܒܬ، ܘܡܚܙܢ ܚܘܒܝ ܘܐܝܩܪܝ، ܡܩܪܒܢ ܚܘܒܝ ܘܐܝܩܪܝ ܩܐ ܡܝܩܪܬܐ ܓܢܕܐ، ܗܡܘܢܢ ܩܕ ܐܝܕܐ ܒܠܟܐ ܕܗܘܝܐ ܦܪܘܓܐ ܚܘܪܙܐ ܐܘܦܢ ܠܐ ܡܨܝܐ ܗܘܝܐ ܡܢܢ ܐܕܝܘܡ. ܡܘ ܡܨܢ ܬܢܢ؟ ܐܝܟ ܚܕ ܒܪܘܢܐ ܕܓܠܘܬܐ، ܒܪܝܐ ܕܐܘܣܬܪܠܝܐ، ܒܪܝܐ ܕܡܕܝܢܬܐ ܕܡܠܒܘܪܢ. ܝܡܝ ܘܒܒܝ ܠܐ ܫܒܩܝ ܗܘܘ ܠܢ ܗܡܙܡܚ ܗܘܐ ܚܕ ܠܫܢܐ ܐܚܪܢܐ ܓܘ ܒܝܬܐ. ܝܥܢܝ ܓܘ ܒܝܬܐ ܠܫܢܐ ܗܡܫܐ ܝܗܘܐ ܠܫܢܐ ܕܣܘܪܬ، ܝܥܢܝ ܠܫܢܐ ܝܡܝܐ ܕܝܢ. ܗܠܒܬ ܐܚܘܢܝ ܚܬܝ ܩܕ ܝܗܘܘ ܒܘܫ ܓܘܪ̈ܐ ܡܢܝ، ܝܗܘܐ ܐܢܝ ܙܐ ܐܬܝܐ ܠܐܘܣܬܪܠܝܐ ܟܕ ܐܢܝ ܒܙܥܘܪ̈ܐ ܒܫܢ̈ܐ، ܘܐܢܝ ܙܐ ܐܝܬ ܗܘܐ ܠܗܘܢ ܪܒܐ ܚܠܘܨܝܐ ܐܠܗ ܩܕ ܝܠܦܝ ܗܘܘ ܠܫܢܐ ܕEnglish. ܗܠܒܬ ܓܘ ܬܡܢܝ̈ܐ، ܐܘܣܬܪܠܝܐ ܚܕܟܐ ܚܝܘܬܗ ܙܚܡܬ ܝܗܘܐ ܩܐ ܐܢܫ̈ܐ ܕܝܗܘܐ ܬܙܐ ܐܬܝܐ ܡܢ ܒܕܪ ܕܐܬܪܐ ܘܒܚܝܐ ܓܘ ܐܘܣܬܪܠܝܐ ܡܐܟ ܬܘܬܒ̈ܐ ܝܢ ܡܐܟ ܡܫܚܛ̈ܐ. ܘܗܠܒܬ ܐܢܐ English ܕܝܝ ܩܕܡܬܐ ܝܠܦ ܠܝ ܡܢ ܐܚܘܢܝ ܘܚܬܝ، ܐܝܢܐ ܣܘܪܬ ܝܠܦ ܠܝ ܡܢ ܝܡܝ ܘܒܒܝ. So ܡܨܬ ܐܡܪܬ ܐܝܬ ܠܝ ܬܪܝ ܠܫܢ̈ܐ ܕܝܡܐ. ܗܠܒܬ ܠܫܢܐ ܕܝܡܐ ܐܨܠܝܐ ܝܠܗ ܠܫܢܐ ܕܣܘܪܬ، ܠܫܢܐ ܐܬܘܪܝܐ، ܘܠܫܢܐ ܕܬܪܝ ܝܠܗ ܠܫܢܐ ܕEnglish. ܟܕ ܓܪܘܘܣܐ ܝܘܢ ܗܘܐ ܓܘ ܐܬܪܐ ܕܐܘܣܬܪܠܝܐ، ܐܢܐ ܒܚܙܝܐ ܝܘܢ ܗܘܐ ܐܢܫ̈ܐ ܕܚܕܪ̈ܘܢܝ ܩܕ ܝܗܘܐ ܡܢ ܒܢܝ̈ ܐܘܡܬܢ، ܝܗܘܐ ܡܢ ܒܝܬܘܬܐ ܕܝܝ، ܝܗܘܐ ܡܢ ܚܙܡܢ̈ܐ ܘܕܘܣܬ̈ܐ ܕܒܝܬܘܬܐ ܕܝܢ، ܟܕ ܐܢܝ ܒܪܝܐ ܓܘ ܐܬܪܐ ܘܐܬܝܐ ܥܠ ܐܘܣܬܪܠܝܐ، ܘܠܫܢܐ ܕܝܗܝ ܒܘܫ ܓܡܝܪܐ ܡܢ ܠܫܢܝ. ܗܠܒܬ ܦܝܫ ܗܘܐ ܠܗ ܩܨܬ ܕܪܩܝ. ܦܝܫ ܗܘܐ ܠܗ ܐܝܟ ܩܨܬ ܕܪܒܐ ܡܢ ܒܢܝ̈ ܐܘܡܬܢ، ܩܨܬ ܕܪܩܝ. ܐܡܝܪܝ ܐܚܪܢܐ ܩܡܘܕܝ ܐܢܝ ܐܡܪܝ ܐܘܐ ܝܠܐ ܒܪܝܐ ܝܠܗ ܓܘ ܐܘܣܬܪܠܝܐ، ܐܘܣܬܪܠܝܝܐ ܝܠܗ، ܠܫܢܐ ܠܐ ܝܠܗ ܒܝܕܥܝܐ، ܡܘ ܒܬ ܚܘܫ ܠܫܢܐ ܠܐ ܝܕܥ ܠܗ، ܐܘܣܬܪܠܢܝܐ ܝܠܗ. ܠܐ، ܐܡܝܪܝ ܩܐ ܓܢܝ ܐܢܐ ܒܥܝܢ ܠܫܢܐ ܝܕܥܢ ܘܝܕܥܢ ܒܘܫ ܨܦܝܝ ܡܢܗ. ܩܡܘ ܐܢܝ ܝܕܥܝ ܠܗ ܒܘܫ ܨܦܝܝ ܡܢܝ؟ ܗܠܒܬ ܐܗܐ ܙܐ ܫܒܝܩ ܠܗ ܩܐܠܝ ܩܕ ܗܘܐ ܠܝ ܚܘܒܐ ܩܕ ܝܠܦܢ ܠܫܢܐ، ܒܬܟܪܢ ܡܢ ܩܕܡ ܕܝܠܦ ܠܝ ܩܪܝܬܐ ܘܟܬܒܬܐ ܒܠܫܢܐ ܕܣܘܪܬ، ܒܒܝ، ܡܢܚܐ ܕܒܒܝ ܟܐ ܝܗܘܐ ܟܬܒ̈ܐ ܒܠܫܢܐ ܕܝܢ، ܘܝܬܒ ܗܘܐ ܩܪܝ ܗܘܐ ܠܗܘܢ، ܘܐܢܐ ܙܐ ܦܪܓܢ ܗܘܐ ܒܝܗ، ܐܡܪܢ ܗܘܐ ܒܒܝ ܡܘܕܝ ܒܩܪܝܐ؟ ܐܡܪ ܗܘܐ ܦܠܢ ܡܢܕܝ، ܐܡܪܢ ܗܘܐ ܩܪܝ. ܡܘܕܝ ܝܠܗ؟ ܣܘܪܬ ܝܠܗ. ܩܪܝ ܗܘܐ، ܐܡܪܢ ܗܘܐ ܐܚܪܢܐ ܐܘܐ ܝܥܢܝ ܡܘܕܝ، ܘܐܘܐ ܝܥܢܝ ܡܘܕܝ. ܟܐ ܒܩܪܢ ܗܘܐ ܠܗ ܪܒܐ. ܕܘܙܘܬܐ ܐܢܐ ܙܐ ܒܥܝܢ ܗܘܐ ܐܝܟ ܕܝܗ ܝܠܦܢ ܗܘܐ ܩܪܝܬܐ ܟܬܒܬܐ. ܗܘ ܙܐ ܝܗܘܐ ܪܒܝ ܓܘ ܡܕܪܫܬܐ ܐܬܘܪܝܬܐ ܩܕ ܗܕܝܐ ܫܡܗ ܝܠܗ ܡܕܪܫܬܐ ܕܕܩܠܬ ܓܘ ܣܝܕܢܝ. ܐܚܪܢܐ ܡܢ ܒܬܪ ܗܘܐ ܠܝ 5 ܫܢ̈ܐ ܘܫܘܪܐ ܠܝ ܡܕܪܫܬܐ ܪܘܫܡܝܬܐ ܕܐܘܣܬܪܠܝܐ ܐܚܪܢܐ ܡܨܬ ܬܢܬ. ܩܐ ܕܝܝ ܙܐ ܣܘܓܠ ܠܗܘܢ ܗܪ ܒܕܗܝ ܥܕܢܬܐ ܓܘ ܕܐܗܐ ܡܕܪܫܬܐ ܕܕܩܠܬ. ܐܗܐ ܡܕܪܫܬܐ ܐܬܘܪܝܬܐ، ܫܘܬܦܘܬܐ ܐܬܘܪܝܬܐ ܐܘܣܬܪܠܝܬܐ، ܓܘ ܣܝܕܢܝ. ܘܗܘܐ ܠܝ ܕܐܟܝ ܕܬܢܝ ܗܪ ܒܕܗܝ ܥܕܢܬܐ، ܡܢ ܝܘܡܐ ܕܬܪܘܫܒܐ ܗܠ ܝܘܡܐ ܕܥܪܘܒܬܐ ܒܝܠܦܐ ܠܫܢܐ ܕEnglish ܓܘ ܡܕܪܫܬܐ ܪܘܫܡܝܬܐ، ܘܝܘܡܐ ܕܫܒܬܐ ܒܝܠܦܐ ܠܫܢܐ ܕܝܡܐ، ܠܫܢܐ ܕܣܘܪܬ. ܗܠܒܬ ܥܒܝܕܢ ܗܘܐ ܚܕ شرط ܡܢ ܝܡܝ ܘܡܢ ܒܒܝ، ܐܡܝܪܢ ܗܘܐ ܩܐܠܗ، ܚܙܝܡܘܢ، ܡܢ ܬܪܘܫܒܐ ܠܥܪܘܒܬܐ ܐܝܬܠܢ ܡܕܪܫܬܐ ܕEnglish، ܐܚܟܝ ܗܡܙܡܝܬܘܢ English ܡܢܝ، ܐܢܐ ܠܐ ܗܡܙܡܢ ܡܢܘܟܘܢ ܣܘܪܬ. ܐܝܢܐ ܝܘܡܐ ܕܫܒܬܐ ܘܚܕܒܫܒܐ ܐܝܬܢ ܡܕܪܣܐ ܕܣܘܪܬ، ܐܝܬܢ ܥܘܡܪܐ، ܐܢܝ ܝܘܡܢ̈ܐ ܡܘ ܒܬ ܗܘܐ ܗܡܙܡܚ ܣܘܪܬ ܡܘܕܠܐ. ܐܝܢܐ ܐܚܪܢܐ ܗܠܒܬ ܗܕܟ ܙܐ ܓܪܘܣ ܠܝ، ܘܐܕܝܐ ܐܝ ܥܕܢܬܐ ܕܐܢܫܐ ܬܚܡܢ ܒܣܗ، ܕܘܙܘܬܐ، ܐܚܢܢ ܐܢ ܠܐ ܗܡܙܡܚ ܠܗ ܠܫܢܢ ܘܐܢ ܠܐ ܓܪܒܚ ܩܪܚ ܟܬܒܚ ܒܠܫܢܐ ܕܝܢ، ܩܡܘ ܩܪܚ ܠܗ ܓܢܢ ܐܬܘܪ̈ܝܐ ܝܢ ܣܘܪ̈ܝܐ؟ ܣܒܒ ܠܫܢܢ ܝܠܗ ܐܝܬܘܬܢ، ܠܫܢܢ ܝܠܗ ܐܣܝܪܐ ܒܗܝܝܘܬܢ ܐܝܟ ܚܕ ܐܘܡܬܐ، ܐܝܟ ܚܕ ܥܡܐ، ܘܐܢ ܠܐ ܗܘܐ ܠܢ ܠܫܢܐ، ܗܝܟ ܡܢܕܝ ܠܝܬܠܢ. ܐܚܪܢܐ ܐܬܪܐ ܠܝܬܠܢ، ܚܘܟܡܐ ܠܝܬܠܢ، ܚܕ ܡܢܕܝ ܐܚܪܢܐ ܠܝܬ ܒܐܝܕܬܢ، ܐܚܟܝ ܐܘܐ ܠܫܢܐ ܝܠܗ ܩܕ ܦܝܫܐ ܝܠܗ، ܩܕ ܗܡܙܘܡܐ ܝܘܚ ܒܝܗ. ܐܢ ܗܘ ܙܐ ܠܐ ܚܡܚ ܠܗ، ܗܝܟ ܡܢܕܝ ܠܐ ܗܘܐ ܠܢ. ܘܠܐ ܡܨܚ ܝܗܒܚ ܫܩܠܚ ܡܥܘܕܠܐ ܓܘ ܕܐܢܝ ܐܬܪ̈ܘܬܐ ܕܕܘܢܝܐ ܟܠܗ ܩܕ ܒܘܪܒܙܐ ܝܘܚ ܓܘܝܗܝ. ܒܘܩܪܘܟ ܒܘܬ ܒܣܝܡܘܝܬ̈ܐ ܘܡܘܕ ܬܪܩܠܝܬ̈ܐ ܗܘܝܐ ܝܢܐ. ܬܪܩܠܝܬ̈ܐ ܡܢ ܓܒܐ ܕܒܠܟܐ ܡܫܟܚܬܐ ܕܫܘܠܐ، ܝܢ ܡܢ ܓܒܐ ܕܢܘܟܪ̈ܝܐ ܩܕ ܥܒܝܪܐ ܝܢܐ ܓܘ ܕܐܗܐ ܚܩܠܐ، ܩܕ ܒܥܝ ܐܢܝ ܬܢܝ ܠܢ ܐܚܢܝ ܡܘܕܝ ܝܘܚ، ܝܢ ܒܥܝ ܬܢܝ ܠܢ ܐܚܢܢ ܡܘܕܝ ܓܪܓ ܬܚܡܢܚ. ܐܝܟ ܕܝܕܥܝܬܘܢ، ܐܚܪܢܐ ܠܐ ܒܥܝܢ ܪܒܐ ܥܒܪܢ ܓܘܗ، ܐܝܢܐ ܝܕܥܬ ܝܘܪܘܦܢܝ̈ܐ ܐܝܬ ܠܗܘܢ ܐܗܐ ܥܕܬ، ܒܚܫܒܐ ܝܢܐ ܡܢ ܣܒܒ ܪܒܐ ܐܬܝܐ ܝܢܐ ܡܢ ܐܬܪ̈ܘܬܐ ܫܘܫܛ̈ܐ ܘܛܘܪ̈ܐ، ܐܝܬ ܠܗܘܢ ܗܩܘܬܐ ܩܕ ܐܡܪܝ ܩܐ ܕܝܢ ܡܕܢܚܝ̈ܐ ܡܘ ܬܚܡܢܚ ܘܕܐܟܝ ܬܚܡܢܚ، ܡܢ ܣܒܒ ܒܚܫܒܐ ܝܢܐ ܩܕ ܐܚܢܢ ܠܐ ܒܪܚ. ܐܗܐ ܬܪܩܠܬܐ ܗܘܝܬܐ ܝܠܗ، ܐܝܢܐ ܐܚܪܢܐ ܥܒܝܪܘܢ، ܠܐ ܬܚܡܢ ܒܘܬ ܕܝܗ. ܒܘܣܡܐ ܗܘܝܐ ܝܠܗ ܚܙܝ ܗܝ ܥܕܢܬܐ ܘܡܨܝܬ ܩܕ ܝܗܒܬ ܫܩܠܬ ܡܢ ܒܢܝ̈ ܐܘܡܬܐ ܓܘ ܟܠܗ ܕܘܢܝܐ ܒܚܕ ܠܫܢܐ ܩܕ ܐܚܟܝ ܐܚܬܘܢ ܒܝܕܥܝܐ ܝܬܘܢ، ܩܕ ܐܢܫ̈ܐ ܐܚܪ̈ܢܐ ܠܐ ܝܢܐ ܒܝܕܥܝܐ، ܐܢܫ̈ܐ ܢܘܟܪ̈ܝܐ ܠܐ ܝܢܐ ܒܝܕܥܝܐ. ܘܗܡܙܘܡܐ ܝܘܬ ܒܚܕ ܠܫܢܐ ܩܕ ܗܪ ܒܕܗܝ ܥܕܢܬܐ ܒܣܝܪܘܟ ܝܠܗ ܒܬܫܥܝܬܘܟ، ܒܐܒܗܬܘܟ، ܡܨܚ ܐܡܪܚ ܬܘܠܕܬ̈ܐ ܥܒܝܪ̈ܐ ܕܒܢܝ̈ ܐܘܡܬܘܟ. ܝܥܢܝ ܩܐ ܛܘܦܣܐ، ܚܕ ܡܢܕܝ ܡܒܣܡܢܐ ܡܨܚ ܐܡܪܚ، ܐܗܐ ܫܢܬܐ ܕܥܒܪܐ ܦܠܚ ܗܘܐ ܠܝ ܥܠ ܚܕ ܡܠܘܐܐ ܠܦܘܬ ܚܕܟܡܐ ܐܓܪ̈ܝܬܐ، archive ܕܥܘܬܡܢܝ̈ܐ ܓܘ ܐܣܛܢܒܘܠ، ܚܕ ܐܪܒܥܐ ܝܢ ܚܡܫܐ ܐܓܪ̈ܝܬܐ ܒܠܫܢܐ ܕܝܢ، ܟܬܝܒ̈ܐ ܓܘ ܫܢܬܐ ܕ1894، ܒܝܕ ܚܕܐ ܒܝܬܘܬܐ ܕܐܬܘܪ̈ܝܐ ܒܚܝܐ ܝܗܘܐ ܓܘ ܠܢܕܢ. ܨܠܡܢ، ܒܚܝܐ ܝܗܘܐ ܓܘ ܠܢܕܢ، England، ܫܢܬܐ ܕ1894، ܘܫܕܘܪܐ ܝܗܘܐ ܐܓܪ̈ܝܬܐ ܩܐ ܕܘܣܬ̈ܐ، ܩܐ ܚܙܡܢ̈ܐ، ܓܘ ܗܟܪܝ، ܫܢܬܐ ܕ1894. ܘܒܟܬܒܐ ܝܗܘܐ ܒܕܐܗܐ ܠܫܢܐ ܩܕ ܐܢܐ ܘܐܚܬܘܢ ܗܕܝܐ ܗܡܙܘܡܐ ܝܘܚ ܒܝܗ. ܒܘܣܡܐ ܐܗܐ ܝܗܘܐ ܩܕ ܡܨܢ ܗܘܐ ܫܩܠܢ ܗܘܐ ܐܢܐ ܐܓܪ̈ܝܬܐ ܩܕ ܦܝܫܐ ܝܢܐ ܟܬܝܒ̈ܐ ܒܘܫ ܙܘܕܐ ܡܢ 130 ܫܢ̈ܐ، ܩܘܪܒܐ ܕ130 ܫܢ̈ܐ ܡܢ ܩܕܡ ܥܕܢܐ، ܘܩܪܢ ܠܗܘܢ ܐܝܟ ܕܗܘܢ ܒܩܪܝܐ ܚܕܐ ܐܓܪܬܐ ܦܝܫܐ ܟܬܝܒܐ ܒܝܕ ܚܕ ܡܢ ܒܢܘܢ̈ܐ ܕܐܘܡܬܝ ܐܕܝܘܡ. So، ܠܐ ܝܘܢ ܒܝܕܥܝܐ ܐܢ ܒܘܩܪܘܟܘܢ ܨܦܝܝ ܓܘܘܒ ܠܝ، ܐܝܢܐ ܒܝܘܢ ܩܕ ܓܘܘܒ ܕܝܝ ܗܘܐ ܠܗ ܡܨܘܝܢ ܕܚܝܠ. ܪܒܐ ܨܦܝܝ ܦܘܢܝܐ ܝܗܒܠܘܟ، ܗܘܝܬ ܒܣܝܡܐ ܪܒܐ ܪܒܐ، ܕܟܬܘܪ ܢܝܟܘܠܣ. ܟܕ ܐܝܬܠܢ ܚܕ ܡܢܝܢܐ ܕܦܝܠܡ̈ܐ ܕܦܝܫܐ ܝܢܐ ܡܛܘܝܒܐ ܡܚܕ ܡܕܟܪܝ ܡܩܕܡ ܥܕܢܐ، ܡܢܕܪܫ ܒܬ ܛܠܒܢ ܐܚܘܢܢ ܦܪܝܕܪܝܟ ܕܡܚܙܐ ܠܢ ܚܕ ܦܝܠܡܐ ܡܢ ܩܕܡ ܕܐܙܠܚ ܠܩܕܡܐ. ܠܝܙܐ. ܐܠܦ، ܒܝܬ، ܓܡܠ، ܕܠܬ، ܗܐ، ܘܘ، ܙܝܢ، ܚܝܬ، ܥܕܘ، ܛܝܬ، ܝܘܕ، ܟܦ، ܠܡܕ، ܡܝܡ، ܢܘܢ، ܣܡܟܬ. ܟܘܣܬܝܐ. ܦܐ، следующее. ܦܐ، ܨܕܝ، ܩܘܦ، ܪܝܫ، ܫܝܢ، ܬܘ. ܫܝܢ и ܬܘ. Теперь следующая страница. ܐܠܦ и ܙܩܦܐ получается ܐ. Что такое ܙܩܦܐ, ܥܕܘ? ܙܩܦܐ что даёт? ܙܩܦܐ это долгий звук А. ܒܣܡܐ ܓܢܘܟ. Долгий звук А. Любая согласная буква и сверху две чёрточки, которые называются ܙܩܦܐ, мы читаем как слог, да? Звук А даёт. Например, ܐܠܦ и ܙܩܦܐ получается ܐ. ܐ. ܒܝܬ и ܙܩܦܐ ܒܐ. ܟܘܣܬܝܐ. ܓܡܠ и ܙܩܦܐ ܓܐ. ܕܠܬ и ܙܩܦܐ ܕܐ. Читаем все вместе. ܗܐ، ܘܐ، ܙܐ، ܚܐ. Дальше, ܥܕܘ. Следующее. ܛܐ، ܝܐ، ܟܐ، ܠܐ، ܡܐ، ܢܐ، ܣܐ. Дальше, Лиза. ܝܐ، ܦܐ، ܪܐ. ܟܘܣܬܝܐ، ܩܠܘܟ ܠܐ ܝܘܢ ܒܫܡܥܝܘܗ. ܩܐ، ܪܐ، ܬܐ. ܬܐ. ܒܣܡܐ ܓܢܘܟܘܢ. Ещё раз повторяем. ܙܩܦܐ это долгий звук А. ܒܣܡܐ ܓܢܘܟܘܢ. ܥܕܘ، ܩܪܝ. ܝܐ، ܗܐ، ܩܐ، ܠܐ، ܠܐ. ܝܐ، ܠܐ. ܝܠܐ. ܝܠܐ ܡܢܝ ܝܠܗ؟ ܝܠܐ мальчик. Мальчик. Дальше. ܐ، ܗܐ. ܕܘܠܗ ܥܕܘ. ܐܗܐ. ܝܠܐ. ܐܗܐ это что? ܐܗܐ это. Это. ܚܪܬܐ. ܩܐ. ܟܐ. ܠܐ. ܠܐ. ܟܠܐ. ܟܠܐ ܡܘܕܝ ܝܠܗ؟ Голос. Голос. Дальше. ܚܐ. ܚܬܐ. ܚܬܐ. Сестра. ܚܬܐ сестра. Дальше. ܒܐ. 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 Баба это папа. Баба это папа. Костя. ܐܗܐ ܝܠܐ. ܐܗܐ ܝܠܐ. Это мальчик. Это мальчик. ܐܗܐ ܟܠܐ. ܟܠܐ. Это голос. Голос. ܟܠܐ. ܟܠܐ. ܟܠܐ ܕܝܠܐ. ܝܠܐ. Голос мальчика. ܗܐ. ܒܒܐ ܕܝܠܐ. Папа мальчика. ܗܐ. И ܚܬܐ. ܚܬܐ. ܚܬܐ ܕܐܗܐ ܝܠܐ. ܝܠܐ. Сестра этого мальчика. Сестра этого мальчика. ܒܣܡܐ ܓܢܘܟ. Лиза. ܢܬܐ. ܢܬܐ. ܢܬܐ ܡܘܕܝ ܝܠܗ؟ Ухо. Дальше. ܦܐ. ܦܬܐ. ܦܬܐ. Лицо. Лицо. ܢܬܐ. ܦܬܐ. ܘܢܬܐ. ܢܬܐ. Лицо и ухо. Дальше. ܦܬܐ ܘܢܬܐ ܕ. ܕ. ܒܒܐ. ܒܒܐ. Лицо и ухо папы. Папы. ܒܣܡܐ ܓܢܘܟ. ܢܬܐ. ܢܬܐ. ܘܢܬܐ. ܦܬܐ. ܦܬܐ. ܕ. ܕ. ܝܠܐ. ܝܠܐ. Лицо. Лицо и ухо мальчика. Мальчика. ܗܐ. ܦܬܐ. ܦܬܐ ܕ. ܘ. ܘ. ܢܬܐ. ܢܬܐ. ܕ. ܕ. ܚܬܐ. ܚܬܐ. Лицо и ухо сестры. ܒܣܡܐ ܓܢܘܟ ܠܝܙܐ. Хорошо ܕܐܡܪܝ ܒܠܫܢܐ ܕܐܘܪܣܢܝܐ. Спасибо ܡܝܩܪܬܐ ܪܒܝܬܐ ܓܢܐ. ܐܚܘܢܘ̈ܬܝ، ܚܙܝ ܟܡܐ ܒܣܝܡܬܐ ܝܠܗ ܩܕ ܐܢܝ ܝܠ̈ܐ ܘܒܢܬ̈ܐ ܡܟܫܘܚܐ ܝܢܐ ܓܢܝܗܝ ܘܒܝܠܦܐ ܠܫܢܢ ܚܠܝܐ، ܠܫܢܐ ܕܝܡܢ ܘܠܫܢܐ ܕܐܘܡܬܢ. ܐܢܐ ܡܓܪܘܒܢ ܕܚܙܢ ܡܘܕܝ ܝܢܐ ܒܟܬܒܐ ܐܢܫ̈ܐ ܓܘ comment ܩܕ ܚܙܚ ܐܢ ܐܝܬ ܒܘܩܪ̈ܐ ܡܢܕܝ، ܗܠ ܕܝܠܗ ܠܗܘܢ ܚܙܝܐ ܒܘܩܪ̈ܐ. ܗܘܝܬܘܢ ܒܣܝܡ̈ܐ ܟܠܘܟܘܢ ܕܒܟܬܒܐ ܝܬܘܢ. ܠܐ ܡܨܢ ܬܚܪܢ ܫܡܢܘܟܘܢ، ܒܣ ܟܠܘܟܘܢ ܗܘܝܬܘܢ ܒܣܝܡ̈ܐ ܪܒܐ. ܒܣ ܗܠ ܕܝܗ ܠܐ ܝܘܢ ܚܙܝܐ ܒܘܩܪ̈ܐ، ܒܣ ܐܢ ܗܘܝ ܒܘܩܪ̈ܐ، ܡܓܪܒܚ ܒܟܠ ܐܝܩܪܐ ܕܡܓܘܒܚ ܠܗ. ܐܢܐ ܡܢܕܪܫ ܒܕܥܪ ܒܘܩܪܝ ܩܐ ܡܠܦܢܐ ܐܦܪܝܡ. ܡܘܕܟܪܘܟܘܢ، ܐܚܘܢܝ، ܩܕ ܐܢܝ 15 ܫܢ̈ܐ ܡܩܪܘܝܐ ܝܬܘܢ ܓܘ ܕܐܝܐ ܒܝܬ ܨܘܒܐ ܝܩܝܪܬܐ، ܒܝܬ ܨܘܒܐ ܕܣܠܡܢܟܐ، ܕܝܠܗ ܚܕܐ ܡܢ ܒܝܬ ܨܘܒ̈ܐ ܒܘܫ ܥܬܝܩ̈ܐ ܕܝܘܪܘܦ. ܘܓܘ ܕܐܗܐ ܡܬܚܐ ܟܕ ܐܚܬܘܢ ܡܩܪܘܝܐ ܝܬܘܢ ܝܢ ܡܨܝܬܘܢ ܡܩܪܝܬܘܢ ܓܘ ܬܠܬܐ ܡܫܩܠ̈ܐ ܐܟܕܝܡܝ̈ܐ، ܗܢܝ ܝܢܐ ܒܫܒܝܐ ܕbachelor، ܫܒܝܐ ܕmaster، ܘܫܒܝܐ ܕPhD ܝܢ doctorate. ܓܘ ܕܐܗܐ ܡܬܚܐ ܕ15 ܫܢ̈ܐ ܘܗܠ ܐܕܝܘܡ ܝܘܡܐ، ܟܡܐ ܐܬܘܪ̈ܝܐ ܐܬܝܐ ܝܢܐ ܘܩܪܝܐ ܝܢ ܩܪܝܐ ܠܟܣܠܘܟܘܢ ܓܘ ܒܝܬ ܨܘܒܐ؟ ܐܬܪܐ ܒܣܝܡܐ ܫܘܐܠܘܟ. ܩܕܡ ܓܘܒܢܘܟ، ܒܡܢ ܚܕ ܡܢܕܝ ܙܥܘܪܐ ܝܢ ܟܪܝܬܐ، ܡܢܕܝ ܕܚܙܐ ܠܝ ܝܠܗ ܝܠ̈ܐ ܕܝܢ ܕܝܗܘܐ، ܕܚܙܚ ܘܒܝܠܦܐ ܠܫܢܐ ܡܢ ܙܥܘܪܘܬܐ، ܡܢ ܥܠܝܡܘܬܐ. ܐܕܝ ܦܪܣܐ ܝܠܗ ܕܣܒܪܐ، ܣܒܪܐ ܛܒܐ ܕܝܕܘܟ، ܐܝܐ ܐܘܪܚܐ ܒܚܘܕܐ ܝܠܗ ܦܝܫܬܐ ܦܪܣܐ ܛܠܢ ܕܠܫܢܢ ܩܐܡ ܘܪܐܡ ܒܝܢܬ ܥܡܐ ܕܝܢ. ܘܠܬܐ ܕ15 ܠܫܢ̈ܐ، 15 ܫܢ̈ܐ، ܥܕܢܐ ܕܐܡܪܝ 15، ܦܝܫܬܐ ܝܠܗ ܡܚܕܝܐ ܕ15 ܫܢ̈ܐ ܝܠܗ ܡܘܠܐ ܕܘܪܫܐ ܕܠܫܢܐ ܕܣܘܪܬ، ܠܫܢܐ ܐܬܘܪܝܐ. ܒܣ ܐܢ 25، ܐܢ 26 ܫܢ̈ܐ ܗܘܠܗ ܡܠܘܦܐ ܠܫܢܐ ܕܝܢ ܥܬܝܩܐ ܒܓܘ ܒܝܬ ܨܘܒܐ ܕܣܠܡܢܟܐ. ܦܘܢܝܐ ܕܝܘܟ، ܐܢ ܦܪܡܬ ܠܝ ܒܣܝܡܐ، ܐܢ ܕܪܚ ܕܝܘܚ ܓܘ ܒܝܬ ܨܘܒܐ ܕܣܠܡܢܟܐ، ܐܝܒܘܟ، ܓܗܐ ܐܚܪܬܐ ܡܣܒܒ ܐܚܪܬܐ ܐܢܐ، ܐܚܪܬܐ ܒܘܩܪܐ ܕܝܘܟ ܠܐ ܦܪܡ ܠܝ ܒܣܝܡܐ، ܠܐ ܫܡܥ ܠܝ ܒܣܝܡܐ. ܕܐܢܝ ܬܠܬܐ ܡܫܩܠ̈ܐ ܝܢ ܬܠܬܐ ܫܘܝ̈ܐ ܕܡܩܪܘܝܐ ܝܬܘܢ ܓܘ ܒܝܬ ܨܘܒܐ، bachelor ܘmaster ܘPhD. ܟܡܐ ܝܠܘܦ̈ܐ ܐܬܘܪ̈ܝܐ ܓܘ ܕܗܘ ܡܬܚܐ ܕܡܩܪܘܝܐ ܝܬܘܢ ܬܡܐ؟ ܡܐ ܒܐܡܪܢܘܟ، ܢܝܚܐ ܢܝܚܐ، ܝܥܢܝ ܡܢܫܐ ܥܕܢܐ ܡܫܪܐ ܠܚܦܪܐ ܐܪܓܐ ܘܕܙܪܥ ܠܗ، ܗܠ ܩܐܡ ܦܐܪܐ ܚܩ ܣܪܒܐ ܥܣܩܐ ܝܠܗ، ܝܩܘܪܐ ܝܠܗ ܦܠܚܘܕܐ. ܒܣ ܢܝܚܐ ܢܝܚܐ ܐܢܐ ܓܘ ܢܫܢ ܒܬܝܢܐ ܗܘܠܗ ܐܬܝܐ ܝܠ̈ܐ ܕܝܢ ܡܢ ܕܘܟܢ̈ܐ ܦܪ̈ܝܫܐ، ܡܢ ܒܝܬ ܨܘܒܐ ܦܪ̈ܝܫܐ، ܗܘܐ ܠܗ ܒܕܘܪܫܐ ܕܫܬܐ ܫܒܥܐ ܐܫܬܐ ܝܪ̈ܚܐ، ܠܡܣܒܒ ܚܙܝܢܐ ܒܣ ܒܐܚܪܬܐ ܒܠܚܘܕܐ ܒܝܬ ܨܘܒܐ ܕܣܠܡܢܟܐ ܝܘܚ ܚܕ ܐܚܪܬܐ ܝܘܠܦܢܐ ܕܠܫܢܐ ܒܚܕ ܩܢܛܪܘܢ ܕܕܘܪܫܐ ܥܠܝܐ. ܐܕܝܘܡ ܐܢܐ ܡܙܒܢܐ ܗܘܠܝ ܛܠܝܒܐ ܡܢ ܟܢܘܫܝܐ ܐܬܘܪܝܐ، ܡܢ ܟܢܘܫܝܐ ܣܘܪܝܝܐ، ܕܐܚܪܬܐ ܕܡܫܕܪܝ ܝܠ̈ܐ ܕܝܗܝ، ܕܐܚܢܢ ܐܝܬܠܢ ܐܕܝܘܡ ܦܘܪܣܐ ܕܡܠܦܚ ܠܗ، ܠܐ ܒܣ ܐܡܪܬ ܒܕܪܟܐ ܕܫܘܪܝܐ، ܐܠܐ ܗܡ ܠܕܪܟܐ ܟܡܝܠܐ، ܐܝܟ ܐܡܪܚ degree، master ܘdoctorate. ܗܠ ܐܝܐ ܫܢܬܐ ܐܚܪܬܐ ܠܐ ܗܠܐ ܠܗ، ܠܐ ܐܬܐ ܠܗ ܪܘܫܡܐܝܬ ܚܕ ܐܣܟܘܠܝܐ ܡܢ ܥܡܐ ܐܬܘܪܝܐ ܓܒܢ. ܒܐܝܐ ܫܢܬܐ ܡܫܘܪܐ ܠܢ ܡܢ ܒܬܪ ܥܒܕ ܠܢ ܠܘܡܕܐ ܩܕܡܝܐ ܕܟܘܪܣܝ ܕܢܝܢܘܐ ܕܦܝܫܠܗ ܒܢܝܬܐ ܒܝܬ ܨܘܒܐ ܕܣܠܡܢܟܐ. ܐܝܐ ܫܢܬܐ ܐܝܬܠܢ ܬܠܬܐ ܐܣܟܘܠܝ̈ܐ ܕܝܢ، ܕܡܢܝܗܝ ܕܒܪܬܐ ܕܝܢ ܡܫܘܪܐ ܠܗ ܒܐܚܪܬܐ ܒܫܢܬܐ ܩܕܡܝܬܐ، ܘܐܢ ܬܪܝ ܐܚܪ̈ܢܐ ܡܫܘܪܝܐ ܝܢܐ ܒܐܚܪܬܐ ܒdoctorate، ܗܘܠܗ ܥܒܝܕܐ ܐܢܝ master ܕܝܗܝ، ܘܐܚܪܬܐ ܠܗ ܦܘܪܣܐ ܕܥܒܕܝ ܕܘܪܫܐ ܕܝܗܝ، PhD ܕܝܗܝ ܐܟܐ ܓܒܢ. ܡܢ ܗܕܝ ܣܒܒ ܗܝܕܐ ܡܫܘܪܐ ܠܢ ܕܐܚܪܬܐ ܐܕܝܘܡ ܐܝܬܠܢ ܬܠܬܐ ܐܬܘܪ̈ܝܐ، ܬܠܬܐ ܝܠ̈ܐ ܕܐܘܡܬܐ ܕܝܢ ܒܕܪܣܐ ܒܝܬ ܨܘܒܐ ܕܣܠܡܢܟܐ. ܒܣ ܛܠܒܢ ܡܢ ܐܠܗܐ ܕܐܚܪܬܐ ܗܘ ܫܘܪܝܐ ܩܕܡܝܐ ܝܠܗ. ܣܒܒ ܚܠܡܝ ܗܘܐ ܝܠܗ ܕܡܢ ܗܝܕܐ ܗܠ 10 ܫܢ̈ܐ ܕܐܬܝ، ܘܠܝ ܗܘ ܡܢܕܝ ܡܚܟܝܐ ܡܢ دكتور ܢܝܟܘܠܣ ܡܢ ܙܒܢܐ، ܕܗܘܐ ܠܢ ܕܡܨܥܝܬܐ ܕܡܢ 60 ܗܠ 100 ܐܬܘܪ̈ܝܐ ܓܡܝܪ̈ܐ ܕPhD ܕܝܗܝ، ܕܩܝܡܝ ܘܓܚܬܐ ܕܪܝ ܠܕܘܟܬܐ ܕܐܝܬ ܚܕ ܟܢܘܫܝܐ ܐܬܘܪܝܐ ܕܡܠܦܝ ܠܫܢܐ، ܕܓܚܬܐ ܡܫܪܝ ܠܒܢܝܬܐ ܕܐܘܡܬܐ، ܕܫܩܠܝ ܐܝܟ ܫܬܐܣܐ ܗܘ ܠܫܢܐ. ܡܢ ܣܒܒ ܐܝܟ ܐܡܪ ܢܝܟܘܠܣ، ܗܘ ܡܢܕܝ ܒܚܘܕܐ ܝܠܗ ܦܝܫܐ ܥܒܝܕܐ. ܐܬܪܢ ܫܩܝܠܐ ܡܢܢ، ܟܠ ܚܕ ܝܐܡܪ ܛܠܢ ܐܘܢܝ، ܒܣ ܠܫܢܐ ܒܐܝܕܢ ܝܠܗ. ܐܢ ܐܚܢܢ ܡܚܡܐ ܠܢ ܠܫܢܢ، ܒܗܘܝܐ ܒܢ ܡܚܡܚ ܗܡ ܐܘܡܬܢ. ܚܕ ܕܐ ܐܘܡܬܐ ܕܠܐ ܠܫܢܐ ܕܓܢܗ، ܠܝܬ ܠܗ ܟܘ ܦܘܪܣܐ ܕܦܝܫܐ ܡܚܫܘܬܐ ܘܩܘܒܠܬܐ ܘܓܡܝܪܬܐ ܐܝܟ ܐܘܡܬܐ. ܐܠܐ ܕܠܐ ܠܫܢܐ، ܐܘ ܝܠ̈ܐ ܕܚܙܐ ܠܢ، ܐܢ ܥܠܝܡ̈ܐ ܕܝܢ، ܡܢ ܬܡܐ ܐܢܫܐ ܟܐ ܡܫܪܐ. ܡܢ ܗܕܝ ܣܒܒ ܪܒܐ ܦܨܝܚܐ ܝܘܢ ܕܒܝܐ ܫܢܬܐ ܕܢܝܚܐ ܢܝܚܐ ܥܡܐ ܕܝܢ ܗܘܠ ܒܪܥܫܐ ܒܐܢܢܩܝܘܬܐ، ܒܣܢܝܩܘܬܐ ܕܝܘܠܦܢܐ ܕܠܫܢܐ. ܐܢ ܠܐ ܗܘܐ ܠܢ ܐܢܫ̈ܐ ܝܠܝܦ̈ܐ ܒܓܡܝܪܘܬܐ ܒܕܪܟܐ ܥܠܝܐ، ܐܚܢܢ ܠܐ ܒܢ ܡܠܦܚ ܠܫܢܐ ܕܝܢ ܐܝܟ ܕܝܠܗ ܐܢܢܩܝܬܐ. ܡܢ ܗܕܝ ܣܒܒ ܪܒܐ ܦܨܝܚܐ ܝܘܢ ܒܫܢܬܐ 2023 ܡܫܘܪܐ ܝܢܐ، ܐܘܢ ܡܢܬܐ ܡܪܝܐ ܒܙܒܢܐ ܟܪܝܐ ܒܗܘܐ ܠܢ ܦܐܪܐ ܐܚܪܢܐ. ܐܝܬܠܝ ܗܝܒܝ ܕܥܡܐ ܕܝܢ، ܕܐܘܠ ܥܘܕܪܢܐ ܐܣܟܘܠܝܐ ܠܝܠ̈ܐ ܕܝܗ، ܠܒܢܘܢ̈ܐ ܘܒܢܬ̈ܐ ܕܝܗ، ܕܦܝܫܝ ܡܫܘܕܪ̈ܐ ܠܚܕ ܩܢܛܪܘܢܐ ܡܢ ܩܢܛܪܘܢ ܕܒܝܬ ܨܘܒܐ ܕܣܠܡܢܟܐ، ܕܝܠܦܝ ܘܓܡܪܝ ܓܘ ܠܫܢܝܗܝ، ܓܘ ܡܪܕܘܬܐ ܕܝܗܝ، ܓܘ ܬܫܥܝܬܐ ܕܝܗܝ، ܕܣܦܪܐ ܐܝܟ ܕܐܡܪ دكتور ܢܝܟܘܠܣ، ܐܚܢܢ ܡܚܙܘܚ ܠܐܢܫ̈ܐ، ܠܢܘܟܪ̈ܝܐ، ܘܗܡ ܠܥܡܐ ܕܝܢ، ܐܚܢܢ ܕܐܟܝ ܦܪܡܘܚ ܠܗ ܓܢܢ ܐܝܟ ܥܡܐ ܘܐܝܟ ܐܘܡܬܐ ܘܐܝܟ ܚܕ ܥܡܐ ܦܪܝܫܐ ܡܢ ܕܐܢܝ ܐܚܪ̈ܢܐ. ܐܕܝ ܝܠܗ ܐܚܪܬܐ ܐܝܢܬܐ ܕܐܚܪܬܐ ܟܘܪܣܝ ܕܢܝܢܘܐ، ܕܢܝܚܐ ܢܝܚܐ ܗܘܐ ܠܢ ܕܡܨܥܝܬܐ ܕ60 ܗܠ 100 ܐܬܘܪ̈ܝܐ ܡܢ ܐܟܐ ܗܠ 2034 ܡܢܬܐ ܡܪܝܐ، 33، ܕܗܘܐ ܠܢ ܫܠܝܚܐ ܚܕܬܐ، ܫܠܝܚܐ ܕܦܝܫܝ ܡܫܘܕܪܐ ܠܐܘܡܬܐ. ܡܢ ܗܕܝ ܣܒܒ ܪܒܐ ܪܒܐ ܦܨܝܚܐ ܝܘܢ ܕܐܫܢ ܡܫܘܪܐ ܠܢ. ܒܣܝܡܐ ܪܒܐ. ܚܕ ܒܘܩܪܐ ܐܚܪܢܐ ܟܪܝܐ، ܗܠ ܟܡܐ ܦܪ̈ܨܘܦܐ ܓܘ ܕܐܢܝ ܬܠܬܐ ܫܒܝ̈ܐ ܡܨܘܬܘܢ ܫܩܠܘܬܘܢ ܒܚܕܐ ܥܕܢܐ؟ ܐܢ 27 ܫܢ̈ܐ ܗܘܠ ܒܦܠܚܐ ܕܠܐ ܡܬܚܡܘܢܐ ܠܟܡܐ ܝܘܝ ܩܒܠܢ. ܥܕܢܝ ܥܕܢܐ ܕܥܡܐ ܕܝܝ ܝܠܗ، ܙܒܢܝ ܙܒܢܐ ܕܥܡܐ ܕܝܝ ܝܠܗ، ܐܢ ܗܘܐ ܠܢ 10 ܒܗܘܝ 10، ܦܝܫܝ ܩܒܝܠܐ. ܠܐ ܝܘܢ ܐܢܐ ܒܚܘܕܝ، ܡܢ ܒܬܪ ܚܙܐ ܠܝ ܕܒܢܝ̈ ܐܘܡܬܐ ܕܝܢ ܠܐ ܝܗܘܐ ܪܥܝܫܐ ܒܝܗ ܣܢܝܩܘܬܐ، ܐܢܐ ܗܘܠܝ ܡܗܕܝܪܐ ܗܡ ܢܘܟܪ̈ܝܐ ܕܡܠܦܝ ܠܫܢܢ، ܐܕܝܘܡ ܗܘܢ ܒܣܠܡܢܟܐ ܘܠܐ ܗܘܢ ܠܫܢܐ ܕܝܢ، ܘܣܦܪܝܘܬܢ، ܘܗܡ ܒܠ ܬܫܥܝܬܐ ܕܝܢ، ܟܐ ܦܝܫܐ ܡܠܦܬܐ ܡܢ ܐܢܫ̈ܐ ܕܐܚܢܢ ܡܠܦܝ ܠܢ. ܗܘܠܗ ܡܛܝ ܠPhD ܕܝܢ، ܗܘܠܗ ܟܡܝܠܐ ܚܪܬܐ ܕܟܬܘܪܐ ܕܝܗܝ، ܘܐܢܝ ܐܕܝܘܡ ܦܝܫܐ ܝܢܐ ܡܠܦܢ̈ܐ ܕܠܫܢܢ ܘܕܣܦܪܝܘܬܢ. ܡܢ ܐܕܝ ܣܒܒ، ܩܕܪ ܕܗܘܐ ܡܢܝܢܐ ܡܐܟ ܡܪܝ ܛܠܘܟܘܢ ܗܘܝ 10، 15، ܡܢܝ ܕܗܘܐ، ܐܝܒܢ ܩܒܠܘܟܘܢ ܡܢ ܣܒܒ ܐܝܬܠܢ ܦܪܣܐ، ܡܢ ܣܒܒ ܠܐ ܝܠܗ ܐܡܪܬ ܚܕ ܡܢܕܝ ܕܝ ܐܣܝܪܐ ܒܣ ܒܡܠܦܢܐ ܐܦܪܝܡ. ܐܢ 25 ܫܢ̈ܐ، ܢܝܚܐ ܢܝܚܐ ܗܘܠܢ ܒܢܝܐ ܐܚܪܬܐ ܐܘ ܬܚܡܐ ܕܕܘܪܫܐ، ܕܡܐ ܒܪܘܢܐ ܘܒܪܬܐ ܕܐܬܘܪ ܒܥܝ ܡܛܝ ܠܐܘ ܕܪܓܐ ܥܠܝܐ، ܗܘܐ ܠܗ ܚܕ ܦܪܣܐ. ܡܢ ܐܕܝ ܣܒܒ ܐܝܒܢ ܩܒܠܘܟ ܡܐ ܡܢܝܢܐ ܟܒܘܬܢ. ܒܣ ܟܐ ܒܥܐ ܐܚܢܢ ܚܕ ܡܢܕܝ ܗܘܚ ܪܥܫ ܒܝܗ. ܐܢ ܥܡܐ ܐܬܘܪܝܐ ܠܐ ܪܥܫ ܒܘܝܐ ܣܢܝܩܘܬܐ ܕܥܘܕܪܢܐ ܐܣܟܘܠܝܐ، ܠܐ ܡܛܚ ܠܗܘ ܚܠܡܐ ܕܣܦܪܐ ܗܡ ܒܐܬܪܐ ܘܗܡ ܒܓܠܘܬܐ، ܗܘܐ ܠܢ ܚܪܬܐ ܡܠܦܢ̈ܐ ܕܝܢ ܝܠܝܦ̈ܐ ܕܡܠܦܝ ܠܐ ܒܣ ܠܢܘܟܪ̈ܝܐ ܐܠܐ ܗܡ ܠܒܢܝ̈ ܐܘܡܬܐ ܕܝܢ. ܝܘܠܦܢܐ ܕܠܫܢܐ ܠܐ ܝܠܗ ܚܕ ܡܢܕܝ ܐܡܪܬ ܗܕܟ ܩܠܘܠܐ، ܝܢ ܬܚܢܝܢܐ، superficial. ܟܐ ܒܥܐ ܐܢܫܐ ܗܘܐ ܚܪܬܐ ܓܡܝܪܐ ܒܝܘܠܦܢܐ ܕܠܫܢܐ. ܢܝܟܘܠܣ ܒܓܢܗ ܝܕܥ، ܗܡ ܡܠܦܢܐ ܐܝܘܢ ܒܓܢܗ ܝܕܥ. ܝܘܠܦܢܐ ܕܠܫܢܐ ܠܐ ܝܠܗ ܒܣ ܚܕ ܡܢܕܝ ܕܐܡܪܬ ܩܡܢ ܝܠܦܢ ܩܪܝܐ ܘܟܬܒܐ ܘܡܗܓܢ ܚܕ ܩܨܐ، ܐܠܐ ܟܐ ܒܥܐ ܐܢܫܐ ܝܕܥ ܠܫܢܐ ܒܥܡܩܘܬܐ. ܕܐܟܝ ܝܠܗ ܒܢܝܐ ܠܫܢܐ، ܠܐܝܡܝ ܕܪܓܐ، ܘܐܘܐ ܡܢܕܝ ܟܐ ܒܥܐ ܗܡ ܗܘܚ ܡܬܚܡܢ ܠܗ. ܐܢ ܡܢܬܐ ܡܪܝܐ، ܐܢ ܒܚܪܬܐ ܒܠܘܡܕܐ ܬܪܝܢܐ ܕܟܘܪܣܝܐ ܕܢܝܢܘܐ، ܒܦܐܫ ܣܝܡܐ ܡܠܟܐ ܐܟܕܝܡܝܟܝܐ ܐܬܘܪܝܐ ܕܡܚܡܐ ܘܢܛܪ ܠܫܢܐ، ܐܝܟ ܟܠ ܚܕ ܥܡܐ ܐܚܪܢܐ. ܐܕܝ ܝܠܗ ܚܪܬܐ ܒܗܘܝܐ ܦܘܢܝܐ ܕܝܝ ܛܠܘܟ، ܐܢ ܗܘܝ 10، ܗܘܝ 15، ܗܘܝ 20، ܡܕܒܪܝܐ، ܐܚܢܢ ܪܒܐ ܦܨܝܚܐ ܒܗܘܚ. ܒܣܝܡܐ ܪܒܐ ܪܒܐ ܘܒܣܡܐ ܓܢܘܟܘܢ ܩܐ ܕܐܗܐ ܦܘܢܝܐ ܡܚܕܝܢܐ ܘܡܦܨܚܢܐ ܕܠܒܐ. ܡܢ ܩܕܡ ܕܐܙܠܚ ܠܒܘܩܪ̈ܐ ܐܚܪ̈ܢܐ، ܡܝܩܪܐ ܦܪܝܕܪܝܟ، ܒܚܫܒܢ ܥܕܢܐ ܝܠܗ ܕܚܙܚ ܚܕ ܦܝܠܡܐ ܐܚܪܢܐ. ܚܒܝܒܝ ܕܚܙܐ ܠܢ ܥܠܝܡܐ ܐܪܬܡ، ܒܪܝܐ ܝܠܗ ܕܪܘܣܝܐ، ܠܫܢܐ ܐܬܘܪܝܐ ܠܐ ܝܕܥ ܗܘܐ ܠܗ، ܒܣ ܕܝܗ ܒܐܘܪܚܐ ܕܙܡܪ̈ܝܬܐ، ܗܘ ܘܒܪܬ ܙܘܓܐ ܕܝܗ ܒܙܡܪܐ ܝܢܐ ܠܫܢܐ ܐܬܘܪܝܐ. ܐܗܐ ܡܢܕܝ ܪܒܐ ܪܒܐ ܡܚܕܝܢܐ ܝܠܗ، ܘܒܚܙܝܐ ܝܘܚ ܒܚܕܟܡܐ ܕܘܟܢ̈ܐ ܩܕ ܐܬܘܪ̈ܝܐ ܡܘܢܫܝܐ ܝܗܘܘ ܠܫܢܐ، ܒܐܘܪܚܐ ܕܙܡܝܪ̈ܝܬܐ، ܒܐܘܪܚܐ ܕܚܘܦܛ̈ܐ ܦܪ̈ܝܫܐ ܦܪ̈ܝܫܐ، ܒܗܘܝܐ ܠܗܝ ܚܘܒܐ ܩܕ ܝܠܦܝ ܠܗ ܠܫܢܢ، ܐܢܝ ܬܘܠܕܝܬ̈ܐ ܕܝܢܐ ܩܝܡܐ ܓܘ ܐܬܪ̈ܘܬܐ ܢܘܟܪ̈ܝܐ، ܘܡܚܕܘܢ ܡܪܐ ܡܘܢܫܝܐ ܝܢܐ، ܒܠܟܐ ܐܦ ܐܒܗ̈ܐ ܡܘܢܫܝܐ ܝܗܘܘ ܠܫܢܐ. ܐܝܢܐ ܐܝܬ ܐܘܪ̈ܚܬܐ ܦܪ̈ܝܫܐ ܐܝܟ ܕܝܘܚ ܒܚܙܝܐ ܩܕ ܒܓܪܫܐ ܝܠܗ ܠܐܢܝ ܦܪ̈ܨܘܦܐ، ܚܘܒܐ ܕܐܢܝ ܦܪ̈ܨܘܦܐ ܩܐ ܠܫܢܐ. ܗܘܝ ܒܣܝܡܐ ܪܒܐ ܪܒܐ، ܘܡܕܟܪܝ ܡܢ ܩܕܡ ܥܕܢܐ ܩܕ ܡܝܩܪܬܐ ܓܢܐ ܠܐ ܗܘܝܐ ܡܢܢ، ܐܝܢܐ ܡܒܝܘܢܐ ܗܪ ܗܘܐ ܡܢܢ ܓܘ ܕܐܢܝ ܚܘܦܛ̈ܐ. ܒܣܝܡܬܐ ܝܠܗ. ܗܕܝܐ ܒܘܩܪܝ ܕܒܐܬܝܐ ܝܠܗ ܩܐ ܪܒܝ ܥܙܝܙܐ ܐܝܘܢ. ܡܢ ܩܕܡ ܚܕܟܡܐ ܫܢ̈ܐ، ܠܐ ܝܘܢ ܕܟܪܐ ܟܡܐ ܫܢ̈ܐ ܝܢܐ ܥܒܝܪ̈ܐ، ܐܝܩܪܝ ܪܒܐ ܓܘܪܐ ܗܘܐ ܕܐܬܐ ܗܘܐ ܠܝ ܠܡܬܐ ܕܕܝܢܐ، ܘܬܡܐ ܗܕܪ ܗܘܐ ܠܝ ܓܘ ܟܠܣܐ ܕܝܘܟܘܢ ܘܚܙܐ ܠܝ ܡܩܪܝܬܐ ܒܠܫܢܢ ܒܣܝܡܐ، ܘܝܗܘܐ ܡܠܘܐܐ ܦܪܝܫܐ ܦܪܝܫܐ، ܐܗܐ ܡܢܕܝ ܪܒܐ ܡܚܕܝܢܐ ܘܡܪܡܢܐ ܕܪܫܐ ܝܠܗ. ܡܢ ܕܐܝܓܗ، ܡܢܝܢܐ ܕܝܠܘܦ̈ܐ ܐܬܘܪ̈ܝܐ ܒܨܘܪܐ ܝܗܘܐ. ܣܒܒ ܒܢܝ̈ ܐܘܡܬܢ ܒܦܠܛܐ ܝܢܐ، ܫܒܩܐ ܝܢܐ ܠܐܬܪܐ ܘܒܦܠܛܐ ܝܢܐ. ܘܐܝܬ ܗܘܐ ܙܕܘܥܬܐ ܩܕ ܐܢ ܒܨܪܝ ܒܘܫ ܪܒܐ، ܐܢܝ ܡܕܪ̈ܫܝܬܐ ܕܠܫܢܐ ܐܬܘܪܝܐ ܒܬ ܦܝܫܝ ܕܒܝܪ̈ܐ، ܐܢ ܠܐ ܗܘܐ ܠܢ ܚܕ ܡܢܝܢܐ ܕܝܠܘܦ̈ܐ ܩܕ ܢܦܠܐ ܩܕܡܐ ܩܕ ܦܝܫܝ ܡܘܩܪܝܐ ܒܐܗܐ ܠܫܢܐ. ܝܥܢܝ ܐܝܬ ܠܝ ܚܕܟܡܐ ܒܘܩܪ̈ܐ ܡܚܕܕܐ ܒܩܪܢ ܠܗ. ܡܢܕܝ ܩܕܡܝܐ، ܐܕܝܘܡ ܝܘܡܐ ܟܕ ܥܒܝܪܐ ܝܢܐ ܟܡܐ ܫܢ̈ܐ، ܕܐܟܝ ܝܠܗ ܐܗܐ ܡܢܝܢܐ ܕܝܠܘܦ̈ܢ ܬܡܐ ܓܘ ܡܕܪܫܬܘܟܘܢ، ܒܙܝܕܐ ܝܠܗ، ܒܒܨܪܐ ܝܠܗ، ܝܢ ܟܠܝܐ ܝܠܗ ܗܪ ܗܕܟ؟ ܒܘܩܪܝ ܬܪܝ ܝܠܗ، ܚܘܒܐ ܕܐܢܝ ܥܠܝܡ̈ܐ ܘܥܠܝܡܬ̈ܐ ܩܐ ܠܫܢܐ، ܐܝܬܠܗܘܢ ܚܘܒܐ ܒܣܡܐ ܠܗܝ ܩܕ ܐܢܝ ܡܠܘܐ̈ܐ ܩܪܝܐ ܠܗܝ ܒܠܫܢܐ ܐܬܘܪܝܐ، ܟܕ ܬܡܐ ܒܘܠܐ ܕܝܠܦܝ ܬܪܝ ܠܫܢ̈ܐ ܐܚܪ̈ܢܐ، ܘܗܘ ܠܫܢܐ ܕܐܬܪܐ ܕܝܠܗ ܠܫܢܐ ܥܪܒܝܐ، ܘܠܫܢܐ ܕܐܩܠܝܡܐ ܕܝܠܗ ܠܫܢܐ ܩܘܪܕܝܐ. ܘܡܢ ܒܬܪ ܗܕܟ، ܐܝܡܢ ܕܝܢܐ ܒܪܚܫܐ ܠܒܝܬ ܨܘܒܐ، ܩܪܝܢܐ ܒܬ ܗܘܐ ܝܢ ܒܠܫܢܐ ܥܪܒܝܐ ܝܢ ܠܫܢܐ ܐܢܓܠܝܫܝܐ. ܒܚܙܝܐ ܝܢܐ ܥܣܩܘܬܐ ܟܕ ܒܐܬܝܐ ܝܢܐ ܡܢ ܚܕ ܠܫܢܐ ܠܚܕ ܠܫܢܐ ܦܪܝܫܐ. ܝܥܢܝ ܒܥܝܬ ܕܝܗܒܬ ܠܢ ܚܕܐ ܡܢܗܪܬܐ ܘܡܓܘܒܬ ܠܢ، ܝܗܒܬ ܠܢ ܦܘܢܝܐ ܠܐܢܝ ܬܠܬܐ ܒܘܩܪ̈ܐ ܕܒܘܩܪܝ ܠܝ ܡܚܕܕܐ. ܗܠܒܬ ܥܠܬܐ ܕܦܫܡܬܐ ܝܠܗ ܕܘܙܘܬܐ، ܩܕ ܗܡܫܐ ܐܡܘܬ̈ܐ ܡܚܒܢ̈ܐ ܕܡܪܕܘܬܐ، ܡܚܒܢ̈ܐ ܕܝܘܠܦܢܐ، ܡܚܒܢ̈ܐ ܕܫܠܡܐ، ܡܚܒܢ̈ܐ ܕܚܐܪܘܬܐ، ܡܚܒܢ̈ܐ ܕܫܘܦܪܐ، ܡܚܒܢ̈ܐ ܘܒܢܝܢ̈ܐ ܕܡܕܝܢܝܘܬܐ، ܓܘ ܕܐܢܝ ܐܬܪ̈ܘܬܐ، ܩܕ ܡܨܚ ܐܡܪܚ ܐܢܝ 100 ܫܢ̈ܐ ܐܚܪ̈ܝܐ، ܝܢܐ ܐܬܪ̈ܘܬܐ ܪܒܐ ܫܓܝܫ̈ܐ ܡܢ ܓܒܐ ܦܘܠܝܛܝܩܝܐ، ܘܗܪ ܗܕܟ ܚܙܝܐ ܝܢܐ ܐܗܘܠܬ̈ܐ ܪܒܐ ܥܣܩ̈ܐ ܡܢ ܓܒܐ ܐܩܢܘܡܝܐ. ܐܢܝ ܐܡܘܬ̈ܐ ܝܢܐ ܗܝ ܚܠܩܬܐ، ܐܡܪܚ ܒܘܫ ܙܒܘܢ، ܘܗܘ ܕܒܚܐ ܒܘܫ ܓܘܪܐ، ܘܪܒܐ ܐܢܝ ܡܩܪܘܒܐ ܝܢܐ ܥܠܬܐ ܕܐܢܝ ܫܓܘܫܝ̈ܐ ܘܐܗܘܠܬ̈ܐ ܥܣܩ̈ܐ، ܐܢ ܦܘܠܝܛܝܩܝ̈ܐ، ܐܢ ܐܩܢܘܡܝ̈ܐ. ܗܠܒܬ ܐܝܟ ܕܝܕܥܝܬܘܢ، ܘܐܚܬܘܢ ܠܐ ܝܬܘܢ ܢܘܟܪ̈ܝܐ ܘܒܠܕ ܝܬܘܢ ܒܦܘܠܝܛܝܩܝ ܕܟܠܗ ܡܕܢܚܐ ܡܨܥܝܐ. ܒܚܙܝܐ ܩܕ ܐܢ ܟܠ ܕܪܐ ܠܐ، ܟܠ ܬܪܝ ܕܪ̈ܐ، ܚܕ ܗܓܬ ܩܘܘܡܐ ܝܠܗ، ܚܕ ܦܠܫܐ، ܚܕ ܟܬܪܐ. ܐܢܝ ܗܓܬ ܕܘܙܘܬܐ ܐܠܢ ܐܚܢܢ ܡܟ ܐܡܘܬ̈ܐ ܡܚܒܢ̈ܐ ܕܚܘܒܐ ܘܫܠܡܐ، ܠܐ ܡܚܒܢ̈ܐ ܕܕܡܐ، ܠܐ ܡܚܒܢ̈ܐ ܕܟܟܐ، ܠܐ ܡܚܒܢ̈ܐ ܕܣܝܦܐ، ܢܦܠܬܘ ܐܠܢ ܒܘܫ ܗܘܝܐ ܝܠܗ ܝܩܘܪܬܐ. ܣܒܒ ܐܚܢܢ ܘܐܚܬܘܟܘܢ ܡܘܢܗܪܘܟܘܢ ܘܐܚܢܢ ܪܒܐ ܓܗ̈ܐ ܐܝܐ ܗܘܝܬܐ ܝܠܗ ܗܡܙܡܬܢ، ܩܕ ܐܚܢܢ ܗܡܫܐ ܗܘܝܐ ܝܘܚ ܐܢܫ̈ܐ ܕܫܠܡܐ، ܐܢܫ̈ܐ ܕܚܘܒܐ، ܗܘܝܐ ܝܘܚ ܒܢܝܢ̈ܐ، ܗܘܝܐ ܝܘܚ ܟܬܒ̈ܐ، ܗܘܝܐ ܝܘܚ ܩܪܝܢ̈ܐ، ܗܘܝܐ ܝܘܚ ܙܡܪ̈ܐ، ܡܘܚܙܚ ܡܢܕܝ ܫܦܝܪܐ، ܡܘܚܙܚ ܦܬܐ ܒܣܝܡܬܐ، ܗܘܝܐ ܝܘܚ ܡܟܝܟ̈ܐ، ܗܘܝܐ ܝܘܚ ܪܟܝܟ̈ܐ ܡܢ ܟܠܗ ܫܒܒܢ. ܐܦܢ ܕܐܢܝ ܐܬܝܐ ܝܢܐ ܡܢ ܪܒܐ ܐܬܪ̈ܘܬܐ ܘܗܘܓܓܐ ܝܢܐ ܩܐܠܢ ܘܗܓܘܓܐ ܝܢܐ ܩܐܠܢ ܩܕ ܦܠܛܚ ܘܫܒܩܚ ܠܐܬܪܢ. ܡܦܫܡܢܬܐ ܝܠܗ ܕܘܙܘܬܐ ܩܕ ܝܗܒܢ ܦܘܢܝܐ ܬܪܝܨܐ ܩܐ ܕܐܗܐ ܒܘܩܪܐ ܩܕ ܒܠܟܐ ܡܘܚܒ̈ܐ ܫܡܥܢ̈ܐ ܘܐܚܬܘܢ ܡܝܩܪ̈ܐ ܫܡܥܝܬܘܢ ܡܢܝ ܩܐ ܚܕܐ ܓܗܐ. ܐܝܢܐ ܩܐܠܢ ܒܘܫ ܡܡܪܥܢܬܐ ܣܒܒ ܟܠ ܝܘܡ ܐܚܢܢ ܕܘܙܘܬܐ ܒܚܝܐ ܝܘܚ ܓܘ ܕܐܗܐ ܒܘܩܪܐ ܘܓܘ ܕܐܗܐ ܦܘܢܝܐ. ܡܘܕܝ ܒܘܬ ܩܘܕܡܐ؟ ܡܘܕܝ ܩܐ ܫܢܬܐ ܕܝܗ ܒܐܬܝܐ؟ ܡܘܕܝ ܩܐ 10 ܫܢ̈ܐ ܐܚܪ̈ܢܐ؟ ܡܘܕܝ ܒܬ ܥܒܕ ܥܬܝܕ ܕܝܠܢ؟ ܡܘܕܝ ܒܬ ܥܒܕ ܥܬܝܕ ܕܢܘܓܢ؟ ܡܘܕܝ ܒܘܬ ܐܬܪܢ؟ ܡܘܕܝ ܒܘܬ ܠܫܢܢ؟ ܡܘܕܝ ܒܘܬ ܥܕܬܬܢ؟ ܡܘܕܝ ܒܘܬ ܕܥܬܝܕܢ؟ ܕܘܙܘܬܐ ܐܢܝ ܝܢܐ ܒܘܩܪ̈ܐ ܩܕ ܒܠܟܐ ܒܨܘܪܐ ܡܢܢ ܡܨܝ ܝܗܒܠ ܠܗ ܗܘ ܦܘܢܝܐ ܓܡܝܪܐ. ܐܝܢܐ ܥܠܬܐ ܕܦܫܡܬܐ ܝܠܗ ܡܢܕܪܫ ܐܡܪܢ ܩܕ ܗܐ ܡܢܝܢܢ ܠܐ ܐܚܟܝ ܓܘ ܡܕܪ̈ܫܝܬܐ، ܐܝܢܐ ܐܘܦ ܓܘ ܕܐܢܝ ܡܕܝܢܬ̈ܐ ܩܕ ܐܚܢܢ ܝܘܚ ܒܘܫܝܘܬܐ ܓܘܗ، ܪܒܐ ܪܒܐ ܒܨܝܪܐ ܝܠܗ. ܐܕܝܘܡ ܝܘܡܐ ܪܒܐ ܡܢ ܡܕܝܢܬ̈ܐ ܕܐܬܪܐ، ܡܢ ܓܪܒܝܐ ܩܐ ܡܨܥܐ ܩܐ ܬܝܡܢܐ، ܐܝܬܠܢ ܡܕܝܢܬ̈ܐ ܩܕ ܐܚܪܢܐ ܡܫܝܚܝܘܬܐ، ܐܬܘܪܝܘܬܐ ܡܢܗ ܣܦܝܩܬܐ ܝܠܗ. ܥܠܬܐ ܕܐܢܝ ܓܕܫ̈ܐ ܚܪܒܐ، ܐܬܝܬܐ ܕܕܐܥܫ، ܘܐܢܝ ܚܠܘܨܝ̈ܐ ܩܢܘܡܝ̈ܐ، ܘܗܪ ܗܕܟ ܐܝܐ ܠܐ ܦܪܡܝܬܐ ܩܕ ܐܝܬܢ ܕܘܙܘܬܐ ܒܝܠ ܬܪܝ ܚܘܟܡܢ̈ܐ، ܚܘܟܡܐ ܕܐܩܠܝܡܐ ܘܗܪ ܗܕܟ ܚܘܟܡܐ ܩܢܛܪܘܢܝܐ ܓܘ ܡܕܝܢܬܐ ܕܒܓܕܕ. ܗܘ ܡܢܕܝ ܐܚܪܢܐ، ܚܘܒܐ ܕܥܠܝܡ̈ܐ ܩܐ ܠܫܢܐ. ܗܠܒܬ، ܪܒܝ ܣܡܝܪ، ܟܠ ܚܘܒܐ ܐܝܬ ܠܗ ܡܒܘܥܐ. ܐܝܡܢ ܕܐܢܝ ܡܒܘܥ̈ܐ ܙܒܢܝ، ܗܠܒܬ ܗܘ ܚܘܒܐ ܒܙܒܢ. ܗܝ ܐܝܠܢܬܐ ܠܐ ܝܗܘܐ ܐܢ ܦܐܪ̈ܐ ܣܦܝܪ̈ܐ ܡܢܗ. ܝܥܢܝ ܫܒܘܩ ܗܘܚ ܫܪܝܪ̈ܐ ܡܢ ܓܢܢ. ܐܕܝܘܡ ܝܘܡܐ ܐܢܐ ܪܒܐ ܚܕܝܐ ܝܘܢ ܘܪܒܐ ܚܡܠܐ ܝܘܢ ܩܕ ܒܚܙܝܐ ܝܘܢ ܝܠ̈ܐ ܘܒܢܬ̈ܐ ܕܝܢ ܓܘ ܚܕ ܐܬܪܐ ܪܒܐ ܪܚܩܐ ܡܢ ܐܬܪܐ ܕܐܒܗ̈ܬܐ، ܒܩܪܝܐ ܘܒܟܬܒܐ ܒܐܘܪ̈ܚܬܐ ܦܪ̈ܝܫܐ، ܒܙܡܪܐ، ܒܪܩܕܐ، ܡܚܙܘܝܐ ܗܝܝܘܬܐ، ܡܚܙܘܝܐ ܡܪܕܘܬܐ ܩܐ ܟܠܗ ܕܘܢܝܐ، ܠܐ ܐܚܟܝ ܩܐ ܐܬܪܐ ܕܪܘܣܝܐ، ܐܝܢܐ ܩܐ ܟܠܗ ܕܘܢܝܐ. ܘܐܗܐ ܕܘܙܐ ܡܝܘܝܐ ܥܠ ܒܠܝ ܗܝ ܗܡܙܡܬܐ ܩܕ ܪܒܐ ܓܗ̈ܐ ܐܢܐ ܐܡܪܢܗ ܘܪܒܐ ܡܚܒܢܗ، ܕܚܒܪܝ ܫܪܝܪܐ ܕܟܬܘܪ ܪܘܒܝܢ ܒܝܬ ܫܡܘܐܝܠ ܩܕ ܫܠܡܝ ܘܐܝܩܪܝ ܠܚܕ ܡܫܕܘܪܐ ܝܘܢ ܩܬܗ، ܩܕ ܐܡܪܐ ܝܠܗ ܠܫܢܐ ܐܬܪܐ ܝܠܗ ܠܡܢ ܕܠܝܬ ܠܗ ܐܬܪܐ. ܕܘܙܘܬܐ ܐܗܐ ܠܫܢܐ ܝܠܗ ܒܝܬܢ. ܐܢ ܐܢܐ ܐܕܝܘܡ ܝܘܡܐ ܕܝܘܢ ܒܚܝܐ ܓܘ ܕܐܗܐ ܐܬܪܐ ܕܐܒܗ̈ܬܐ، ܘܒܫܪܪܐ ܒܫܪܪܐ، ܐܢ ܠܐ ܗܘܐ ܠܢ ܐܘܐ ܠܫܢܐ ܦܪܝܫܐ، ܐܗܐ ܠܫܢܐ ܘܐܗܐ ܐܬܪܐ، ܩܕ ܒܨܪܢ ܝܠܗ ܒܕܐܢܝ ܐܒܗ̈ܐ ܘܒܕܐܢܝ ܐܢܫ̈ܐ ܘܒܕܗܝ ܡܕܝܢܬܐ ܓܢܒܪܬܐ، ܐܕܝܘܡ ܝܘܡܐ ܐܚܢܢ ܬܠܩܚ ܗܘܐ ܠܗܝܝܘܬܐ ܐܘܡܬܢܝܬܐ ܘܒܬ ܩܪܝ ܗܘܐ ܠܢ ܒܠܟܐ ܒܫܡܢ̈ܐ ܦܪ̈ܝܫܐ ܦܪ̈ܝܫܐ، ܒܫܡܢ̈ܐ ܕܫܒܒ̈ܐ، ܒܫܡܢ̈ܐ ܕܢܘܟܪ̈ܝܐ، ܣܒܒ ܠܐ ܝܕܥܚ ܗܘܐ ܡܢܝ ܝܘܚ ܐܚܢܢ. ܘܩܐ ܡܙܒܛܬܐ ܕܐܗܐ ܗܡܙܡܬܐ، ܚܕ ܡܢܝܢܐ ܪܒܐ ܡܢ ܒܢܝ̈ ܐܘܡܬܢ ܩܕ ܚܝܐ ܝܢܐ ܓܘ ܦܢܝܬܐ ܕܡܨܥܐ ܘܬܝܡܢܐ ܕܥܝܪܩ، ܩܕ ܗܘܝܢܐ ܪܚܩܐ ܡܢ ܕܐܗܐ ܚܘܒܐ، ܪܚܩܐ ܡܢ ܕܐܗܐ ܠܫܢܐ، ܪܒܐ ܒܗܣܢܝܘܬܐ ܘܪܒܐ ܒܗܝܡܢܘܬܐ ܫܝܩܪܝ ܠܗ ܓܢܗ ܒܝܠ ܬܪܝ ܩܫܬܬ̈ܐ، ܡܢ ܕܐܗܐ ܐܘܡܬܐ ܝܢ ܡܢ ܕܐܗܐ ܐܘܡܬܐ ܐܚܪܬܐ ܩܕ ܠܐ ܒܥܝܢ ܡܝܬܝܢ ܫܡܢ̈ܐ. ܐܝܢܐ ܐܝܡܢ ܕܐܢܝ ܒܐܬܝܐ ܝܢܐ ܩܪܒܘܢܐ ܐܠܢ، ܩܪܒܘܢܐ ܓܘ ܫܘܬܐܣܢ، ܒܚܙܝܐ ܡܕܪܫܝܬܢ، ܒܚܙܝܐ ܪܩܕܢ، ܒܚܙܝܐ ܣܩܠܢ، ܒܚܙܝܐ ܠܫܢܢ، ܒܚܙܝܐ ܛܥܘܢܝܬܢ، ܒܚܙܝܐ ܦܘܠܚܢܢ، ܗܝ ܥܕܢܐ ܪܓܫܐ ܝܢܐ ܩܕ ܐܢܝ ܝܗܘܘ ܓܘ ܚܕ ܚܠܡܐ ܪܒܐ ܨܘܢܐ. ܒܪܓܫܐ ܝܢܐ ܩܕ ܐܢܝ ܐܝܬ ܠܗܘܢ ܫܪܫܐ، ܘܩܕ ܐܢܝ ܗܠ ܐܕܝܐ ܐܢ ܗܡܙܡܝܬ̈ܐ ܘܐܢ ܟܬܒܝܬ̈ܐ ܘܐܢ ܟܬܒ̈ܐ ܘܗܘ ܙܡܪܐ ܘܗܘ ܪܩܕܐ ܩܕ ܚܫܒܝ ܗܘܘ ܠܗ ܕܝܗ، ܠܐ ܝܠܗ ܕܝܗ. ܐܝܢܐ ܐܢܝ ܒܘܫ ܥܬܝܩܐ ܝܢܐ ܡܢ ܕܐܗܐ ܡܢܕܝ. ܫܪܫܐ ܕܐܢܝ ܒܘܫ ܥܬܝܩܐ ܝܠܗ ܡܢ ܟܠ ܕܐܢ ܫܪܫܐ ܐܚܪܢܐ ܩܕ ܐܝܬܢ ܓܘ ܕܐܗܐ ܐܬܪܐ، ܩܕ ܐܕܝܘܡ ܝܘܡܐ ܒܠܟܐ ܐܢܝ ܡܪܚܘܛܐ ܝܢܐ ܠܕܐܗܐ ܐܬܪܐ ܘܐܢܝ ܡܬܘܒܐ ܝܢܐ ܠܦܘܠܝܛܝܩܝ، ܐܩܢܘܡܝܬܐ ܝܢ ܦܘܠܝܛܝܩܝܬܐ. ܝܥܢܝ، ܓܪܓ ܕܘܙܘܬܐ ܐܚܢܢ ܓܘ ܐܬܪܐ ܒܘܫ ܡܣܝܡܚ ܒܠܐ ܠܬܠܬܐ ܡܢܕܝܢ̈ܐ. ܡܢܕܝ ܩܕܡܝܬܐ ܝܠܗ ܬܪܒܝܬܐ ܕܒܝܬܐ، ܝܡܐ ܘܒܒܐ ܘܐܒܗ̈ܐ ܕܝܠ̈ܐ. ܓܪܓ ܒܘܫ ܐܣܪܝ ܠܗܘܢ ܝܠ̈ܐ ܘܩܡܛܝ ܠܗܘܢ ܡܐܟ ܕܡܘܕܟܪܗ ܐܚܘܢܝ ܡܝܩܪܐ ܕܟܬܘܪ ܢܝܟܘܠܣ. ܓܪܓ ܓܘ ܒܝܬܐ ܗܘܝ ܠܢ ܡܕܪܫܬܐ. ܣܒܒ ܐܚܢܢ ܒܠܟܐ ܩܡ ܬܪܥܐ ܐܝܬ ܠܢ ܡܕܪܫܬܐ، ܐܝܢܐ ܒܠܟܐ ܠܝܬ ܠܢ ܗܝ ܥܕܢܐ ܩܕ ܟܠ ܡܢܕܝ ܡܡܛܚ ܩܐ ܕܗܘ ܝܠܐ. ܓܪܓ ܐܘܐ ܝܠܐ ܡܗܙܪܚ ܠܗ ܩܕ ܦܠܛ ܩܡ ܬܪܥܐ ܘܗܘܐ ܚܕ ܩܪܒܬܢܐ. ܣܒܒ ܐܚܢܢ ܩܡ ܬܪܥܐ ܐܝܬ ܪܒܐ ܩܪܒܐ ܓܘ ܐܘܪܚܢ، ܪܒܝ ܣܡܝܪ ܘܚܒܪ̈ܘܬܐ. ܐܚܢܢ ܐܕܝܘܡ ܒܠܟܐ ܠܐ ܝܘܚ ܒܚܝܐ ܓܘ ܕܗܝ ܚܐܪܘܬܐ ܡܨܚ ܐܡܪܚ ܩܕ ܪܒܐ ܡܢܕܝ ܡܨܐ ܗܘܐ ܩܡ ܐܝܕܢ ܘܡܨܚ ܡܦܠܚܚ ܠܗ ܐܝܟ ܚܕ ܟܟܐ. ܡܢ ܪܒܐ ܡܢܕܝܢ̈ܐ ܒܠܟܐ ܚܪܝܡܐ ܝܘܚ. ܒܘܬ ܗܕܟ ܓܪܓ ܐܗܐ ܝܠܐ ܘܐܗܐ ܒܪܬܐ ܝܕܥ ܡܢܝ ܝܠܗ. ܝܕܥ ܠܗ ܗܝܝܘܬܐ ܐܘܡܬܢܝܬܐ، ܝܕܥ ܠܗ ܗܝܝܘܬܐ ܥܕܬܢܝܬܐ، ܝܕܥ ܠܗ ܠܫܢܐ، ܝܕܥ ܠܗ ܥܘܬܪܐ، ܝܕܥ ܠܗ ܫܪܫܐ. ܩܕ ܐܝܡܢ ܕܦܠܛ ܩܡ ܬܪܥܐ ܡܨܐ ܥܒܕ ܣܘܬܪܐ ܥܠ ܕܗܝ ܗܝܝܘܬܐ، ܘܠܐ ܦܠܛ ܢܟܝܦܐ، ܝܢ ܦܐܫ ܓܪܝܫܐ ܒܐܘܪ̈ܚܬܐ ܦܪ̈ܝܫܐ ܦܪ̈ܝܫܐ ܘܡܬܠܩ ܠܕܗܝ ܪܘܚܢܝܘܬܐ ܘܚܘܒܐ ܐܘܡܬܢܝܐ ܩܕ ܣܦܝܪܐ ܝܠܗ ܡܢܗ. ܕܬܪܝ، ܝܠܗ ܓܪܓ ܫܘܬܐܣ̈ܐ ܐܘܡܬܢܝ̈ܐ ܘܥܕܬܢܝ̈ܐ. ܩܕ ܕܘܙܘܬܐ، ܠܐ ܛܫܢ ܡܢܘܟܘܢ ܩܕ ܐܝܬܠܢ ܒܨܘܪܘܬܐ ܓܘ ܐܬܪܐ، ܓܘ ܕܐܗܐ ܓܒܐ ܙܐ. ܩܕ ܫܘܬܐܣܢ ܐܘܡܬܢܝ̈ܐ، ܝܢ ܫܘܬܐܣܢ ܬܪܒܝܬܢܝ̈ܐ، ܝܢ ܫܘܬܐܣܢ ܡܪܕܘܬܢܝ̈ܐ، ܥܠܬܐ ܕܦܫܡܬܐ ܝܠܗ، ܒܠܟܐ ܩܡ ܐܗܘܠܬ̈ܐ ܦܪ̈ܝܫܐ ܦܪ̈ܝܫܐ، ܐܗܘܠܬ̈ܐ ܓܘܝܐ ܕܐܘܡܬܢ، ܕܒܝܬܢ ܐܘܡܬܢܝܐ، ܘܐܗܘܠܬ̈ܐ ܕܒܪܝܐ. ܘܗܪ ܗܕܟ ܠܐ ܡܢܫܚ ܐܗܐ ܠܦܐ ܕܬܟܢܘܠܘܓܝܐ ܡܨܚ ܐܡܪܚ. ܩܕ ܠܐ ܝܘܚ ܦܪܡܘܝܐ ܕܐܟܝ ܡܦܠܚܚ ܠܗ ܐܗܐ ܬܟܢܘܠܘܓܝܐ ܩܐ ܩܢܝܬܐ ܕܓܢܢ. ܕܐܟܝ ܡܦܠܚܚ ܚܕ ܟܟܐ ܩܕ ܐܚܢܢ ܚܝܠܢܚ ܠܗ ܓܢܢ ܒܗ، ܠܐ ܗܘܚ ܙܒܘܢ̈ܐ ܘܥܒܕ̈ܐ ܕܐܗܐ ܬܟܢܘܠܘܓܝܐ. ܝܢ ܗܘܚ ܥܒܕ̈ܐ ܕܐܗܐ ܠܦܐ ܐܩܢܘܡܝܐ ܩܕ ܡܚܝܐ ܝܠܗ، ܘܡܐܟ ܕܡܘܕܟܪܗ ܚܒܪ̈ܘܬܝ، ܩܕ ܝܘܪܘܦܢܝܐ ܘܐܘ ܐܚܪܢܐ ܘܐܘ ܐܚܪܢܐ ܒܚܫܒܐ ܩܕ ܐܚܢܢ ܠܐ ܝܕܥܚ ܗܝܟ ܡܢܕܝ ܘܠܐ ܝܘܚ ܦܪܡܘܝܐ ܗܝܟ ܡܢܕܝ، ܐܘܢ ܓܪܓ ܡܠܦ ܠܗ ܘܡܚܙܐ ܠܢ ܐܘܪ̈ܚܬܐ. ܟܠ ܐܢܐ ܕܘܙܘܬܐ ܝܢܐ ܥܪܩܠܝܬ̈ܐ ܘܝܢܐ ܦܠܫ̈ܐ ܓܪܓ ܥܒܪܚ ܓܘܗ، ܐܝܢܐ ܓܪܓ ܗܘܚ ܗܘܢܢ̈ܐ، ܗܘܚ ܦܪܡܝܢ̈ܐ، ܘܣܘܡܣܡܐ ܕܟܠ ܚܕ ܢܟܘܫܘܬܐ ܘܕܪܡܢܐ ܕܟܠ ܚܕ ܡܢ ܕܐܢܝ ܢܟܘܫܘܝܬ̈ܐ، ܗܪ ܐܚܢܢ ܡܨܚ ܬܪܨܚ ܠܗ. ܗܝܟ ܚܕ ܠܐ ܚܝ ܟܠܗ ܚܨܝ ܐܢ ܓܢܝ ܠܐ ܚܝ ܟܢܗ ܚܨܝ. ܓܪܓ ܚܨܢ ܒܓܢܢ ܣܢܕܚ ܠܗ، ܒܫܘܬܐܣܢ، ܒܥܕܬܬܢ، ܒܐܘܡܬܢ، ܒܒܢܘܢ̈ܐ ܕܐܘܡܬܢ، ܡܐܟ ܕܡܘܕܟܪܗ ܕܟܬܘܪ ܐܦܪܝܡ. ܓܪܓ ܐܚܢܢ ܐܕܝܘܡ ܪܓܫܚ ܩܕ ܐܗܐ ܠܫܢܐ ܐܕܝܘܡ ܝܘܡܐ ܐܢ ܬܠܝܩ ܠܗ، ܬܡܠ ܒܐܬܝܐ ܝܠܗ، ܨܦܪܐ ܒܐܬܝܐ ܝܠܗ، ܐܘܦ ܐܚܢܢ ܐܝܟ ܐܘܡܬܐ ܒܬ ܦܫܪܚ ܘܒܬ ܬܠܩܚ، ܘܗܝ ܥܕܢܐ ܗܝܟ ܡܢܕܝ ܠܐ ܦܐܫ ܩܐܠܢ ܩܕ ܒܟܚ ܐܠܗ. ܣܒܒ ܥܬܝܩܢ ܩܡ ܦܩܥܝ ܠܗܘܢ، ܥܬܝܩܢ ܩܡ ܓܢܒܝ ܠܗܘܢ، ܐܪ̈ܥܬܢ ܩܡ ܫܩܠܝ ܠܗܘܢ. ܐܝܢܐ ܠܐ ܝܢܐ ܡܨܝܐ ܡܬܒܝ ܚܕ ܫܡܐ ܐܚܪܢܐ ܐܠܝ، ܣܒܒ ܐܢܐ ܗܡܙܘܡܐ ܝܘܢ ܒܚܕ ܠܫܢܐ ܪܒܐ ܦܪܝܫܐ. ܘܐܗܐ ܠܫܢܐ ܡܙܒܘܛܐ ܝܠܗ ܘܡܚܙܘܝܐ ܝܠܗ ܦܪܝܫܘܬܐ ܕܝܝ، ܡܙܒܘܛܐ ܝܠܗ ܥܘܬܪܐ ܕܝܝ، ܫܪܫܐ ܕܝܝ، ܬܫܥܝܬܐ ܕܝܝ. ܟܠ ܐܢܐ ܝܢܐ ܡܙܒܛܝܬ̈ܐ. ܒܘܬ ܗܕܟ ܐܢܐ ܟܠܝܐ ܝܘܢ ܦܪܝܫܐ، ܡܐܟ ܚܕ ܘܪܕܐ ܓܘ ܚܕܐ ܓܢܬܐ، ܦܪܝܫܐ ܒܓܘܢܐ، ܦܪܝܫܐ ܒܪܝܚܐ، ܦܪܝܫܐ ܒܩܘܡܬܐ، ܦܪܝܫܐ ܒܟܠ ܡܢܕܝܢ̈ܐ ܐܚܪ̈ܢܐ ܒܣܝܡ̈ܐ ܘܛܒ̈ܐ، ܩܕ ܒܠܟܐ ܐܚܪ̈ܢܐ ܪܒܐ ܪܒܐ ܒܚܘܠܐ ܝܢܐ ܡܢܢ، ܘܓܪܘܒܐ ܝܢܐ ܩܕ ܗܘܝ ܡܐܟ ܕܝܢ، ܐܝܢܐ ܗܝܟ ܠܐ ܝܢܐ ܡܨܝܐ. ܒܣܝܡܐ ܪܒܐ ܐܚܘܢܝ ܐܝܘܢ ܠܐܢܝ ܡܢܗܪܝܬ̈ܐ ܘܠܐܢܝ ܦܘܢܝ̈ܐ ܓܡܝܪ̈ܐ ܕܡܘܩܪܒ ܠܘܟ ܩܐ ܕܐܢܝ ܒܘܩܪ̈ܐ. ܡܝܩܪܐ ܦܪܝܕܪܝܟ، ܡܚܙܝܬ ܠܢ ܚܕ ܦܝܠܡܐ ܐܚܪܢܐ ܡܢ ܩܕܡ ܕܐܙܠܚ ܠܩܕܡܐ ܒܒܘܩܪ̈ܐ ܐܚܪ̈ܢܐ؟ Давай. Эмиля, вместе. ܐܠܦ. ܐܠܦ. ܒܝܬ. ܒܝܬ. ܓܡܠ. ܓܡܠ. ܕܠܬ. ܕܠܬ. ܗܐ. ܗܐ. ܘܘ. ܘܘ. ܙܝܢ. ܙܝܢ. ܚܝܬ. ܚܝܬ. ܛܝܬ. ܛܝܬ. ܝܘܕ. ܢܝܚܐ، ܠܐ ܬܟܬܟ. ܟܦ. ܟܦ. ܠܡܕ. ܠܡܕ. ܡܝܡ. ܡܝܡ. ܩܘܝܐ. ܡܝܡ. ܡܝܡ. ܢܘܢ. ܢܘܢ. ܣܡܟܬ. ܣܡܟܬ. ܥܝܢ. ܘܝܠܐ. ܥܝܢ. ܥܝܢ. ܦܐ. ܦܐ. ܨܕܝ. ܨܕܝ. ܩܘܦ. ܩܘܦ. ܪܝܫ. ܪܝܫ. ܫܝܢ. ܫܝܢ. ܬܘ. ܬܘ. ܒܣܡܐ ܓܢܘܟ. ܐܠܗܐ ܢܛܪ ܠܗܘܢ ܐܢܝ ܒܢܬ̈ܐ ܘܝܠ̈ܐ ܙܥܘܪ̈ܐ ܘܚܠܝ̈ܐ ܘܫܦܝܪ̈ܐ، ܐܢܝ ܒܝܒܠܐ ܕܐܬܘܪ، ܕܝܢܐ ܡܐܟ ܕܡܘܕܟܪܝ ܡܟܘܚܐ ܓܢܝܗܝ ܘܝܠܦܐ ܐܬܘܬܢ ܐܬܘܪܝܬܐ. ܐܕܝܐ ܒܘܩܪܐ ܕܒܐܬܝܐ ܝܠܗ ܩܐ ܐܚܘܢܝ ܢܝܟܘܠܣ، ܡܢ ܟܡܐ ܫܢ̈ܐ ܦܘܪܩ ܠܘܟܘܢ ܩܪܝܢܘܟܘܢ ܕܟܬܘܪܐ، ܡܠܦܢܘܬܐ، ܘܒܘܩܪܝ ܝܠܗ ܒܬܪ ܕܐܝܓܗ ܦܠܝܚܐ ܝܬܘܢ ܓܘ ܡܩܪܝܬܐ ܕܠܫܢܐ ܐܬܘܪܝܐ، ܓܘ ܚܕ ܐܬܪܐ ܝܢ ܚܕ ܕܘܟܬܐ، ܘܝܢ ܦܠܝܚܐ ܝܬܘܢ ܒܘܬ ܓܘ ܬܪܡܝܬ̈ܐ ܦܪ̈ܝܫܐ ܕܝܢܐ ܓܘ ܠܫܢܐ، ܝܢ ܐܣܝܪ̈ܐ ܒܠܫܢܐ ܘܡܪܕܘܬܐ ܐܬܘܪܝܬܐ، ܩܕ ܝܗܒܬܘܢ ܠܢ ܚܕܐ ܡܢܗܪܬܐ ܘܐܦ ܐܝ ܬܘܝܐ، ܝܥܢܝ، ܝܢ ܬܪܡܝܬ̈ܐ ܕܐܣܝܪ̈ܐ ܝܢܐ، ܝܥܢܝ ܕܐܢܫܐ ܕܗܘܐ ܠܗ ܝܘܠܦܢܐ ܓܘ ܠܫܢܐ ܕܡܨܐ ܕܦܠܚ ܠܗ. ܪܒܐ ܨܦܝܝ، ܐܚܪܢܐ، ܐܚܘܢܝ ܓܘܪܐ ܒܐܘܡܬܐ ܡܝܩܪܐ ܣܡܝܪ، ܪܒܝ ܣܡܝܪ، ܐܢܐ ܡܘܠܦܢ ܠܫܢܐ ܣܘܪܝܝܐ ܣܦܪܝܐ ܓܘ ܒܝܬ ܨܘܒܐ ܕܣܝܕܢܝ، ܫܢܬܐ ܕ2005، ܘܡܘܠܦܢ ܡܢܕܪܫ ܠܫܢܐ ܣܘܪܝܝܐ ܣܦܪܝܐ ܓܘ ܒܝܬ ܨܘܒܐ ܕܡܠܒܘܪܢ، ܓܘ ܕܘܪܬܐ ܩܝܛܝܬܐ ܕܒܝܬ ܨܘܒܐ، ܩܐ ܩܘܪܒܐ ܕ4 ܝܢ 5 ܫܢ̈ܐ، ܚܘܫ ܐܡܪܚ 4 ܫܢ̈ܐ، 2014 ܗܠ 2018. ܘܚܪܬܐ ܡܢ ܒܬܪ ܐܬܐ ܠܝ ܥܠ ܬܘܪܟܝܐ، ܩܐ ܚܕ ܫܢܬܐ ܡܘܩܪܝ ܠܝ ܓܘ ܐܘܢܐ ܕܥܕܬܐ ܟܠܕܝܬܐ ܩܬܘܠܝܩܝܬܐ، ܩܢܛܪܘܢ ܕܥܕܬܐ ܟܠܕܝܬܐ ܩܬܘܠܝܩܝܬܐ ܓܘ ܐܣܛܢܒܘܠ، ܩܐ ܚܕܟܡܐ ܡܢ ܒܢܘܢ̈ܐ ܕܡܪܥܝܬܐ، ܡܘܠܦ ܠܝ ܠܫܢܐ ܣܘܕܝܐ، ܗܠܒܬ ܦܘܪܣܡܡ ܠܗ ܕܠܫܢܐ ܣܘܕܝܐ، ܘܐܗܐ ܝܠܗ ܗܘܝܐ ܢܣܝܢܐ ܕܝܝ ܡܨܚ ܐܡܪܚ ܓܘ ܡܠܦܬܐ ܕܠܫܢܐ ܗܠ ܐܕܝܐ. ܘܡܘ ܒܘܬ ܕܐܢܝ ܡܕܪܫܝܬ̈ܐ ܕܓܘ ܛܘܪ ܥܒܕܝܢ، ܟܕ ܐܢܝ ܬܪܝ ܬܠܬ ܫܢ̈ܐ ܒܚܝܐ ܝܘܬ ܒܢ ܩܘܪܒܒܐ، ܐܝܬܠܘܟ ܐܣܘܪܐ ܒܝܗܝ، ܦܠܝܚܐ ܝܘܬ ܡܢܝܗܝ؟ ܗܡܢ ܠܐ، ܠܐ ܝܘܢ ܦܠܝܚܐ ܡܢܝܗܝ، ܐܝܢܐ ܗܠܒܬ ܓܘ ܕܐܗܐ ܫܒܬܐ ܕܥܒܪܗ، ܐܕܝܘܡ ܝܘܡܐ ܐܚܪܝܐ ܘܓܘ ܕܐܢܝ ܐܪܒܥܐ ܝܘܡܢ̈ܐ ܡܨܚ ܬܢܚ ܕܥܒܪܘܢ، ܒܥܝܢ ܗܘܐ ܗܕܪܢ ܗܘܐ ܚܕ ܡܢܕܝ ܕܝܠܢܝܐ، ܩܐ ܒܘܬ ܚܛܪ ܕܐܗܐ ܝܘܡܐ ܬܒܝܠܝܐ ܕܠܫܢܐ ܕܝܡܐ، ܡܝܩܪܬܐ ܓܢܐ ܝܗܒܠܗ ܩܐ ܕܝܝ ܚܕܐ ܬܚܡܢܬܐ، ܐܡܝܪܗ ܩܐ ܕܝܝ ܩܡܘ ܠܐ ܝܬܘܢ ܒܪܚܫܐ ܒܚܙܝܐ ܐܢܝ ܡܕܪܫܝܬ̈ܐ ܩܕ ܐܝܬܢ ܓܘ ܡܬܘܬ̈ܐ، ܒܠܟܐ ܚܕܟܡܐ material ܡܨܝܬ ܓܡܥܝܬܘܢ، ܚܕܟܡܐ ܡܘܕܥܢܘܝܬ̈ܐ ܡܨܝܬ ܓܡܥܬ. ܗܠܒܬ ܓܘ ܕܐܢܝ ܐܪܒܥܐ ܝܘܡܢ̈ܐ ܕܥܒܪܘܢ، ܦܝܫ ܠܝ ܓܘ ܡܕܝܢܬܐ ܕܡܕܝܬ، ܘܚܫ ܠܝ ܠܩܘܪܒܐ ܕ10 ܝܢ 12 ܕܐܢܝ ܡܕܪܫܝܬ̈ܐ ܓܘ ܡܬܘܬ̈ܐ ܘܓܘ ܕܝܪ̈ܐ ܩܕ ܝܢܐ ܓܘ ܦܢܝܬܐ ܕܛܘܪ ܥܒܕܝܢ. ܗܠܒܬ ܟܠܗ ܡܕܪܫܝܬ̈ܐ ܕܓܘ ܦܢܝܬܐ ܐܣܝܪ̈ܐ ܝܢܐ ܒܥܕܬܐ، ܥܕܬܐ ܣܘܪܝܝܬܐ ܐܪܬܘܕܘܟܣܝܬܐ، ܘܝܢܐ ܡܕܪܫܝܬ̈ܐ ܡܨܬ ܐܡܪܬ ܬܘܕܝܬܢܝ̈ܐ، ܠܫܢܝ̈ܐ ܘܬܘܕܝܬܢܝ̈ܐ. ܡܢ ܣܒܒ ܗܕܘܪܐ ܝܢܐ ܝܠ̈ܐ ܙܥܘܪ̈ܐ ܩܐ ܥܒܕܬܐ ܕܚܕܡܬ ܓܘ ܥܘܡܪܐ. ܗܕܘܪܐ ܝܢܐ ܝܠ̈ܐ ܙܥܘܪ̈ܐ ܩܕ ܝܕܥܝ ܠܗ ܬܘܕܝܬܐ ܕܝܗ، ܩܕ ܡܨܝ ܫܪܟܝ ܓܘ ܨܠܘܬܐ، ܫܪܟܝ ܓܘ ܪܙܐ، ܩܕ ܡܨܝ ܡܨܠܝ ܡܢ ܕܩܫܐ ܥܠ ܓܘܕ̈ܐ ܩܕ ܝܢܐ ܓܘ ܥܘܡܪܐ، ܓܘܕ̈ܐ ܕܐܟܝ ܕܐܡܪܝ ܩܕܡܝ̈ܐ ܘܕܐܚܪ̈ܝܐ. ܦܪܝܫܐܝܬ ܪܒܐ ܡܩܘܝܐ ܝܢܐ ܓܘ ܠܫܢܐ ܣܦܪܝܐ، ܓܘ ܦܘܫܩܐ ܕܠܫܢܐ ܣܦܪܝܐ. ܩܪܝܬܐ ܕܐܘܢܓܠܝܘܢ، ܩܪܝܬܐ ܕܒܝܬ ܓܙܐ، ܘܙܡܪܬܐ ܕܩܠܐ ܥܕܬܢܝܐ، ܘܫܪܟܐ. ܝܥܢܝ ܒܕܘܙܘܬܐ ܐܝ ܥܕܢܬܐ ܕܐܢܫܐ ܒܥܒܪܐ ܝܠܗ ܓܘ ܚܕܟܡܐ ܡܕܪ̈ܫܝܬܐ ܘܒܚܙܝܐ ܚܕ ܡܠܦܢܐ ܡܩܪܘܝܐ ܩܐ 40 ܐܣܟܘܠܝ̈ܐ، ܘܝܢܐ ܡܢ ܫܘܝܬ̈ܐ ܦܪ̈ܝܫܐ ܦܪ̈ܝܫܐ ܡܫܘܚܠܦ̈ܐ، ܘܐܘܦ ܙܐ ܝܢܐ ܡܢ ܣܕܪ̈ܐ ܦܪ̈ܝܫܐ، ܘܡܠܘܦܐ ܝܠܗ، ܚܪܬܐ ܡܨܝܐ ܝܢܐ ܐܢܝ ܩܕ ܩܪܝ ܡܢ ܠܫܢܐ ܣܦܪܝܐ ܘܦܫܩܝ ܠܗ ܗܘ ܡܢܕܝ ܕܒܩܪܝܐ ܝܢܐ، ܘܩܕ ܡܨܝ ܙܡܪܝ ܩܠܐ ܥܕܬܢܝܐ، ܚܕ ܡܢܕܝ ܪܒܐ ܥܓܒܢܐ ܝܠܗ ܕܘܙܘܬܐ. ܒܣܝܡܐ ܪܒܐ ܠܐܗܐ ܦܘܢܝܐ. ܟܕ ܝܕܥܚ ܐܚܢܢ ܐܘܡܬܐ ܐܬܘܪܝܬܐ ܐܝܬܠܢ ܬܪܝ ܠܫܢ̈ܐ، ܐܦܢ ܐܝܬܢ ܚܝܢܘܬܐ ܡܚܕܕܐ، ܐܝܢܐ ܬܪܝ ܠܫܢ̈ܐ ܝܢܐ ܦܪ̈ܝܫܐ. ܚܕ ܡܢܗ ܝܠܗ ܐܗܐ ܠܫܢܐ ܕܥܕܬܐ، ܕܩܪܚ ܠܗ ܠܫܢܐ ܣܘܪܝܝܐ، ܦܐܫ ܩܪܝܐ Syriac، ܝܢ ܚܕܟܡܐ ܒܩܪܝܐ ܠܗ ܠܫܢܐ ܕܓܘܫܡܐ، ܝܥܢܝ ܠܫܢܐ ܕܥܕܬܐ. ܘܐܝܬܠܢ ܠܫܢܐ ܕܪܝܐ، ܠܫܢܐ ܐܬܘܪܝܐ ܕܪܝܐ، ܗܘ ܠܫܢܐ ܕܡܦܠܘܚܐ ܝܘܚ ܓܘ ܒܝܬܐ. ܗܝܓܗ ܡܚܕܘܡ ܦܪܡܐ ܐܢܝ ܡܩܪܝܬܐ ܕܓܘ ܛܘܪ ܥܒܕܝܢ، ܟܠܝܗܝ ܝܢܐ ܒܠܫܢܐ ܕܥܕܬܐ، ܠܫܢܐ ܣܘܪܝܝܐ، ܝܢ ܐܝܬ ܓܘܗ ܐܦ ܠܫܢܐ ܕܪܝܐ، ܠܫܢܐ ܕܒܝܬܐ؟ ܐܚܪܢܐ، ܐܢܐ ܒܘܩܪܝ ܡܢ ܪܒܐ ܡܢ ܡܠܦܢ̈ܐ ܕܐܢܝ ܡܕܪ̈ܫܝܬܐ، ܒܘܩܪܝ ܩܡܘܕܝ ܠܐ ܝܬܘܢ ܡܩܪܘܝܐ ܠܫܢܐ ܕܪܝܐ، ܝܢ ܚܘܫ ܐܡܪܚ ܠܫܢܐ ܣܘܪܝܬ، ܐܝܢܐ ܒܩܪܝܐ ܝܢܐ ܠܫܢܐ ܣܘܪܝܬ ܠܐܟܐ ܓܘ ܛܘܪ ܥܒܕܝܢ. ܐܡܝܪܘܢ ܐܚܪܢܐ ܠܐܟܐ ܝܠܕ̈ܐ ܕܝܢ ܣܗܡܐ ܙܘܕܐ ܒܚܝܐ ܝܢܐ ܓܘ ܡܬܘܬ̈ܐ، ܒܚܝܐ ܝܢܐ ܓܘ ܟܢܘܫܬܐ ܣܘܪܝܝܬܐ، ܐܬܘܪܝܬܐ، ܠܐ ܝܢܐ ܒܚܒܛܐ ܡܢ ܝܠܕ̈ܐ ܢܘܟܪ̈ܝܐ، ܠܫܢܐ ܠܐ ܝܠܗ ܒܚܒܛܐ ܒܠܫܢ̈ܐ ܢܘܟܪ̈ܝܐ ܓܘ ܣܗܡܐ ܙܘܕܐ ܡܢ ܡܬܘܬ̈ܐ، ܒܠܟܐ ܕܐܝܬܢ ܚܕ ܝܢ ܬܪܝ ܩܕ ܐܝܬܠܢ ܝܠܕ̈ܐ ܒܚܝܐ ܡܢ ܒܢܝ̈ ܐܘܡܬܢ ܒܚܝܐ ܡܢ ܐܢܫ̈ܐ ܢܘܟܪ̈ܝܐ، ܐܢ ܐܚܪ̈ܢܐ ܩܕ ܬܦܩ ܠܝ ܒܝܗ ܣܗܡܐ ܙܘܕܐ، ܟܠܗ ܥܡܪ̈ܢܐ ܕܐܢ ܡܬܘܬ̈ܐ ܒܗܘܝܐ ܝܢܐ ܡܢ ܒܢܝ̈ ܐܘܡܬܢ. ܐܝܬܐ ܐܢ ܝܠܕ̈ܐ ܒܚܒܛܐ ܝܢܐ ܒܐܘܕܠܐ، ܒܚܒܛܐ ܝܢܐ ܒܚܙܡܢ̈ܐ، ܒܐܢܫ̈ܐ، ܒܡܪ̈ܬܐ، ܡܢ ܥܘܡܪ̈ܐ ܦܪ̈ܝܫܐ ܦܪ̈ܝܫܐ، ܡܢ ܙܥܘܪ̈ܐ ܘܗܠ ܓܘܪ̈ܐ ܒܫܢ̈ܐ. ܝܥܢܝ ܠܫܢܐ ܕܪܝܐ ܕܝܗ ܗܘܝܐ ܝܠܗ ܪܒܐ ܬܡܝܡܐ، ܪܒܐ perfect. ܕܝܠܘܟ، ܠܐ ܝܠܗ ܦܝܫܐ ܫܘܚܬܢܐ ܒܝܕ ܠܫܢ̈ܐ ܢܘܟܪ̈ܝܐ. ܘܪܒܐ ܬܡܙ ܗܡܙܘܡܐ ܝܢܐ، ܪܒܐ ܨܦܝܝ ܗܡܙܘܡܐ ܝܢܐ. ܩܐ ܗܕܟ ܪ̈ܒܝܐ ܒܐܡܪܐ ܝܢܐ، ܐܢܝ ܝܠܕ̈ܐ ܐܝܬܠܗܘܢ ܒܢܝܬ ܕܠܫܢܐ ܕܪܝܐ. ܠܐ ܝܠܗ ܠܙܡ ܩܕ ܡܠܦܚ ܠܗܘܢ ܚܕ ܡܢܕܝ ܕܝܕܥܝ ܠܗ. ܒܥܝܚ ܡܠܦܚ ܠܗܘܢ ܚܕ ܡܢܕܝ ܕܠܐ ܝܕܥܝ ܠܗ، ܚܕ ܡܢܕܝ ܕܗܘܐ ܒܘܫ ܥܣܩܐ، ܩܕ ܐܘܐ ܝܠܗ ܫܪܫܐ، ܡܨܚ ܐܡܪܚ، ܕܪܒܐ ܚܫܚܬ̈ܐ، ܕܪܒܐ ܡܢܕܝܢ̈ܐ ܩܕ ܐܝܬܢ ܓܘ ܕܐܘܐ ܠܫܢܐ ܕܪܝܐ ܕܦܝܫܐ ܝܠܗ ܗܘܡܙܡܐ ܚܕ. ܘܡܢܕܝ ܕܬܪܝ، ܩܕ ܡܨܝ ܫܪܟܝ ܒܟܡܝܠܘܬܐ ܓܘ ܬܘܕܝܬܐ ܕܝܗ. ܗܠܒܬ ܝܕܥܝܬܘܢ ܚܕ ܡܢ ܕܐܢ ܬܪܝ ܡܢܕܝܢ̈ܐ ܩܕ ܒܦܪܫܐ ܝܠܗ ܡܢ ܫܒܒܢ ܓܘ ܕܐܢܐ ܐܬܪ̈ܘܬܐ، ܚܕ ܝܠܗ ܠܫܢܐ، ܘܐܚܪܢܐ ܙܐ ܝܠܗ ܬܘܕܝܬܐ. ܬܘܕܝܬܢ ܒܫܒܩܐ ܝܠܗ ܩܕ ܗܘܚ ܦܪܝܫܐ ܡܢ ܫܒܒܢ. ܗܝܓܗ ܗܝ ܥܕܢܬܐ ܕܝܠܕ̈ܐ ܕܝܢ ܠܐ ܝܢܐ ܡܨܝܐ ܕܫܪܟܝ ܓܘ ܨܠܘܬܐ، ܠܐ ܝܢܐ ܡܨܝܐ ܕܫܪܟܝ ܓܘ ܥܕܬܐ، ܝܢ ܓܘ ܣܓܕܬܐ، ܓܘ ܪܙܐ، ܗܘܝܐ ܝܠܗ ܚܕ ܙܚܡܬ ܩܐܠܝܗܝ ܩܕ ܐܗܐ ܬܘܕܝܬܐ ܦܝܫܐ ܚܕ ܣܗܡܐ ܡܢ ܗܝܝܘܬܐ ܕܝܗ. ܘܡܢܕܝ ܐܚܪܢܐ ܕܒܥܝܢ ܐܡܪܢܗ ܝܠܗ ܩܕ ܠܐܟܐ ܓܘ ܬܘܪܟܝܐ، ܫܢܬܐ ܕ1928، ܐܚܪܢܐ ܪܫܐ ܕܩܘܛܢܝܘܬܐ ܕܗܘ ܙܒܢܐ، مصطفى كمال أتاتورك، ܫܘܚܠܦ ܠܗ ܐܠܦܒܝܬ ܕܠܫܢܐ ܬܘܪܟܝܐ، ܡܢ ܐܠܦܒܝܬ ܥܪܒܝܐ ܠܐܠܦܒܝܬ ܠܬܝܢܝܐ. Okay؟ ܓܘ ܚܕ ܬܘܠܕܬܐ، ܝܢ ܡܨܬ ܐܡܪܬ ܡܢ ܚܕ ܝܘܡܐ ܠܕܗܘ ܐܚܪܢܐ، ܓܘ ܚܕ ܝܘܡܐ ܘܠܝܠܐ، ܫܘܚܠܦ ܠܗ ܠܫܢܐ ܕܚܕ ܕܢܐ ܐܬܪܐ ܒܟܡܝܠܘܬܗ، ܘܠܫܢܐ ܕܚܕ ܕܢܐ ܐܘܡܬܐ ܘܚܕ ܕܢܐ ܡܠܬ. ܓܘ ܕܐܗܐ ܫܘܚܠܦܐ ܒܚܙܝܐ ܝܘܚ ܡܢ ܒܬܪ ܟܡܐ ܬܘܠܕܬ̈ܐ، ܩܛܥ ܠܗ ܗܘ ܐܣܘܪܐ ܕܒܢܘܢ̈ܐ ܕܐܗܐ ܐܬܪܐ ܐܝܬ ܗܘܐ ܠܗܘܢ ܡܢ ܐܒܗ̈ܐ. ܡܢ ܣܒܒ ܐܕܝܐ ܒܩܪܝܐ ܝܢܐ ܘܒܟܬܒܐ ܒܚܕ ܠܫܢܐ ܩܕ ܠܐ ܝܠܗ ܗܘܝܐ ܗܘ ܠܫܢܐ ܕܩܕ ܐܒܗ̈ܐ ܗܘܝܐ ܝܢܐ ܒܩܪܝܐ ܘܒܟܬܒܐ ܒܝܗ ܡܢ ܩܕܡ ܫܢܬܐ ܕ1928. ܒܕܐܗܐ ܐܘܪܚܐ ܒܩܛܥܐ ܝܠܗ ܡܢ ܬܫܥܝܬܐ ܕܝܗ، ܒܩܛܥܐ ܝܠܗ ܡܢ ܡܪܕܘܬܐ ܕܝܗ ܘܣܦܪܝܘܬܐ ܕܝܗ ܡܢ ܩܕܡ ܕܗܝ ܫܢܬܐ ܕܡܘܕܟܪܝ. ܐܚܢܢ ܙܐ ܠܐ ܒܥܝܚ ܩܕ ܝܠܢ ܒܢܬܢ ܩܛܥܚ ܠܗܘܢ ܡܢ ܡܪܕܘܬܐ ܕܝܗ، ܡܢ ܬܫܥܝܬܐ ܕܝܗ ܕ2000 ܫܢ̈ܐ، ܘܣܦܪܝܘܬܐ ܕܝܗ ܕܦܝܫܬܐ ܝܠܗ ܟܬܝܒܬܐ ܒܠܫܢܐ ܣܦܪܝܐ. ܠܫܢܐ ܣܦܪܝܐ ܝܠܗ ܚܕ ܠܫܢܐ ܪܒܐ ܐܢܢܩܝܐ ܩܐ ܐܘܡܬܐ ܕܝܢ، ܚܘܫ ܐܡܪܚ ܠܫܢܐ ܣܘܪܝܝܐ ܓܘܫܡܐ، ܝܠܗ ܚܕ ܡܢܕܝ ܪܒܐ ܐܢܢܩܝܐ ܩܐ ܐܘܡܬܐ ܕܝܢ، ܘܓܪܓ ܠܐ ܡܚܪܡܚ ܝܠܢ ܒܢܬܢ ܡܢ ܕܐܘܐ ܠܫܢܐ. ܗܐ، ܓܪܓ ܝܕܥܝ ܠܗ ܠܫܢܐ ܕܗܡܙܘܡܚ ܒܝܗ، ܓܪܓ ܡܦܠܚܝ ܠܗ ܩܐ ܝܗܒܠܬܐ ܫܩܠܬܐ ܡܢ ܐܘܕܠܐ، ܐܝܢܐ ܗܪ ܒܕܗܝ ܥܕܢܬܐ ܓܪܓ ܐܘܦ ܗܘ ܠܫܢܐ ܟܠܣܝܟܝܐ ܝܕܥܝ ܠܗ، ܩܕ ܝܕܥܝ ܬܫܥܝܬܐ ܕܝܗ ܚܕ، ܘܬܪܝ، ܩܕ ܡܨܝ ܦܪܡܝ ܠܗܘܢ ܠܥܙ̈ܐ ܦܪ̈ܝܫܐ ܦܪ̈ܝܫܐ ܩܕ ܐܝܬܢ ܓܘ ܠܫܢܢ، ܒܠܟܐ ܕܗܕܝܐ ܚܕ ܐܢܫܐ ܕܝܕܥ ܠܥܙܐ ܡܥܪܒܝܐ ܘܚܕ ܐܢܫܐ ܕܝܕܥ ܠܥܙܐ ܡܕܢܚܝܐ، ܪܒܐ ܒܗܣܢܘܝܬܐ ܠܐ ܡܨܝ ܝܗܒܝ ܫܩܠܝ ܥܡ ܐܘܕܠܐ، ܐܝܢܐ ܐܢ ܬܪܘܢܬܝ ܗܘܝ ܩܪܝܐ ܣܦܪܝܐ، ܬܪܘܢܬܝ ܩܐ ܛܘܦܣܐ ܡܨܝ ܗܡܙܡܝ ܥܡ ܐܘܕܠܐ ܣܦܪܐܝܬ، ܟܠ ܚܕ ܒܪܬܡܐ ܕܝܗ، ܘܗܪ ܒܕܗܝ ܥܕܢܬܐ ܒܬ ܦܪܡܝ ܩܐ ܐܘܕܠܐ. ܝܥܢܝ ܐܗܐ ܙܐ ܝܠܗ ܚܕ ܡܢܕܝ ܐܝܟ ܕܥܪܒܝܐ ܩܐ ܛܘܦܣܐ ܡܦܠܘܚܐ ܝܢܐ فصحى. ܒܣܝܡܐ ܪܒܐ ܪܒܐ ܩܐ ܕܐܗܐ ܦܘܢܝܐ ܐܚܘܢܝ ܢܝܟܘܠܣ. ܘܚܕ ܐܕܝܘܡ ܒܚܘܫܒܝ ܒܬ ܡܨܚ ܡܚܙܝܚ ܚܕ ܡܢ ܕܐܢܝ ܦܝܠܡ̈ܐ، ܕܐܢܝ ܡܕܪ̈ܫܝܬܐ. ܠܐ ܝܕܥܢ ܡܝܩܪܐ ܦܪܝܕܪܝܟ ܡܘ ܐܝܬܠܘܟܘܢ ܕܡܚܙܘܝܬܘܢ ܕܝܗ ܩܬܢ، ܡܘܕܝ ܝܬܘܢ ܡܛܘܝܒܐ ܝܢ ܡܗܘܙܪܐ. ܫܠܡܐ ܠܘܟܘܢ ܒܢܝ̈ ܐܘܡܬܢ ܡܘܚܒ̈ܐ. ܝܘܡܐ ܕܠܫܢܐ ܐܬܘܪܝܐ ܗܘܐ ܒܪܝܟܐ ܥܠ ܟܠ ܚܕ ܡܢܘܟܘܢ. ܐܕܝܐ ܐܚܢܢ ܒܬ ܙܡܪܚ ܚܕܐ ܙܡܪܬܐ ܪܒܐ ܫܦܝܪܬܐ ܕܡܝܩܪ̈ܐ ܘܢܝܐ ܕܘܝܕ ܘܡܝܫܐ ܐܫܘܪܝܢ، ܠܐܝܩܪܐ ܕܝܘܟܘܢ. ܚܝܐ ܐܘܡܬܢ ܘܚܝܐ ܠܫܢܐ ܐܬܘܪܝܐ. ܐܠܗܐ ܢܛܪ ܠܗܘ ܙܘܓܐ ܫܦܝܪܐ ܘܚܠܝܐ. ܡܘܕ ܡܘܕܟܪܝ ܡܩܕܡ ܕܐܢܐ، ܐܢܐ ܡܢܣܘܝܐ ܝܘܢ ܡܢ ܓܪܘܒܐ ܝܘܢ ܕܚܙܚ ܐܢ ܐܝܬ ܒܘܩܪ̈ܐ ܓܘ ܕܐܢܝ ܟܬܒܝܬ̈ܐ ܕܝܢܐ ܒܟܬܒܐ ܠܗܝ ܚܙܝܢ̈ܢ ܝܩܝܪ̈ܐ. ܘܚܙܐ ܠܝ ܡܘܫܟܚ ܠܝ ܚܕ ܒܘܩܪܐ ܡܢ ܪܒܝܬܐ ܢܗܪܝܢ ܗܘܪܡܙܕ، ܪܒܝܬܐ ܝܠܗ ܕܠܫܢܐ ܐܬܘܪܝܐ ܓܘ ܡܕܝܢܬܐ ܐܪܫܟܝܬܐ ܣܬܘܟܗܘܠܡ. ܒܩܘܪܐ ܝܠܗ ܐܢ ܐܝܬܠܢ ܡܨܥܝܐ ܝܢ ܐܘܪܚܐ ܕܡܦܠܚܚ ܡܨܥܝܘܬܐ ܕܡܠܦܬܐ ܒܐܘܪܚܐ ܕܬܘܩܢܐ ܝܢ ܬܟܢܘܠܘܓܝܐ ܚܕܝܬܢ ܓܘ ܠܫܢ̈ܐ ܐܚܪ̈ܢܐ ܦܪ̈ܝܫܐ. ܠܐ ܝܕܥܢ ܡܢܝ ܡܢܘܟܘܢ ܕܒܬ ܡܨܐ ܕܝܗܒܠ ܐܗܐ ܦܘܢܝܐ ܩܐ ܪܒܝܬܐ ܢܗܪܝܢ. ܦܩܕ ܡܠܦܢܐ ܝܩܝܪܐ ܐܦܪܝܡ. ܡܪܡܐ ܠܘܟܘܢ ܐܝܕܐ. ܪܒܐ ܒܣܝܡܐ ܝܠܗ ܕܝ ܫܘܐܠܐ ܡܣܒܒ ܐܝܟ ܕܝܕܥܬ ܘܚܕ ܡܢܕܝ ܪܒܐ ܪܒܐ ܐܢܢܩܝܐ ܝܠܗ ܕܒܢܘܢ̈ܐ ܘܒܢܬ̈ܐ ܕܝܢ ܗܘܐ ܠܗ ܦܪܣܐ ܕܝܠܦܝ ܠܫܢܐ، ܐܦܢ ܗܘܝ ܒܒܝܬܝܗܝ. ܐܝܬ ܦܪܣܐ ܕܘܠܝ ܡܢ ܙܒܢܐ ܡܪܚܩܝܐ ܡܢ ܕܟܬܘܪ ܢܝܟܘܠܣ، ܕܥܕܢܐ ܕܡܫܪܚ ܠܡܠܦܬܐ ܕܠܫܢܐ، ܕܗܘܝܐ ܒܐܘܪܚܐ ܕܐܡܪܚ، ܠܐ ܗܘܐ ܐܢܫܐ ܦܪܨܘܦܐܝܬ ܓܘ ܕܐ ܕܘܟܬܐ، ܐܠܐ ܗܡ ܒܝܬܗ، ܡܢ ܒܝܬܗ ܝܠܦ ܠܫܢܐ. ܐܕܝ ܝܠܗ ܥܘܬܕܐ، project، ܕܐܚܪܬܐ ܕܣܝܡܐ ܒܟܪܣܝ ܕܢܝܢܘܐ، ܡܢ ܬܡܪܝܐ، ܗܘܠܢ ܒܦܠܚܐ ܗܫܐ، ܐܕܝܐ، ܠܡܐ ܬܚܡܐ ܕܝܘܠܦܢܐ ܕܠܫܢܐ ܦܐܫ ܦܪܝܣܐ ܒܙܒܢܐ ܟܪܝܐ، ܡܐ ܐܚܪܬܐ ܒܐܝܕܐ ܕܡܠܦܢ̈ܐ ܓܡܝܪ̈ܐ، ܐܝܟ ܡܠܦܢܐ ܕܟܬܘܪ ܢܝܟܘܠܣ ܐܠܓܝܠܘ، ܡܢ ܙܒܢܐ ܠܐ ܛܠܝܒܐ ܡܢܗ، ܗܡ ܕܐ ܡܫܪܚ ܟܒܢ ܐܝܬ ܗܘܝܬܢ ܡܚܕܝܬ ܚܕ ܐܝܙܓܕܐ، ܕܐܕܝ ܡܢܕܝ ܚܕܬܐ، ܕܗܘܚ ܠܝܠܕ̈ܐ ܕܝܢ، ܒܢܘܢ̈ܐ ܘܒܢܬ̈ܐ ܕܝܢ، ܗܘ ܦܪܣܐ ܕܝܠܦܝ ܠܫܢܐ. ܝܥܢܝ ܝܘܠܦܢܐ ܕܠܫܢܐ ܠܐ ܝܠܗ ܒܣ ܡܠܦܬܐ ܕܡܚܡܪܢ ܛܠܘܟ، ܡܠܦܬܐ ܕܐܬܘܬ̈ܐ ܘܝܢ ܕܠܥܙ̈ܐ ܘܝܢ ܕܚܦܨܐ ܩܪܝܐ ܘܟܬܒܐ. ܐܠܐ ܗܡ ܟܡܐ ܡܠܦܚ، ܡܚܙܐ ܠܢ ܓܘ ܚܪܬܐ ܐܢܐ video ܡܚܙܝܢܐ، ܕܡܠܦܚ ܠܝܠܕ̈ܐ ܕܝܢ ܕܡܝܩܪܝ ܘܡܚܒܝ ܗܘܝ ܥܝܢܝܗܝ ܪܡܐ ܒܓܙܐ ܕܝܗܝ. ܣܒܒ ܐܢ ܡܠܦ ܠܘܟ ܠܫܢܐ ܒܣ ܒܝܘܠܦܢܐ ܕܐܠܦ ܒܝܬ ܘܩܪܝܐ ܘܟܬܒܐ، ܝܠܕ̈ܐ ܕܝܢ ܒܦܪܝܫܘܬܐ ܐܢܐ ܕܝܢܐ ܐܚܪܬܐ ܒܓܠܘܬܐ، ܠܐ ܪܓܫܝ ܠܐܪܚܝܟܘܬܐ ܕܐܚܢܢ ܐܝܬܠܢ ܠܫܢܐ. ܟܒܥܐ ܗܡ ܡܙܘܓܚ ܝܘܠܦܢܐ ܕܠܫܢܐ ܘܡܚܙܝܬܐ ܦܬܚܬܐ ܕܥܝܢ̈ܐ ܕܒܢܘܢ̈ܐ ܘܒܢܬ̈ܐ ܕܝܢ ܠܗܘ ܓܙܐ ܪܒܐ، ܝܣܡܬܐ، treasure، ܝܣܡܬܐ ܪܘܚܬܐ ܘܪܒܬܐ ܘܫܦܝܪܬܐ. ܕܟܬܘܪ ܢܝܟܘܠܣ ܕܟܝܪܐ ܠܗ ܕܟܪ ܚܕ ܡܢܕܝ ܕܝܐܡܪ ܐܚܪܬܐ ܡܠܦܠܬܐ ܕܠܫܢܐ ܐܢ ܠܐ ܗܘܝܐ ܡܢ ܙܒܢܐ ܥܬܝܩܐ ܘܗܠ ܙܒܢܐ ܕܪܝܐ، ܟܠ ܥܕܢܐ ܒܗܘܐ ܝܘܠܦܢܐ ܕܝܢ ܚܕ ܩܨܐ ܟܪܝܐ. ܐܚܢܢ ܐܝܟ ܡܠܦܢ̈ܐ ܟܒܥܐ ܗܘܚ ܡܛܝܐ ܠܗܘ ܕܪܟܐ ܕܗܡ ܡܠܦܚ ܠܫܢܐ ܥܬܝܩܐ، ܠܐ ܒܣ ܕܓܫܡܐ، ܣܝ ܠܐ ܐܡܪ ܠܐܠܦܐ ܡܩܕܡ ܡܫܝܚܐ ܘܗܝ ܠܐܟܐ. ܣܒܒ ܐܚܢܢ ܐܝܬܠܢ ܚܕ ܝܘܬܪܐ ܪܒܐ ܕܣܦܪܝܘܬܐ ܕܝܢ، ܒܣ ܥܡܐ ܕܝܢ ܒܓܢܗ ܠܐ ܝܠܗ ܪܓܝܫܐ ܒܝܗ ܥܬܝܪܘܬܐ ܕܣܦܪܝܘܬܐ ܘܠܫܢܐ ܕܝܢ. ܡܢ ܗܕܝ ܣܒܒ، ܒܗܘܐ ܠܢ ܦܪܣܐ ܡܢ ܬܡܪܝܐ ܪܘܫܡܐܝܬ ܘܚܕ ܡܢܕܝ ܠܐ ܝܠܗ ܚܕ ܡܢܕܝ ܡܐ ܒܝܢ ܕܝܝ ܘܕܡܠܦܢܐ ܐܝܘܢ ܝܢ ܡܠܦܢܐ ܢܝܟܘܠܣ ܝܢ ܡܠܦܢܐ ܐܦܪܝܡ ܝܢ ܡܠܦܢܐ ܣܡܝܪ. ܐܠܐ ܒܗܘܐ ܚܕ ܡܢܕܝ ܪܘܫܡܐܝܬ ܐܣܝܪܐ ܒܒܝܬ ܨܘܒܐ، ܒܝܬ ܨܘܒܐ ܕܣܠܡܢܟܐ، ܕܡܐ ܝܠܕ̈ܐ ܕܝܢ ܟܒܥܐ ܝܠܦ ܠܫܢܗ، ܟܒܥܐ ܓܡܪ ܘܥܡܩ ܒܠܫܢܗ، ܕܗܘܐ ܠܗ ܦܪܣܐ. ܡܢ ܗܕܝ ܣܒܒ، ܐܝܟ ܕܐܡܝܪ ܗܘܐ ܠܢ، ܥܒܕ ܗܘܐ ܠܢ ܘܥܕܐ ܛܠܘܟܘܢ ܒܙܒܢܐ ܟܪܝܐ ܡܢ ܬܡܪܝܐ، ܐܕܝ ܦܠܚܘܢܐ ܡܫܪܐ ܘܒܥܝܐ ܦܬܚ ܥܝܢ̈ܐ ܘܗܡ ܡܚܙܐ ܚܘܒܐ ܘܐܪܚܝܟܘܬܐ ܕܠܫܢܐ. ܐܕܝ ܝܘܡܐ ܕܠܫܢܐ ܝܠܗ. ܟܒܥܐ ܐܚܢܢ ܗܘܚ ܐܣܝܪ̈ܐ ܐܘܪܚܢ ܘܦܘܠܚܢܐ ܕܝܢ ܘܣܥܪܢܐ ܕܝܢ ܠܒܢܝܬܐ ܕܠܫܢܐ. ܐܝܟ ܕܐܡܝܪܢ، ܐܢ ܠܫܢܘܟ ܠܐ ܝܠܦܬ ܠܗ ܒܥܡܩܘܬܐ، ܘܒܪܘܝܚܘܬܐ، ܝܠ ܒܬ ܠܗ ܣܦܪܝܘܬܐ، ܝܠ ܒܬ ܠܗ ܬܫܥܝܬܐ، ܝܠ ܒܬ ܠܗ ܒܢܝܢܐ، ܢܝܚܐ ܢܝܚܐ ܒܪܚܩܬ ܡܢܗ. ܒܪܡ ܐܢ ܓܡܪܘܟ ܓܘܗ، ܡܩܠܘܟ ܓܘܗ، ܒܪܥܫܬ ܒܝܕܗ ܫܘܦܪܐ ܘܒܝܕܗ ܒܘܣܡܐ. ܠܐ ܒܣ ܕܐܟܝ ܕܩܪܝܐ ܘܟܬܒܐ، ܐܠܐ ܗܡ ܕܐܟܝ ܕܗܘ ܩܠܐ، ܕܗܘ ܡܢܕܝ ܕܐܝܬ ܡܢ ܓܘ ܠܒܘܟ، ܝܕܥܬ ܓܘ ܠܫܢܐ ܕܝܡܘܟ ܐܝܒܘܟ ܒܣ ܡܦܫܩܬ ܠܗ ܘܪܥܫܬ ܒܝܗ ܘܓܕܫܬ ܠܗ. ܒܣܝܡܐ ܪܒܐ ܪܒܐ ܡܠܦܢܐ ܝܩܝܪܐ ܩܐ ܕܐܗܐ ܦܘܢܝܐ. ܐܚܬܘܢ ܡܠܦܢ̈ܐ ܐܚܪ̈ܢܐ ܐܝܬܠܘܟܘܢ ܚܕܐ ܡܥܩܒܬܐ، ܚܕ ܡܢܕܝ ܕܒܥܝܬܘܢ ܡܙܝܕܝܬܘܢ ܠܦܘܢܝܐ؟ ܪܒܐ ܨܦܝܝ. ܒܕ ܐܙܠܚ ܠܩܕܡܐ، ܡܠܦܢܐ ܐܦܪܝܡ، ܗܪ ܐܦ ܒܘܩܪܐ ܩܐܠܘܟ ܝܠܗ. ܡܘܕܟܪܘܟܘܢ ܡܢ ܩܕܡ ܥܕܢܐ ܩܕ ܢܘܟܪ̈ܝܐ، ܐܢܫ̈ܐ ܢܘܟܪ̈ܝܐ ܒܩܪܝܐ ܝܢܐ ܠܫܢܐ ܕܝܢ، ܒܝܠܦܐ ܠܗ ܘܡܩܪܘܝܐ ܠܗ ܓܘ ܒܝܬ ܨܘܒܐ. ܒܘܩܪܝ ܝܠܗ، ܡܨܝܐ ܝܠܗ ܐܗܐ ܢܘܟܪܝܐ ܝܠܦܐ ܠܗ ܠܫܢܢ ܒܓܡܝܪܘܬܐ، ܘܩܕ ܡܨܐ ܕܪܬܡ ܠܗ ܗܪ ܒܐܝ ܐܘܪܚܐ ܬܪܝܨܬܐ ܘܡܩܪܐ ܠܗ، ܝܢ ܒܘܫ ܦܫܝܛܬܐ ܝܠܗ ܩܐ ܚܕ ܕܗܘܐ ܒܪܝܐ ܘܩܝܡܐ ܓܘ ܕܗܘ ܠܫܢܐ، ܒܘܫ ܦܫܝܛܬܐ ܝܠܗ ܕܝܠܦ ܠܗ ܘܡܩܪܐ ܠܗ؟ ܡܨܝܬ ܝܗܒܬ ܠܢ ܚܕܟܡܐ ܦܘܫܩܐ ܠܐܟܐ؟ ܪܒܐ ܒܥܝܢ ܕܝܕܥܢ ܗܕܟܐ ܡܢܕܝ. ܦܩܕܘܢ. ܐܢ ܐܢܐ ܘܐܝܬ ܘܟܠܢ ܕܝܘܟ ܐܕܝܘܡ ܟܦܝܫܐ ܐܟܐ ܠܚܕܕܐ، ܝܕܥܘܟ، ܛܝܡܐ، ܪܥܝܫܐ ܝܘܚ ܒܛܝܡܐ ܕܐܢܫܐ ܡܢ ܓܘ ܟܪܣܐ ܕܝܡܗ، ܡܢ ܓܘ ܐܒܐ ܕܝܡܗ ܟܐ ܫܡܥ ܠܫܢܗ. ܣܒܒ ܝܕܥܬ، ܡܩܕܡ ܗܘܐ، ܡܩܕܡ ܦܐܫ ܝܠܝܕܐ ܝܠܐ، ܟܐ ܗܘܐ ܠܗ ܬܫܥܐ ܝܪ̈ܚܐ ܙܒܢܐ ܕܫܡܥ، ܕܢܝܚܐ ܢܝܚܐ ܗܘ ܝܘܠܦܢܐ ܡܬܡܐ ܡܫܪܐ. ܣܒܒ ܡܢ ܐܕܝ ܣܒܒ ܝܠܗ ܐܚܬܐ ܝܘܠܦܢܐ ܕܠܫܢܐ ܕܗܘܐ ܚܕ ܓܘܗ ܩܝܡܐ، ܒܓܘܗ ܓܡܝܪܐ، ܛܠܗ ܠܐ ܒܘܫ ܒܗܘܝܐ ܦܫܝܛܬܐ. ܒܣ ܐܝܬܠܢ ܗܡ ܢܘܟܪ̈ܝܐ ܕܐܬܝܐ ܝܢܐ ܠܗܘ ܕܪܓܐ ܕܐܕܝܘܡ ܡܠܦܝ ܠܫܢܢ ܐܝܟ ܕܝܠܗ ܐܢܢܩܝܬܐ. ܒܣ ܐܡܪܚ ܕܘܙܘܬܐ، ܗܡ ܐܦܢ ܡܠܦܝ ܠܫܢܐ، ܐܝ ܒܥܝ ܝܕܥܝ ܠܗ ܕܐܟܝ ܝܠܗ ܩܢܘܢ ܕܠܫܢܐ، ܝܕܥܝ ܠܗ ܕܐܟܝ ܝܠܗ ܣܝܡܐ ܘܒܢܝܐ ܠܫܢܐ، ܟܡܐ ܝܠܗ ܥܬܝܪܬܐ ܕܠܫܢܐ، ܒܣ ܐܡܪ ܥܕܢܐ ܕܓܕܫܬ ܠܗ، ܥܕܢܐ ܕܫܡܥܬ ܠܗ، ܘܥܕܢܐ ܕܦܪܡܬ ܠܗ، ܐܢܫ̈ܐ ܡܢ ܕܗܘ ܩܪܝ ܩܪܚ ܠܗ ܓܢܢ ܒܢܝ̈ ܐܘܡܬܐ، ܝܠܕ̈ܐ ܕܐܗܐ ܐܘܡܬܐ، ܦܐܪ̈ܐ ܕܗܘ ܠܫܢܐ، ܐܢܐ ܡܢܕܝܢ̈ܐ ܦܪ̈ܝܫܐ ܝܢܐ. ܒܣ ܐܝܬ ܐܢܫ̈ܐ ܒܪܢܫܐ ܕܝܕܥܝ ܠܗ ܠܫܢܢ، ܚܕܟܡܐ ܒܗܢܐ ܒܘܫ ܡܢܢ، ܬܚܡܢ ܠܐܚܪܬܐ ܠܡܠܦܢܐ ܓܡܝܪܐ ܓܝܦܪܝ ܚܢ، ܒܘܒܬ، ܝܕܥ ܠܗ ܠܫܢܐ ܥܬܝܩܐ ܕܝܢ، ܠܫܢܐ ܕܓܘܫܡܐ ܘܠܫܢܐ ܚܕܬܐ، ܒܘܫ ܪܒܐ ܡܢ ܒܠܐ ܪܒܐ ܕܐܚܪܬܐ ܕܡܠܦܢ̈ܐ ܕܝܢ ܘܟܗܢ̈ܐ ܕܝܢ ܘܐܦܣܩܘܦ̈ܐ ܘܗܡ ܦܛܪ̈ܟܐ. ܡܢ ܐܕܝ ܣܒܒ، ܟܐ ܒܪܢܫܐ ܡܝܩܪ، ܗܡ ܦܠܚܘܢܝܗܝ. ܐܢܐ 20 ܫܢ̈ܐ ܗܘܠܝ ܡܫܘܪܝܐ ܠܡܗܕܪܬܐ ܕܐܢܫ̈ܐ ܐܬܘܪ̈ܝܐ. ܒܓܕ ܐܢܐ ܠܐ ܡܬܡ ܗܘܐ ܠܝ ܓܢܝ ܒܕܗܘ ܙܒܢܐ ܕܐܡܪܢ ܣܢܝܩܐ ܝܘܢ ܘܫܕܪܘܬܢ ܝܠܝ ܝܠ̈ܐ ܕܝܢ ܕܡܠܦܚ ܠܗ، ܠܐ ܬܢܝ. ܒܚܝܐ ܠܝ ܚܕ ܙܒܢܐ ܟܪܝܐ، ܒܣ ܚܙܐ ܠܝ ܠܐ ܪܥܫ ܠܗ ܒܟܝ، ܡܫܘܪܐ ܠܝ ܒܐܘ ܢܘܟܪܝܐ، ܐܡܪܢ ܡܫܘܦܢ ܢܘܢܐ ܟܠ ܐܘܪܚܐ، ܒܨܪܢ ܡܢ 110، ܡܢ 120. ܐܕܝܘܡ ܐܝܬܠܢ ܬܠܬܐ ܡܠܦܢ̈ܐ، ܐܝܬܠܢ ܬܪܝ ܡܠܦܢ̈ܐ ܒܦܪܝܫܘܬܐ ܓܡܝܪ̈ܐ، ܢܘܟܪ̈ܝܐ ܐܣܦܢܝܝ̈ܐ، ܐܕܝ ܡܠܦܝ ܠܫܢܐ ܕܝܢ، ܚܬܡ ܡܚܝܐ ܕܟܬܘܪ ܢܝܟܘܠܣ، ܟܠܣܝܟܝܐ، ܓܘܫܡܐ ܘܝܢ ܣܘܪܝܬ، ܒܘܫ ܡܢ ܒܠܐ ܪܒܐ ܕܐܚܪܬܐ ܕܡܠܦܢ̈ܐ ܕܐܚܢܢ ܐܝܬܠܢ، ܣܒܒ ܓܡܝܪ̈ܐ ܒܝܗ ܠܫܢܐ، ܝܕܥܝ ܠܫܢܐ ܥܬܝܩܐ، ܝܕܥܝ ܠܫܢܐ ܡܨܥܝܐ، ܝܕܥܝ ܠܫܢܐ ܐܚܪܝܐ ܘܠܫܢܐ ܕܪܝܐ. ܒܣ ܠܐ ܐܡܪܬ ܒܚܘܕܐ ܩܪܝܐ ܘܟܬܒܐ، ܐܠܐ ܗܡ ܣܦܪܝܘܬܐ. ܐܢ ܐܚܢܢ ܐܕܝܘܡ ܝܘܚ ܪܥܝܫܐ ܒܥܬܝܪܘܬܐ ܕܣܦܪܝܘܬܢ، ܕܒܘܫ ܝܠܗ ܪܘܚܬܐ ܘܪܒܬܐ ܡܢ ܕܠܬܝܢܝ̈ܐ ܘܡܢ ܕܥܒܪ̈ܝܐ ܘܡܢ ܕܗܡ ܕܝܘܢܝ̈ܐ، ܐܕܝܘܡ ܐܬܘܪ̈ܝܐ ܒܗܘܐ ܐܢܝ ܘܗܡ ܨܕܪ̈ܐ ܘܗܡ ܪܫܐ ܒܒܐ ܠܡܠܠ ܘܫܟܪܐ ܠܫܡܐ ܕܐܠܗܐ، ܕܗܘ ܝܐ ܢܥܡܐ ܕܗܠܐ ܠܢ. ܒܣ ܐܚܢܢ ܒܓܢܢ ܠܐ ܝܘܚ ܪܥܝܫܐ ܒܝܣܡܬܐ، ܒܘܓܙܐ. ܡܢ ܣܒܒ ܠܐ ܗܠܐ ܠܢ ܦܪܣܐ، ܐܚܘܢܢ ܐܝܘܢ ܐܡܝܪܗ ܛܠܝ ܐܡܪ ܟܠ ܥܕܢܐ، ܟܕ ܚܕ ܙܒܢܐ ܝܬܐ ܡܚܝܐ ܣܝܦܐ، ܩܛܠܐ، ܦܪܡܐ، ܒܐܬܪܐ ܠܐ ܝܠܗ ܐܘ ܦܪܣܐ ܕܐܚܢܢ ܪܓܫܚ ܘܚܙܚ ܘܦܬܚܝ ܥܝܢܢ ܒܚܕ ܡܢܕܝ ܕܝܠܗ ܛܠܢ ܒܘܫ ܒܣܝܡܐ ܡܢ ܚܠܝܘܬܐ، ܒܘܫ ܝܘܩܪܐ ܡܢ ܕܗܒܐ ܕܝܠܗ ܠܫܢܐ. ܡܢ ܗܕܝ ܣܒܒ ܥܕܢܐ ܕܚܙܢ ܪܫܢܐ ܕܥܕܬܐ ܕܝܢ ܕܟܐ ܡܫܚܠܦܝ ܠܫܢܐ ܥܪܒܝܐ، ܡܚܕܝ ܛܠܝ ܦܝܫ ܚܕ ܕܘܡܝܐ ܕܐܚܪܬܐ ܕܚܕ ܡܪܥܐ ܪܒܐ. ܠܐ ܡܣܒܒ ܐܢܐ ܠܐ ܓܒܢ ܠܫܢܐ ܥܪܒܝܐ. ܐܝܬܠܝ ܠܫܢܐ ܕܝܡܝ ܟܐ ܒܥܐ ܐܢܐ ܝܠܦܢ ܘܡܩܪܢ ܘܡܪܡܢ ܘܒܦܪܝܫܘܬܐ ܢܛܪܢ. ܡܢ ܗܕܝ ܣܒܒ ܢܘܟܪܝܐ ܝܥܝܢ، ܗܝܪܬܐ ܕܚܕ ܢܘܟܪܝܐ ܛܒܬܐ ܝܠܗ ܛܠܢ. ܒܣ ܐܚܢܢ ܟܐ ܒܥܘܚ ܐܢܝ ܕܡܠܦܘܚ ܠܗܘ ܢܘܟܪܝܐ ܕܐܟܝ ܝܠܗ ܒܢܝܐ ܠܫܢܐ. ܡܢ ܗܕܝ ܣܒܒ ܒܝܬ ܨܘܒܐ ܕܣܠܡܢܟܐ ܡܙܒܢܐ ܠܗ ܡܫܪܝܐ، ܘܡܢܬܐ ܡܪܝܐ ܢܝܚܐ ܢܝܚܐ. ܐܕܝܘܡ ܐܝܬܠܢ ܚܕܐ ܒܪܬܐ ܕܡܫܪܐ ܠܗ ܒܫܬܐ ܩܕܡܝܬܐ. ܘܠܝ ܐܡܝܪܐ ܛܠܗ، ܐܝ ܕܒܗܘܐ ܠܟܝ ܥܘܕܪܢܐ ܐܣܟܘܠܝܐ، ܢܚܙܢ ܠܟܝ ܦܠܚܬܐ. ܚܙܢ ܦܝܫܠܗ ܐܚܪܬܐ ܢܫܬܐ ܝܪܚܐ ܕܥܒܪܗ، ܡܚܕܝ ܕܗܘܝܐ ܟܦܢܬܐ، ܘܠܐ ܒܪܥܫܐ ܒܟܡܐ ܝܠܗ ܓܙܕܐ ܕܝܗ ܘܫܦܝܪܐ ܘܛܒܐ ܘܡܒܗܝܪܢܐ. ܐܕܝܐ ܢܩܠܐ ܩܕܡܝܬܐ ܝܠܗ ܕܐܝܐ ܘܠܐ ܒܪܥܫܐ ܕܐܝܟ ܐܬܘܪܬܐ ܡܢ ܐܠܗܝ. ܕܠܐ ܠܫܢܐ ܠܐ ܝܘܚ ܒܚܫܒܬ ܓܢܘܟ ܦܚܐ ܒܢ ܗܕܡܐ ܐܣܝܪܐ ܘܓܡܝܪܐ ܘܩܝܡܐ ܘܪܝܡܐ ܕܐܘܡܬܐ، ܕܗܝܝܘܬܐ، ܕܐܝܬܘܬܐ. ܐܢ ܐܚܢܢ ܪܥܫ ܠܢ ܒܝ ܣܢܝܩܘܬܐ، ܒܙܒܢܐ ܟܪܝܐ، ܘܠܝ ܐܡܝܪܐ ܠܐܚܪܬܐ، ܡܠܦܢܐ ܕܐܝܬܠܢ ܐܚܢܢ ܕܝܘܚ ܐܡܝܪܐ، ܡܢ ܗܕܝ ܣܒܒ ܥܕܢܐ ܕܚܙܢ ܚܕ ܡܠܦܢܐ ܐܝܟ ܐܝܘܢ، ܚܕ ܡܠܦܢܐ ܐܝܟ ܢܝܟܘܠܣ، ܛܠܝ ܡܚܕܝ ܕܐܡܪܬ ܕܡܘܗܒܬܐ، ܠܐ ܒܣ ܐܡܪܬ ܐܚܪܬܐ ܕܡܚܙܝܐ ܛܠܝ ܫܘܦܪܐ ܕܠܫܢܐ. ܣܒܒ ܝܕܥܢ ܐܝܬܢܝ ܡܚܙܐ ܛܠܝ ܕܐܝܬܠܢ ܙܒܢܐ ܕܥܬܝܕ. ܕܐܝܬܠܝ ܐܘܪܚܐ ܕܐܚܪܬܐ ܕܝܠܕ̈ܐ ܕܝܝ ܒܩܘܒܠ ܛܝܒܘܬܐ ܕܬܪܘܬ ܠܗܘܢ، ܗܘܝ ܪܥܝܫ̈ܐ ܘܗܘܝ ܥܝܢܝܗܝ ܦܬܝܚ̈ܐ ܒܠܫܢܝܗܝ، ܬܫܥܝܬܐ ܕܝܗܝ، ܒܣܦܪܝܘܬܐ ܕܝܗܝ. ܡܢ ܗܕܝ ܣܒܒ ܢܘܟܪܝܐ ܒܥܝܢܢ، ܒܣ ܐܚܢܢ ܟܐ ܒܥܘܚ ܢܛܪܢܐ ܕܠܫܢܐ. ܐܢ ܐܝܬ ܠܐ ܢܛܪܬ ܠܫܢܘܟ، ܐܝܒܘܟ ܡܢ ܕܗܘ ܩܪܐ ܡܙܒܢܐ ܗܘܠܝ ܒܦܠܚܐ ܠܕܐ ܐܘܪܚܐ ܕܐܚܢܢ ܟܐ ܦܝܫܚ ܠܚܕܕܐ. ܕܐܝ ܐܡܪܢ ܟܠܢ ܟܐ ܦܠܚܚ ܣܝܥܬܢܐܝܬ، collectively. ܐܢ ܦܠܚܚ ܟܠܢ ܡܚܕܕܐ ܘܡܫܪܟܚ ܘܡܫܘܬܦܚ ܦܠܚܘܢܢ، ܐܝܓܗ ܦܠܚܘܢܢ ܒܗܘܐ ܒܘܫ ܒܗܝܪܐ. ܐܚܢܢ ܚܕ ܡܢܕܝ ܠܐ ܝܘܚ ܝܠܝܦܐ. ܒܣ ܡܚܕܝ ܕܡܚܡܪܝ ܛܠܘܟ، ܐܢܐ ܘܢܝܟܘܠܣ ܘܣܪܓܘܢ ܘܐܪܝܘ ܘܐܚܪܬܐ ܝܠܕ̈ܐ ܕܕܪܐ ܚܕܬܐ، ܢܝܚܐ ܢܝܚܐ ܠܢ ܒܝܠܦܐ ܦܠܚܐ ܡܚܕܕܐ، ܡܣܒܒ ܪܥܫ ܠܢ ܚܕ ܒܚܘܕܘܟ ܠܐ ܒܚܘܕܐ ܕܫܘ ܡܢܕܝ. ܐܝܒܘܟ ܚܕ ܡܢܕܝ ܙܥܘܪܐ ܒܣ ܠܐ ܡܛܠ ܕܘܟܬܐ ܕܝܠܗ ܐܢܢܩܝܬܐ ܕܡܛܠ. ܐܚܢܢ ܐܕܝܘܡ ܣܢܝܩܐ ܝܘܚ ܠܢܘܟܪܝܐ، ܒܣ ܟܐ ܒܗܘܚ ܪܥܝܫ̈ܐ ܡܢܢ ܐܠܢ ܒܓܢܢ. ܟܐ ܒܡܚܡܚ ܠܫܢܢ، ܢܛܪܚ ܠܫܢܢ، ܡܩܝܡܚ ܠܫܢܢ، ܡܪܘܝܚܚ ܠܫܢܢ. ܡܢ ܗܕܝ ܣܒܒ ܚܕ ܡܠܟܐ ܐܟܕܡܝܩܝܐ ܐܕܝܘܡ ܗܘܐ، ܟܐ ܒܗܘܐ ܛܠܢ ܡܚܕܝ ܕܐܡܪܬ ܡܝ ܕܐܢܫ̈ܐ ܗܘܐ ܐܚܪܬܐ ܨܚܝܐ، ܘܗܘܠ ܓܘ ܒܪܝܐ ܘܟܐ ܒܛܝܐ ܠܗ. ܐܢ ܐܚܢܢ ܠܐ ܚܙܚ ܝܐ ܐܘܪܚܐ ܕܢܛܪܚ ܠܫܢܢ ܘܡܪܘܝܚܗ، ܡܣܒܒ ܐܒܘܟ ܠܐ ܡܓܪ ܓܘ ܕܪܐ ܕ21. ܐܢ ܐܝܬ ܠܐ ܡܩܪܘܪܚ ܠܫܢܘܟ ܠܐܕܝ ܕܪܐ، ܒܗܘܐ ܠܘܟ ܐܣܢܝܩܘܬܐ ܕܢܝܚܐ ܢܝܚܐ ܡܪܚܩܐ ܠܘܟ، ܢܝܚܐ ܢܝܚܐ ܦܝܚ ܠܒܘܟ، ܢܝܚܐ ܢܝܚܐ ܒܢܫܬ، ܢܝܚܐ ܢܝܚܐ ܒܝܓܗ ܒܐܡܪܬ ܐܢܐ ܐܘܢܝ. ܢܝܟܘܠܣ ܐܡܪ ܚܕ ܡܢܕܝ ܕܪܒܐ ܦܨܚ ܠܝ ܒܝܗ ܒܣ ܘܪܒܐ ܡܡܪܢܗ. ܣܒܒ ܝܐܡܪ ܐܢܐ ܦܐܪܐ ܬܪܝ ܠܫܢ̈ܐ ܝܘܢ. ܝܕܥܢ ܦܐܪܐ ܐܡܪ ܠܝ ܒܝܗ ܣܒܒ ܕܟܪܝ ܕܙܒܢܐ ܠܡܗܝ ܢܝܟܘܠܣ ܐܕܝܐ ܒܐܘܣܬܪܠܝܐ، ܐܢܐ ܒܐܚܪܬܐ ܒܐܣܦܢܝܐ، ܡܢ ܣܒܒ ܐܚܢܢ ܗܘܐ ܠܢ ܩܛܝܠܐ، ܫܡܝܛܐ، ܫܦܝܚܐ. ܡܢ ܗܕܝ ܣܒܒ ܐܕܝܘܡ ܚܙܢ ܢܝܟܘܠܣ ܗܘܠ ܒܐܚܪ ܡܢ ܐܘܣܬܪܠܝܐ. ܒܣ ܚܕ ܡܢܕܝ ܐܚܪܢܐ ܟܡܐ ܐܢܫ̈ܐ ܠܐ ܡܬܚܡܢ ܠܒܟܝܐ. ܐܕܝܘܡ ܐܬܝܪ ܟܡܐ ܝܘܢ ܦܨܝܚܐ ܕܚܕ ܒܪܘܢܐ ܕܐܘܡܬܐ ܕܝܝ ܐܕܝܘܡ، ܐܦܢ ܕܝܠܗ ܒܐܘܣܬܪܠܝܐ، ܠܫܢܗ ܒܘܫ ܝܠܗ ܦܫܝܩܐ ܡܢ ܕܗܘ ܕܝܠܗ ܒܐܬܪܐ. ܘܠܐ ܓܒܢ ܐܡܪܢ ܠܐܝܘܢ ܐܚܘܢܝ، ܠܐ، ܐܚܪܬܐ ܠܐ ܦܪܡܬ ܠܝ غلط. ܒܣ ܡܢ ܣܒܒ ܐܕܝܘܡ ܗܘ ܡܚܙܐ ܠܗ ܗܘ ܚܘܒܐ. ܕܘܟܬܐ ܕܗܘ ܚܘܒܐ ܐܝܬ ܟܠ ܚܕ ܡܢܕܝ ܕܟܐ ܒܬ. ܐܢ ܡܚܒܬ ܠܗ ܘܪܚܡܬ ܠܗ ܠܫܢܘܟ ܘܥܡܘܟ ܘܐܘܡܬܘܟ، ܐܝܒܘܟ ܥܒܕܬ ܡܢܕܝܢ̈ܐ ܕܒܝ ܓܘ ܚܠܡܘܟ ܠܐ ܝܘܬ ܚܙܝܐ ܠܗ. ܐܕܝ ܡܢ ܗܕܝ ܣܒܒ ܢܝܟܘܠܣ ܛܠܝ ܦܝܫܐ ܝܠܗ ܡܚܕܝ ܕܐܡܪ ܕܘܡܝܐ ܛܘܦܣܐ ܕܗܘ ܚܘܒܐ. ܘܐܕܝܐ ܒܣ ܟܒܐ ܐܚܢܢ ܡܚܡܚ ܠܗܘܢ ܐܢܐ ܡܠܦܢ̈ܐ ܕܝܕܥܚ ܐܝܬܠܗ ܐܪܚܝܚܘܬܐ ܕܠܒܐ ܕܡܠܦܝ ܠܫܢܐ ܕܦܠܚܝ ܩܡܗ. ܒܣ ܐܚܢܢ ܐܕܝܘܡ ܐܬܘܪ̈ܝܐ ܐܢܐ ܩܕܡܝܐ ܐܝܬܠܢ ܚܕ ܦܘܕܐ، ܚܕ ܚܠܛܐ ܪܒܐ. ܠܐ ܝܘܚ ܒܢܛܪܐ ܘܡܚܡܘܝܐ ܠܫܢܢ ܐܝܟ ܕܝܠܗ ܐܢܢܩܝܬܐ. ܣܒܒ ܐܝܬܠܢ ܡܠܦܢ̈ܐ ܓܡܝܪ̈ܐ، ܒܣ ܠܐ ܡܟܦܫܚ ܠܗܘܢ. ܐܝܬܠܢ ܐܢܫ̈ܐ ܝܠܝܦ̈ܐ، ܠܐ ܡܩܪܝܚ ܠܗܘܢ ܠܚܕܕܐ. ܐܝܬܠܢ ܗܕܡ̈ܐ، ܡܠܦܢ̈ܐ، ܕܐܝܒܗ ܗܘܝ ܛܠܢ ܕܐ ܢܥܡܐ ܪܒܬܐ، ܒܣ ܠܐ ܝܘܚ ܒܫܩܠܐ ܢܥܡܐ ܠܓܢܢ ܕܡܚܡܚ ܠܫܢܢ. ܐܕܝܘܡ ܝܘܡܐ ܕܠܫܢܐ ܝܠܗ، ܡܢ ܐܕܝ ܣܒܒ ܡܚܟܘܝܐ ܥܠ ܠܫܢܐ ܒܚܘܕ. ܐܢ ܐܢܐ ܘܐܢܬ ܠܐ ܡܚܟܘܚ ܡܚܕܕܐ ܡܐܟ ܕܝܘܚ ܡܚܟܘܝܐ، ܣܦܪܐ ܝܠܝ ܘܝܠܘܟ ܒܐܡܪܝ، ܒܝܬ ܐܬܝܘܚ ܡܢ ܒܝܬ ܢܗܪܝܢ، ܡܢ ܐܬܘܪ. ܒܒܝ ܘܣܒܝ ܡܢ ܬܡܐ ܝܗܘܐ. ܠܐ، ܟܒܥܐ ܐܕܝܐ ܗܘܢ ܐܟܐ ܘܐܝܟܐ ܕܗܘܢ. ܐܬܘܪܝܐ ܝܘܢ ܗܘܢ ܓܠܘܬܐ، ܐܬܘܪܝܐ ܝܘܢ ܗܘܢ ܐܬܪܐ، ܘܠܫܢܝ، ܠܫܢܐ ܕܝܡܝ ܗܘ ܒܗܘܐ ܗܠ ܡܘܬܐ. ܒܣܝܡܐ ܪܒܐ ܪܒܐ ܡܠܦܢܝ ܝܩܝܪܐ. ܡܠܦܢܐ ܐܝܘܢ، ܦܚܠܬܝ ܒܚܫܒܢ ܡܘܪܡܐ ܗܘܐ ܠܘܟ ܐܝܕܘܟ ܘܠܐ ܝܘܢ ܗܘܐ ܚܙܝܐ. ܐܢ ܐܝܬܠܘܟܘܢ ܚܕܐ ܡܥܩܒܬܐ ܩܐ ܕܐܗܐ ܡܢܕܝ ܕܡܨܝܬܘܢ ܕܝܗܒܝܬܘܢ ܠܗ. ܠܐ ܝܠܗ ܚܕܟܡܐ ܪܒܝ ܣܡܝܪ. ܗܠܒܬ، ܡܥܩܒܬܐ ܕܘܙ ܝܗܘܐ ܥܠ ܒܘܩܪܐ ܕܪܒܝܬܐ ܢܗܪܝܢ ܡܢ ܐܬܪܐ ܕܣܘܝܕܢ، ܩܕ ܐܘܦ ܐܝܢܝ ܝܠܗ ܚܕܐ ܚܒܪܬܐ ܘܚܕܐ ܚܬܐ ܥܙܝܙܬܐ ܡܢ ܡܬܐ ܕܕܝܢܐ. ܗܠܒܬ، ܗܐ، ܐܚܢܢ ܕܘܙܘܬܐ ܣܢܝܩܐ ܝܘܚ ܡܥܒܪܚ ܬܘܩܢ̈ܐ ܘܬܟܢܘܠܘܓܝܐ ܚܕܬܐ ܓܘ ܠܫܢܢ ܩܐ ܡܩܪܝܬܐ. ܣܒܒ ܡܐܟ ܕܕܟܬܘܪ ܡܘܕܟܪܗ، ܐܕܝܘܡ ܝܘܡܐ ܐܘܡܬܐ ܕܝܢ ܠܐ ܝܠܗ ܟܠܗ ܚܝܐ ܓܘ ܚܕ ܐܬܪܐ، ܠܝܬܠܢ ܚܕ ܫܘܬܐܣܐ ܩܕ ܡܨܐ ܓܡܥ ܠܢ ܟܠܢ، ܟܠܢ ܦܪܝܫܐ ܝܘܚ، ܟܠܢ ܒܘܪܒܙܐ ܝܘܚ، ܟܠܢ ܒܘܙܒܩܐ ܝܘܚ، ܘܒܠܟܐ ܟܠܢ ܠܝܬܠܢ ܗܝ ܥܕܢܐ ܩܕ ܡܨܚ ܟܦܫܚ ܠܐܘܕܠܐ، ܓܡܥܚ ܠܐܘܕܠܐ، ܘܩܪܚ ܠܕܗܘ ܠܫܢܐ. ܥܕܢܬ̈ܢ ܦܪ̈ܝܫܐ ܝܢܐ، ܟܠ ܚܕ ܡܢܢ ܒܚܝܐ ܝܠܗ ܓܘ ܚܕܐ ܥܕܢܐ ܦܪܝܫܬܐ، ܦܘܠܚܢ̈ܐ ܦܪ̈ܝܫܐ، ܥܣܩܘܝܬ̈ܐ ܦܪ̈ܝܫܐ، ܚܝܘܬܐ ܝܩܘܪܬܐ. ܒܘܬ ܗܕܟ ܓܪܓ ܬܚܡܢܚ ܕܘܙܘܬܐ، ܕܐܟܝ ܗܘ ܥܘܬܪܐ ܕܐܝܬܠܢ ܡܨܚ ܡܡܛܚ ܠܗ ܩܐ ܝܘܒܠ̈ܐ ܚܕܬ̈ܐ، ܡܨܚ ܡܡܛܚ ܠܗ ܩܐ ܝܠܢ ܘܒܢܬܢ. ܣܒܒ ܐܢܐ ܗܪ ܓܘ ܫܪܝܬܐ ܕܗܡܙܡܬܝ ܐܡܝܪ ܗܘܐ ܠܝ ܩܕ ܐܕܝܘܡ ܝܘܡܐ ܐܚܢܢ ܟܠܝܐ ܝܘܚ ܓܘ ܦܬܐ ܕܠܦ̈ܐ ܬܟܢܘܠܘܓܝ̈ܐ ܡܬܛܘܪ̈ܢܐ، ܩܕ ܠܐ ܝܘܡܐܝܬ ܐܝܢܐ ܓܘ ܟܠ ܚܕ ܪܦܦܐ، ܓܘ ܟܠ ܚܕ دقيقة، ܪܒܐ ܦܣܘܥܝܬ̈ܐ ܚܫܐ ܝܢܐ ܠܩܕܡܐ. ܐܢ ܐܘܦ ܐܚܢܢ ܠܐ ܫܩܠܚ ܝܘܬܪܢܐ ܡܢ ܕܐܗܐ ܛܘܒܪܐ ܬܟܢܘܠܘܓܝܐ، ܕܘܙܘܬܐ ܐܢܝ ܟܬܒ̈ܐ ܘܐܢܝ ܛܪ̈ܦܐ ܩܕ ܐܝܬܠܢ، ܐܝܐ ܬܘܪܣ ܡܡܠܠܐ، ܐܗܐ ܥܘܬܪܐ، ܩܕ ܟܠܢ ܐܝܬܠܢ ܐܝܩܪܐ ܐܒܗ، ܘܩܕ ܒܠܟܐ ܚܕ ܣܗܡܐ ܪܒܐ ܪܒܐ ܙܥܘܪܐ ܡܢܗ ܝܕܥܚ ܠܗ ܘܝܠܦܚ ܡܢܗ، ܐܘܦ ܐܘܢ ܗܠܒܬ ܒܬ ܬܠܩ ܡܢ ܐܝܕܢ ܘܒܬ ܦܫܪ ܘܒܬ ܐܙܠ. ܣܒܒ ܠܐ ܡܢܫܚ ܐܚܢܢ ܪܒܐ ܥܬܝܩ̈ܐ ܐܝܬ ܗܘܐ ܠܢ، ܪܒܐ ܥܘܬܪܐ ܓܘܪܐ ܐܝܬ ܗܘܐ ܠܢ. ܐܝܢܐ ܡܐܟ ܕܐܡܝܪܝ ܘܚܕܐ ܓܗܐ ܐܚܪܬܐ ܒܐܡܪܢ، ܣܒܒ ܠܐ ܝܘܚ ܒܚܝܐ ܬܚܘܬ ܐܬܐ ܕܓܢܢ، ܣܒܒ ܠܝܬܠܢ ܚܘܟܡܐ ܕܓܢܢ، ܣܒܒ ܠܐ ܝܘܚ ܚܐܪ̈ܐ، ܣܒܒ ܦܠܫ̈ܐ، ܣܒܒ ܝܘܩܕܢ̈ܐ، ܣܒܒ ܪܒܐ ܡܢܕܝܢ̈ܐ ܦܪ̈ܝܫܐ ܦܪ̈ܝܫܐ ܐܬܝܐ ܝܢܐ ܒܘܫ ܕܐܗܐ ܐܘܡܬܐ. ܝܥܢܝ ܐܚܟܝ ܡܘܕܝ ܝܘܚ ܩܕ ܟܪܬܢ ܗܘܝܐ ܠܚܨܢ ܘܥܪܩܚ. ܠܐ ܝܘܚ ܡܘܕܝ ܩܕ ܐܬܚ ܟܬܒܚ ܘܩܪܚ، ܘܟܬܒ̈ܐ ܘܥܘܬܪ̈ܐ ܩܕ ܐܝܬ ܗܘܐ ܠܢ ܓܘ ܡܕܪܫܝܬ̈ܐ، ܓܘ ܒܬܘܬ̈ܐ، ܓܘ ܒܝܬ ܐܪ̈ܟܐ، ܓܘ ܥܕܬܬ̈ܐ، ܟܠܗ ܦܝܫܐ ܝܢܐ ܡܘܩܕܐ ܝܢ ܦܝܫܐ ܝܢܐ ܫܩܝܠܐ ܘܙܘܒܢܐ ܘܛܘܠܩܐ. ܒܘܬ ܗܕܟ ܓܪܓ ܓܪܒܚ ܗܘ ܡܢܕܝ ܕܐܝܬܠܢ ܕܝܠܗ ܩܡ ܐܝܕܢ ܕܘܙܘܬܐ ܡܨܠܚ ܠܗ ܐܕܝܘܡ ܝܘܡܐ ܒܐܘܪ̈ܚܬܐ ܦܪ̈ܝܫܐ ܦܪ̈ܝܫܐ، ܩܕ ܡܢܕܝ ܩܕܡܝܐ ܦܐܫ ܚܘܡܝܐ، ܗܠܒܬ ܡܢ ܛܠܩܬܐ، ܘܡܢܕܝ ܬܪܝ ܩܕ ܗܘܐ ܩܡ ܐܝܕܐ ܕܟܠ ܒܢܘܢ̈ܐ ܘܒܢܬ̈ܐ ܕܐܘܡܬܢ ܟܠ ܐܝܟܐ ܕܒܝܢܐ، ܘܓܘ ܟܠ ܚܕ ܥܕܢܐ ܕܐܢܝ ܡܚܒܝ ܩܕ ܡܨܝ ܒܣܢܝܘܬܐ ܡܛܝ ܐܠܗ ܘܡܙܝܕܝ ܡܢ ܝܘܠܦܢܐ ܘܫܬܝ ܡܢ ܕܐܢܝ ܡܝ̈ܐ. ܒܣܝܡܐ ܪܒܐ ܪܒܐ، ܐܚܘܢܝ ܐܝܘܢ. ܡܝܩܪܐ ܦܪܝܕܪܝܟ، ܒܚܫܒܢ ܥܕܢܐ ܝܠܗ ܕܚܙܚ ܚܕ ܡܢ ܦܝܠܡ̈ܐ ܕܝܢܐ ܡܛܘܝܒܐ ܩܐ ܕܐܗܐ ܝܘܡܐ ܕܐܕܝܘܡ. ܦܪ̈ܓܢܢ ܡܘܚܒ̈ܐ، ܫܠܡܐ ܥܠܘܟܘܢ، ܘܕܘ ܒܕܪܝܐ ܝܘܢ ܫܠܡܐ ܥܠ ܟܠ ܚܕ ܡܢܘܟܘܢ، ܡܢ ܒܢܝܢܐ ܕܥܘܡܪܐ ܕܡܪܝ ܓܝܘܪܓܝܣ ܓܘ ܡܕܝܢܬܐ ܕܟܪܣܢܕܪ ܒܐܬܪܐ ܕܪܘܣܝܐ، ܘܕܘ ܝܠܗ ܝܘܡܐ ܕܚܕܒܫܒܐ، 21 ܒܝܪܚܐ 2، ܘܐܚܢܢ ܐܕܝܘܡ ܙܝܘܚܐ ܝܘܚ ܝܘܡܐ ܬܒܝܠܝܐ ܠܫܢܐ ܕܝܡܐ. ܕܐܟܝ ܒܝܕܥܝܐ ܝܬܘܢ، ܐܗܐ ܝܘܡܐ ܦܝܫܐ ܝܠܗ ܪܫܝܡܐ ܘܓܘ ܟܠܗ ܬܒܝܠ، ܟܠܗ ܐܡܘܬ̈ܐ ܡܙܝܘܚܐ ܝܢܐ. ܪܒܐ ܐܢܢܩܝܐ ܝܘܡܐ ܝܠܗ، ܣܒܒ ܠܫܢܐ ܕܝܡܐ ܝܠܗ ܗܘ ܠܫܢܐ ܟܡ ܐܢܢܩܝܐ ܩܐ ܟܠ ܐܡܘ̈ܬܐ ܩܕ ܒܥܡܪܐ ܝܢܐ ܓܘ ܦܪܝܫܐ ܐܬܪ̈ܘܬܐ ܕܕܘܢܝܐ. ܐܕܝܘܡ ܕܐܟܝ ܒܝܕܥܝܐ ܝܬܘܢ ܒܝܕ ܐܗܐ ܡܪܥܐ ܨܘܢܐ ܩܕ ܦܝܫܐ ܝܠܗ ܦܪܝܣܐ ܓܘ ܟܠ ܕܘܢܝܐ، ܐܚܢܢ ܠܐ ܝܘܚ ܡܨܝܐ ܕܐܟܝ ܕܠܙܡ ܝܠܗ ܟܦܫܚ ܥܠ ܚܕܕܐ، ܥܒܕܚ ܚܘܪܙܐ، ܥܒܕܚ ܙܘܝܚܐ ܘܫܪܟܐ. ܐܝܢܐ ܡܢ ܕܐܢܝ ܝܠܘܦ̈ܐ ܕܡܕܪܫܬܐ ܕܡܕܝܢܬܐ ܕܟܪܣܢܕܪ، ܡܕܪܫܬܐ ܐܬܘܪܝܬܐ، ܩܕ ܟܠ ܡܘܕܝ ܥܕܢܐ ܠܐܟܐ ܒܐܬܝܐ ܝܢܐ ܒܝܠܦܐ ܝܢܐ ܠܫܢܐ ܕܝܡܐ، ܐܚܢܢ ܗܘܕܪܐ ܝܘܚ ܚܕ ܚܘܪܙܐ ܪܒܐ ܙܥܘܪܐ، ܘܐܕܝܐ ܒܬ ܡܚܙܚ ܠܗ ܥܠ ܐܝܩܪܐ ܕܝܘܟܘܢ، ܥܠ ܐܝܩܪܐ ܕܟܠ ܚܕ ܡܢܘܟܘܢ، ܘܥܠ ܐܝܩܪܐ ܕܐܘܡܬܢܝܘܬܐ ܕܠܫܢܐ ܕܝܡܐ. ܐܕܝܐ ܫܪܚ ܡܢ ܙܡܪܬܐ ܐܘܡܬܢܝܬܐ ܕܐܟܝ ܕܦܝܫܬܐ ܝܠܗ ܥܕܬ، ܘܡܢ ܒܬܪ ܗܕܐ ܐܢܝ ܝܠܘܦ̈ܐ ܒܢܬ̈ܐ ܒܬ ܬܢܝ ܡܫܘܚܝܬ̈ܐ ܩܐ ܟܠܘܟܘܢ. ܗܡܘܢܐ ܝܘܢ ܐܚܬܘܢ ܒܬ ܩܒܠܝܬܘܢ ܒܘܣܡܐ ܡܢ ܕܐܗܐ ܚܘܪܙܐ ܩܕ ܐܚܢܢ ܗܘܕܪܐ ܝܘܚ ܩܬܘܟܘܢ. ܗܘܝܬܘܢ ܪܒܐ ܒܣܝܡ̈ܐ، ܦܘܫܘܢ ܥܡܢ. ܐܝܢܐ ܝܠ̈ܐ ܙܥܘܪ̈ܐ ܠܐ ܕܪܝ ܠܗܘܢ ܫܠܡܐ ܥܠ ܟܠܘܟܘܢ. А ну-ка, все вместе поздороваемся. ܫܠܡܐ ܥܠܘܟܘܢ. Так, и начинаем с нашей песни, да? ܚܝܬ. Так. Давай, Камилочка. Давай. ܟܪܘܪܡܐ. ܟܪܘܪܡܐ ܫܡܪܡܐ، ܐܘܡܬܢ ܐܬܘܪ ܫܪܝ ܫܠܡܐ ܐܬܘܪܝܐ، ܐܝܬ ܠܝ ܐܝܩܪܐ ܩܐ ܐܘܡܬܢ، ܩܐ ܠܫܢܐ ܐܬܘܪܝܐ. ܒܣܡܐ ܓܢܟܝ. ܓܪܓ. ܬܝܡܘܢ ܟܠܢ ܚܕ ܚܘܝܕܐ، ܡܪܡܚ ܐܬܐ ܕܐܬܘܪ. ܐܘܡܬܐ ܬܝܡܘܢ ܟܠܢ ܚܕ ܚܘܝܕܐ، ܡܪܡܚ ܐܬܐ ܕܓܘܒܪܬܐ. Молодец. Эмилечка? ܢܢܐ، ܢܢܐ. Громко. ܢܢܐ، ܢܢܐ، ܡܚܒܝ، ܟܡܐ ܬܘܢܝܬ̈ܐ ܟܐ ܬܢܝܝ، ܕܝܘܢܐ ܘܢܫܪܐ ܥܡ ܢܘܢܝܬ̈ܐ، ܐܪܝܐ ܘܢܡܪܐ ܘܟܡܐ ܗܝܠܬ̈ܐ. Молодец. Агнеса? Тут. Агнеса? Давай, где у нас Агнеса? Так. ܩܛܘ. ܩܛܘ. Громче. ܩܛܘ ܚܘܪܬܐ. ܚܘܪܬܐ. ܩܛܘ ܟܘܡܬܐ. ܩܛܘ ܟܘܡܬܐ. ܟܡܐ ܫܦܝܪܬܐ. ܟܡܐ ܫܦܝܪܬܐ. ܟܡܐ ܣܘܕܢܬܐ. ܟܡܐ ܣܘܕܢܬܐ. ܩܛܘ ܕܒܝܩ ܠܗ ܣܘܕܪܐ ܕܝܡܝ. ܩܛܘ ܝܡܝ ܩܡ ܩܪܝܢܐ. ܩܡ ܩܪܝܢܐ. ܐܬܝܐ ܥܡܝ. ܐܬܝܐ ܥܡܝ. ܒܣܡܐ ܓܢܟܝ. Лиза. ܡܝܠܗ ܝܘܡܐ ܬܠܒܙܘܢ ܚܪܐ ܘܩܘܡܐ ܕܡܝ ܓܘܢܐ. ܠܒܫܚ. ܠܒܫܚ ܠܒܫܬܐ ܦܪܝܫܬܐ ܕܠܝܠܐ، ܨܠܚ ܨܠܘܬܐ ܘܕܡܟܚ ܒܠܝܠܐ. ܒܣܡܐ ܓܢܟܝ. ܥܝܕܘ. ܥܝܕܘ ܦܠܚ. ܥܝܕܘ. ܚܕ ܥܪܘܩܐ ܘܚܕ ܡܣܡܩܐ. ܐܝܬ ܠܗ ܣܪܓܐ ܠܚܨܐ ܣܦܝܢܐ، ܣܡܘܩܐ ܒܪܢܓܐ ܟܡܐ ܫܦܝܪܐ. ܒܣܡܐ ܓܢܟܝ. ܦܪ̈ܓܢܢ ܡܘܚܒ̈ܐ، ܕܐܟܝ ܕܚܙܐ ܠܘܟܘܢ، ܐܢܝ ܝܠܘܦ̈ܐ ܙܥܘܪ̈ܐ، ܐܢܝ ܟܡ ܙܥܘܪ̈ܐ ܩܕ ܒܢܚܦܐ ܗܘܘ، ܐܡܪܝ ܗܘܘ ܠܗܘܢ ܡܫܘܚܝܬ̈ܐ ܘܗܝܘܪܢ ܗܘܐ ܩܬܝܗܝ ܐܗܐ ܚܘܪܙܐ ܐܕܝܘܡ، ܐܡܝ ܡܘܕܠܗ ܗܘܕܪܢ ܩܐ ܢܛܪܬܐ ܕܠܫܢܐ ܕܝܡܐ. ܡܠܦܘܢ ܠܗܘܢ ܝܠ̈ܐ ܙܥܘܪ̈ܘܟܘܢ ܝܕܥܝ ܠܫܢܐ، ܡܣܒܒ ܠܫܢܐ ܕܝܡܐ ܝܠܗ ܠܫܢܐ ܟܡ ܐܢܢܩܝܐ ܩܐ ܟܠ ܒܪܢܫܐ. ܗܘܝܬܘܢ ܪܒܐ ܒܣܝܡ̈ܐ، ܗܘܐ ܒܪܝܟܐ ܐܗܐ ܝܘܡܐ ܥܠ ܟܠ ܚܕ ܡܢܘܟܘܢ. ܗܡܘܢܐ ܝܘܚ ܩܘܒܠ ܠܘܟܘܢ ܒܘܣܡܐ ܡܢ ܕܐܢܝ ܝܠ̈ܐ ܘܒܢܬ̈ܐ ܕܡܕܝܢܬܐ ܕܟܪܣܢܕܪ ܒܐܬܪܐ ܕܪܘܣܝܐ. ܘܗܡܘܢܐ ܝܘܚ ܩܘܪܒܐ ܥܕܢܐ ܡܢܕܪܫ ܒܬ ܬܦܩܚ ܥܡܘܟܘܢ. ܐܝܢܐ ܐܕܝܐ ܦܘܫܘܢ ܒܫܠܡܐ ܗܠ ܚܕܐ ܓܗܐ ܐܚܪܬܐ. ܦܘܫܘܢ ܒܫܝܢܐ. ܗܘܝܬܘܢ ܪܒܐ ܒܣܝܡ̈ܐ. ܒܣܡܬܐ ܪܒܐ ܪܒܐ ܪܒܝܬܐ ܓܢܐ ܘܟܠܗ ܐܢܝ ܫܒܪ̈ܐ ܚܠܝ̈ܐ. ܚܒܝܒܝ، ܓܪܓ ܡܛܝܐ ܠܬܪܝ ܫܥ̈ܐ ܕܝܘܚ ܡܪܚܘܛܐ ܐܗܐ ܚܘܪܙܐ، ܐܦܢ ܚܕܟܡܐ ܡܘܪܩ ܠܗ ܝܘܚ، ܝܥܢܝ ܩܘܪܒܐ ܥܕܢܐ ܝܠܗ ܡܠܐ ܕܚܬܡܚ ܠܗ، ܗܠܒܬ ܕܗܘܐ ܚܕ ܒܘܩܪܐ ܐܚܪܝܐ. ܒܣ ܡܝܩܪܬܐ ܠܘܠܘ ܚܢܐ ܒܟܬܒܐ ܝܠܗ ܒܠܫܢܐ ܥܪܒܝܐ ܘܡܓܪܒܢ ܬܪܓܡܢ ܠܫܢܐ ܐܬܘܪܝܐ. ܐܡܪܐ ܪܒܐ ܒܣܡܬܐ ܝܠܗ ܕܡܚܙܘܝܐ ܝܬܘܢ ܗܕܟܐ ܡܣܝܡܬܐ ܕܒܠܐ ܒܠܫܢܢ. ܒܘܩܪܐ ܝܠܗ ܐܢ ܕܐܝܬ ܕܪܫܐ ܬܐܪܝܟܝܐ ܝܢ ܬܫܥܝܬܢܝܐ ܒܘܬ ܡܪܕܘܬܝܗܝ. ܠܐ ܝܕܥܢ ܐܢ ܕܝܠܗ ܒܘܩܪܐ، ܝܥܢܝ ܒܘܬ ܡܪܕܘܬܐ ܬܐܪܝܟܝܐ، ܒܘܬ ܡܪܕܘܬܐ ܕܠܫܢܐ، ܡܘ ܡܢܕܝ ܝܠܗ ܠܐ ܝܕܥܢ. ܒܣ ܐܗܐ ܒܘܩܪܐ ܝܠܗ ܘܐܡܝܪܝ ܓܗ ܘܠܐ ܕܩܪܢ ܠܐܟܐ، ܘܠܐ ܝܕܥܢ ܐܢ ܚܕ ܡܢܘܟܘܢ ܐܝܬ ܠܗ ܚܕ ܦܘܢܝܐ ܘܡܓܪܒܚ ܦܘܢܝܐ ܕܗܘܝ ܓܕܝܡܐ. ܢܝܟܘܠܣ. Yes. ܒܚܫܒܢ ܐܢܐ ܡܨܢ ܚܕ ܡܢܕܝ ܬܢܢ، ܪܒܐ ܨܦܝܝ. ܐܚܪܢܐ، ܚܕ ܡܢ ܕܐܢܝ ܡܢܕܝܢ̈ܐ ܕܩܕ ܡܨܢ ܬܢܢ ܒܘܬ ܕܐܗܐ ܝܠܗ ܒܘܬ ܡܕܪܫܝܬܐ ܕܝܢܐ ܠܐܟܐ ܓܘ ܦܢܝܬܐ ܕܛܘܪ ܥܒܕܝܢ، ܓܘ ܒܝܬ ܢܗܪܝܢ، ܬܘܪܟܝܐ، ܗܐ ܟܐ ܡܠܦܝ ܬܫܥܝܬܐ، ܬܫܥܝܬܐ ܕܥܕܬܐ ܝܢܐ. ܣܒܒ ܠܐ ܡܢܫܚ ܝܢܐ ܡܕܪ̈ܫܝܬܐ ܕܥܕܬܐ. ܟܐ ܡܠܦܝ ܬܫܥܝܬܐ ܕܛܘܪ ܥܒܕܝܢ، ܩܕ ܝܠܗ ܟܬܝܒܐ ܒܠܫܢܐ ܣܦܪܝܐ، ܒܝܕ ܦܛܪܝܪܟܐ ܡܪܝ ܐܦܪܝܡ، ܡܪܝ ܐܓܢܛܝܘܣ ܐܦܪܝܡ ܩܕܡܝܐ ܒܪܨܘܡ، ܘܫܪܟܐ ܕܗܕܟܐ ܟܬܒ̈ܐ، ܐܝܬܠܗܘܢ ܬܫܥܝܬܐ ܕܡܪܝ ܡܝܟܐܝܠ ܪܒܐ، ܐܝܬܠܗܘܢ ܬܫܥܝܬܐ ܕܒܪ ܥܒܪܝܐ، ܐܢܐ ܡܢܕܝܢ̈ܐ ܟܐ ܡܠܦܝ ܠܗܘܢ، ܗܐ. ܘܟܠܝܬܐ ܝܠܗ ܪܒܝ، ܣܒܒ ܐܝܬܢ ܓܘ ܦܢܝܬܐ ܕܛܘܪ ܥܒܕܝܢ ܗܠܒܬ ܐܢܫ̈ܐ ܡܢ ܒܢܝ̈ ܐܘܡܬܢ، ܡܢ ܥܕܬܐ ܣܘܪܝܝܬܐ ܐܪܬܘܕܘܟܣܝܬܐ، ܐܝܬܢ ܐܢܫ̈ܐ ܩܕ ܓܢܝܗܝ ܒܝܕܥܝܐ ܝܢܐ ܐܬܘܪ̈ܝܐ، ܐܝܬܢ ܐܢܫ̈ܐ ܠܐ ܝܢܐ ܒܝܕܥܝܐ ܓܢܝܗܝ ܐܬܘܪ̈ܝܐ، ܒܝܕܥܝܐ ܝܢܐ ܓܢܝܗܝ ܐܪܡܝ̈ܐ. ܘܗܝ ܬܫܥܝܬܐ ܥܬܝܩܬܐ ܕܡܢ ܩܕܡ ܡܫܝܚܝܘܬܐ، ܟܠܝܬܐ ܝܠܗ ܥܠ ܪܒܝ، ܡܘܕܝ ܚܙܐ ܠܗ ܓܢܗ، ܡܘܕܝ ܩܪܐ ܠܗ ܓܢܗ، ܗܕܟ ܒܬ ܡܠܦ ܩܐ ܕܐܢܝ ܝܠܕ̈ܐ ܙܥܘܪ̈ܐ. So، ܠܐ ܝܘܢ ܒܝܕܥܝܐ ܐܢ ܐܝܬܢ ܚܕ ܡܢܕܝ standard، ܠܐ ܝܘܢ ܒܚܫܒܐ ܐܝܬܢ، ܐܝܢܐ ܡܨܚ ܬܢܚ ܗܕܟ. ܚܕ ܦܘܢܝܐ ܐܝܬ ܗܘܐ ܠܝ ܩܐ ܡܝܩܪܬܐ ܢܗܪܝܢ ܒܚܫܒܐ ܝܘܢ ܡܢ ܣܬܘܟܗܘܠܡ، ܩܕ ܒܘܩܪܬܐ ܝܗܘܐ ܒܣ ܕܬܘܩܢ̈ܐ ܚܕܬ̈ܐ ܩܐ ܡܠܦܬܐ ܕܠܫܢܐ. ܕܘܙܘܬܐ، ܐܚܢܢ ܠܐ ܝܘܢ ܒܚܫܒܐ ܐܝܟ ܚܕܐ ܐܘܡܬܐ ܡܘܬܒܐ ܝܘܚ ܒܠܐ ܥܠ ܒܪܝܬܐ ܕܚܕܟܡܐ ܬܘܩܢ̈ܐ ܚܕܬ̈ܐ ܩܐ ܡܠܦܬܐ ܕܠܫܢܐ ܒܚܕܐ ܐܘܪܚܐ ܕܗܘܝܐ ܦܫܝܛܬܐ ܘܕܗܘܝܐ ܡܨܘܝܢܬܐ ܕܚܝܠ. ܩܐ ܛܘܦܣܐ، ܐܝܬܢ ܪܒܐ ܐܡܘܬ̈ܐ ܩܕ ܠܫܢܝܗܝ ܡܠܘܦܐ ܝܢܐ ܒܐܘܪ̈ܚܬܐ ܪܒܐ ܓܡܝܪ̈ܐ ܘܝܠܘܦ̈ܐ ܪܒܐ ܓܠܕܐ، ܐܢ ܗܘܝ ܙܥܘܪ̈ܐ ܘܐܢ ܗܘܝ ܓܘܪ̈ܐ ܒܫܢ̈ܐ، ܪܒܐ ܓܠܕܐ ܒܫܩܠܐ ܝܢܐ ܐܢܝ ܠܫܢ̈ܐ ܒܝܠܦܐ ܝܢܐ. ܚܕ ܛܘܦܣܐ ܝܠܗ ܠܫܢܐ ܥܒܪܝܐ، ܩܕ ܦܝܫܐ ܝܠܗ ܡܘܩܪܐ ܩܐ ܐܬܝܢ̈ܐ ܚܕܬ̈ܐ ܥܠ ܐܬܪܐ ܕܝܣܪܝܠ، ܩܕ ܗܝܟ ܠܐ ܝܕܥܝ ܠܫܢܐ ܥܒܪܝܐ، ܐܝܬܠܗܘܢ ܚܕ منهج، ܚܕ system، ܚܕ ܚܘܪܙܐ ܕܡܠܦܬܐ، ܕܪ̈ܓܐ ܦܪ̈ܝܫܐ ܦܪ̈ܝܫܐ ܫܡܗ ܐܘܠܦܢ، ܗܠܒܬ ܐܘܠܦܢ ܝܠܗ ܡܚܣܘܪܐ ܕܝܘܠܦܢܐ، ܘܫܒܘܩ ܡܢ ܕܐܢܝ ܐܝܬܢ ܩܐ ܛܘܦܣܐ ܐܪ̈ܡܢܝܐ ܡܥܪܒܝܐ، ܡܣܒܒ ܝܕܥܝܬܘܢ ܐܝܟ ܕܒܢܝ̈ ܐܘܡܬܢ ܙܐ ܐܝܬܠܢ ܡܕܢܚܝܐ ܘܡܥܪܒܝܐ، ܐܪ̈ܡܢܝܐ ܙܐ ܐܝܬܠܗܘܢ ܐܪ̈ܡܢܝܐ ܡܕܢܚܝܐ ܘܡܥܪܒܝܐ، ܗܠܒܬ ܠܫܢܐ ܐܪܡܢܝܐ ܡܕܢܚܝܐ ܦܝܫܐ ܝܠܗ ܚܘܡܝܐ ܓܘ ܐܬܪܐ ܕܐܪܡܢܣܬܢ، ܓܘ ܐܪܡܝܢܝܐ، ܐܝܢܐ ܠܫܢܐ ܐܪܡܢܝܐ ܡܥܪܒܝܐ ܦܝܫܐ ܝܠܗ ܚܕ ܠܫܢܐ ܕܓܠܘܬܐ، ܘܦܝܫܐ ܝܠܗ ܚܘܡܝܐ ܒܝܕ ܓܠܘܬܐ ܐܪܡܢܝܬܐ. ܓܘ ܐܬܪܐ ܕܦܘܪܬܘܓܠ ܐܝܬܢ ܚܕ ܫܘܬܐܣܐ، ܚܕ ܙܘܕܩܐ، ܒܫܡܐ ܕܙܘܕܩܐ ܕܓܘܠܒܢܟܝܢ، Gulbenkian Foundation، ܩܕ ܚܕ ܡܢ ܢܝܫ̈ܗ ܐܣܝ̈ܐ ܝܠܗ ܚܡܝܬܐ ܕܠܫܢܐ ܐܪܡܢܝܐ ܡܥܪܒܝܐ ܒܡܘܕܝ ܐܘܪܚܐ ܕܗܘܝܐ. ܐܢ ܗܘܝܐ ܡܠܦܬܗ online، ܐܢ ܗܘܝܐ ܒܪܝܬܐ ܕܬܘܩܢ̈ܐ ܚܕܬ̈ܐ ܬܟܢܘܠܘܓܝܝ̈ܐ ܩܐ ܡܠܦܬܐ ܕܠܫܢܐ، ܩܕ ܐܗܐ ܠܫܢܐ ܠܐ ܡܐܬ. ܘܪܒܐ ܙܘܙ̈ܐ ܚܪܘܓܐ ܝܢܐ ܩܐ ܕܐܗܐ ܡܢܕܝ. ܗܠ ܐܕܝܐ ܠܐ ܝܘܢ ܚܙܝܐ ܡܢ ܒܢܝ̈ ܐܘܡܬܢ ܚܕ ܓܘܓܐ، ܝܢ ܚܕ ܙܘܥܐ، ܩܕ ܚܪܓܝ ܙܘܙ̈ܐ، ܝܢ ܥܒܕܝ ܚܕ ܦܘܠܚܢܐ، ܚܕ ܒܘܨܝܐ، ܠܦܘܬ ܕܐܢܝ ܐܘܪ̈ܚܬܐ ܦܪ̈ܝܫܐ ܦܪ̈ܝܫܐ، ܕܐܡܘܬ̈ܐ ܐܚܪ̈ܢܐ ܡܦܠܘܚܐ ܝܢܐ ܩܐ ܡܠܦܬܐ ܕܠܫܢܐ، ܩܕ ܫܩܠܚ ܝܘܬܪܢܐ ܡܢܗ، ܩܛܦܚ ܝܘܬܪܢܐ ܡܢܗ، ܡܦܠܚܚ ܐܢ ܐܣ̈ܐ، ܐܢ structures، ܗܘ ܒܢܝܢܐ ܬܚܬܝܐ، ܩܕ ܡܦܠܚܚ ܠܗܘܢ ܩܐ ܠܫܢܐ ܕܓܢܢ. ܗܠܒܬ ܒܠܫܢܐ ܕEnglish ܐܝܬܢ ܚܕ ܡܢܕܝ ܟܐ ܬܢܝ، you get what you pay for. ܝܥܢܝ ܗܘ ܡܢܕܝ ܕܦܪܥܬ ܩܐ ܕܝܗ ܒܬ ܡܛܐ ܩܬܘܟ. ܗܘ ܡܢܕܝ ܕܙܪܥܬ ܠܗ ܒܬ ܚܨܕܬ ܠܗ. ܐܚܢܢ ܠܐ ܝܘܚ ܙܪܥܐ ܩܕ ܚܨܕܚ. ܪܒܐ ܒܫܡܐ ܝܘܢ. ܐܝܢܐ ܐܢܐ ܪܒܐ ܒܚܕܝܐ ܝܘܢ ܗܝ ܥܕܢܬܐ ܕܒܚܙܝܐ ܝܘܢ ܬܪܡܝܬܐ ܡܐܟ ܒܝܬ ܟܢܘ ܓܘ ܐܬܪܐ ܕܣܘܪܝܐ، ܓܘ ܡܕܝܢܬܐ ܕܩܡܫܠܝ، ܩܕ ܝܠܗ ܡܕܒܪܢܐ ܕܝܗ ܪܒܝ ܐܟܕ ܣܥܕܝ، ܫܠܡܝ ܘܐܝܩܪܝ ܩܬܗ، ܩܕ ܒܥܒܕܐ ܝܢܐ ܟܪܬܘܢ̈ܐ، ܒܝܕܝܘܝ̈ܐ ܕܙܡܪ̈ܝܬܐ ܘܕܩܨܬܝܬ̈ܐ ܕܝܠܕ̈ܐ ܙܥܘܪ̈ܐ ܒܠܥܙܐ ܡܕܢܚܝܐ، ܒܠܥܙܐ ܡܥܪܒܝܐ، ܡܢ ܕܟܬܒܬܐ. ܐܗܐ ܝܠܗ ܚܕ ܡܢܕܝ ܪܒܐ ܐܢܢܩܝܐ ܩܐ ܚܡܝܬܐ ܕܠܫܢܢ ܓܘ ܐܬܪ̈ܘܬܐ ܕܓܠܘܬܐ ܒܚܕܐ ܐܘܪܚܐ ܕܪܝܬܐ. ܘܗܕܟܐ ܐܘܪ̈ܚܬܐ ܓܪܓ ܦܝܫܝ ܣܢܝܕܐ، ܘܓܪܓ ܚܙܚ ܐܘܪ̈ܚܬܐ ܐܚܪ̈ܢܐ ܒܘܫ ܡܨܘܝܢ̈ܐ ܕܚܝܠ، ܘܒܘܫ، ܕܐܟܝ ܕܬܢܝ ܒܠܫܢܐ ܕEnglish effective، ܒܘܫ ܡܥܒܕܢ̈ܐ، ܩܕ ܐܗܐ ܠܫܢܢ ܚܡܚ ܠܗ. ܡܢ ܣܒܒ ܐܝܟ ܒܚܫܒܢ ܦܘܩܕ ܠܘܟܘܢ ܡܢ ܩܕܡ ܥܕܢܐ، ܠܐ ܝܘܢ ܒܬܟܪܐ ܡܢܝ ܝܗܘܐ، ܣܗܡܐ ܙܘܕܐ ܕܒܢܝ̈ ܐܘܡܬܢ ܗܕܝܐ ܒܚܝܐ ܝܢܐ ܓܘ ܓܠܘܬܐ. ܐܢ ܒܐܡܪܐ ܝܘܚ ܐܝܬܠܢ 3 ܗܠ 4 ܡܠܝܘܢ̈ܐ ܡܢ ܒܢܝ̈ ܐܘܡܬܢ ܐܬܘܪ̈ܝܐ، ܣܘܪ̈ܝܝܐ، ܟܠܕܝ̈ܐ، ܐܪܡܝ̈ܐ، ܡܘܕܝ ܒܥܝ ܩܪܝ ܠܗ ܓܢܗ، ܐܝܬܠܢ 3 ܗܠ 4 ܡܠܝܘܢ̈ܐ ܓܘ ܟܠܗ ܒܪܝܬܐ، ܐܚܟܝ 350,000 ܡܢܗ ܦܝܫܐ ܝܢܐ ܓܘ ܡܕܢܚܐ. ܘܡܢ ܕܐܢܝ 350,000، 150,000 ܦܝܫܐ ܝܢܐ ܓܘ ܥܝܪܩ. ܐܢܐ ܠܐ ܝܘܢ ܐܗܐ ܡܢܕܝ ܒܐܡܪܐ ܩܕ ܬܘܪܢ ܠܒܐ ܕܐܢܫ̈ܐ ܘܬܘܪܢ ܘܗܣ ܐܢܫ̈ܐ. ܐܝܢܐ ܓܪܓ ܡܕܟܪܚ ܓܢܢ ܗܝ ܒܨܝܪܘܬܐ ܕܝܢ، 10 ܓܘ 100 ܡܢ ܒܢܝ̈ ܐܘܡܬܢ ܦܝܫܐ ܝܢܐ ܓܘ ܡܕܢܚܐ. ܣܗܡܐ ܙܘܕܐ ܡܢܢ ܩܡ ܬܪܥܐ ܝܢܐ. ܗܕܝܐ ܝܘܩܪܐ ܢܦܝܠܐ ܝܠܗ ܥܠܢ ܩܕ ܐܢ ܠܐ ܚܡܚ ܠܗ ܠܫܢܢ، ܓܘ ܚܕܟܡܐ ܬܘܠܕܬ̈ܐ، ܗܘ 90 ܡܢ 100 ܕܒܢܝ̈ ܐܘܡܬܢ ܩܕ ܗܕܝܐ ܒܕܪ ܝܢܐ، ܠܐ ܐܚܟܝ ܒܬ ܬܠܩܝ ܠܫܢܐ، ܒܬ ܬܠܩܝ ܗܝܝܘܬܐ، ܒܠܟܐ ܕܙܐ ܗܘ 10 ܓܘ 100 ܩܕ ܦܝܫܐ ܝܠܗ ܓܘ ܐܬܪ̈ܘܬܐ ܕܡܕܢܚܐ ܚܪܬܐ ܡܘܕܝ ܒܬ ܥܒܕܝ. ܠܐ ܝܕܥܢ. ܐܚܢܢ ܡܛܝܚ ܥܠ ܚܕ ܥܕܢܐ ܪܒܐ ܩܪܝܛܝܩܝܬܐ ܓܘ ܬܫܥܝܬܐ ܕܐܘܡܬܢ، ܘܓܪܓ ܗܓܚ ܠܗ ܒܚܕܐ ܐܘܪܚܐ ܪܒܐ ܨܠܝܠܬܐ، ܓܪܓ ܓܫܩܚ ܥܠ ܓܢܢ ܒܚܕ ܦܨܠܐ ܪܒܐ ܡܫܘܚܠܦܐ، ܪܒܐ ܦܪܝܫܐ، ܩܕ ܡܨܚ ܡܡܛܚ ܠܗ ܐܘܡܬܢ ܠܐ ܠܕܗܝ ܬܘܠܕܬܐ ܐܚܪܬܐ، ܝܢ ܒܥܝܚ ܡܡܛܚ ܠܗ ܠܚܕ 100 ܫܢ̈ܐ ܐܚܪ̈ܢܐ ܚܙܚ ܩܕ ܠܐ ܬܠܩܚ. ܠܐ ܫܡܥܚ ܩܠܘܟ ܡܝܩܪܐ ܡܠܦܢܐ ܣܡܝܪ. ܠܐ، ܠܐ ܐܬܐ. ܠܐ ܝܘܢ ܒܝܕܥܝܐ ܩܡܘܕܝ، ܗܕܝܐ ܫܡܥܝܐ ܝܘܬ؟ ܫܡܥܝܐ ܝܬܘܢ؟ ܪܒܐ ܨܦܝܝ، ܒܣܝܡܐ ܪܒܐ. ܠܐ ܝܕܥܢ ܡܘ ܒܪܐ ܠܗ، ܗܘܝܬܘܢ ܪܒܐ ܒܣܝܡܐ ܡܝܩܪܐ ܢܝܟܘܠܣ، ܡܚܕ ܡܘܕܟܪܝ، ܐܢܝ ܬܪܝ ܫܥ̈ܐ ܡܪܚܘܛܘܟ ܠܚܘܪܙܐ، ܘܗܕܝܐ ܡܛܐ ܠܢ ܠܒܘܩܪܐ ܐܚܪܝܐ. ܐܝܟ ܕܝܕܥܚ، ܐܝ ܐܘܪܚܐ ܕܚܡܝܬܐ ܕܠܫܢܐ ܩܐ ܟܠ ܐܘܡܬܐ ܝܠܗ ܐܝܡܢ ܕܒܢܝ̈ ܐܘܡܬܐ ܟܦܫܝ ܠܚܕܕܐ ܘܬܘܝ ܒܚܝܐ ܓܘ ܚܕ ܕܘܟܬܐ ܡܚܕܕܐ. ܘܐܚܢܢ ܡܨܚ ܕܐܡܪܚ ܫܝܫܠܬܐ ܕܚܨܐ ܕܠܫܢܢ ܝܗܘܐ ܡܬܘܬܐ ܕܝܢ. ܐܢ ܗܘܝ ܓܘ ܡܕܢܚܐ ܘܚܙܐ ܠܢ ܛܘܦܣܐ ܐܦ ܓܘ ܐܬܪܐ ܕܐܪܡܢܝܐ ܘܐܦ ܓܘ ܐܬܪܐ ܕܓܘܪܓܝܐ، ܐܢ ܐܬܘܪ̈ܝܐ ܕܝܢܐ ܚܝܐ ܓܘ ܡܬܘܬܐ ܡܨܝܐ ܝܢܐ ܡܚܘܡܝܐ ܠܠܫܢܐ. ܐܝܢܐ، ܝܥܢܝ ܡܢ ܐܝܟܢܝܘܬܐ ܕܝܢܐ ܒܪܝܐ ܓܘ ܡܕܢܚܐ، ܫܒܩܐ ܝܢܐ ܒܢܝ̈ ܐܘܡܬܐ ܠܡܕܢܚܐ ܘܦܠܛܐ. ܘܓܘ ܐܬܪ̈ܘܬܐ ܕܡܥܪܒܐ ܒܚܝܐ ܝܘܚ ܒܕܘܟܢ̈ܐ ܦܪ̈ܝܫܐ ܦܪ̈ܝܫܐ، ܒܘܪܒܙܐ ܘܪܚܩܐ ܒܓܕܕܐ. ܘܡܢ ܗܕܟ، ܒܘܩܪܝ ܝܠܗ ܡܘܕܝ ܝܠܗ ܪܥܝܢܘܟܘܢ ܡܕܐܗܐ ܠ10 ܫܢ̈ܐ. ܕܐܟܝ ܐܝܬܠܢ ܐܝ ܗܝܝܘܬܐ ܠܐ ܗܪ ܕܚܡܚ ܠܗ ܠܫܢܢ، ܕܡܬܛܘܪܚ ܠܗ، ܕܡܨܚ ܡܦܠܚܚ ܠܗ ܓܘ ܚܝܘܬܢ ܝܘܡܝܬܐ. ܡܚܕ ܓܒܐ، ܦܝܫܐ ܝܠܗ ܥܣܩܐ ܚܡܝܬܐ ܕܠܫܢܐ ܡܛܠ ܦܠܛܘܟ ܡܢ ܡܬܘܬܐ ܕܝܢ. ܡܚܕ ܓܒܐ ܐܚܪܢܐ، ܡܢܝܢܐ ܕܐܬܘܪ̈ܝܐ ܐܟܕܝܡܝ̈ܐ ܒܙܝܕܐ ܝܠܗ، ܓܘ ܕܐܢܝ ܐܬܪ̈ܘܬܐ ܒܘܫ ܐܝܬ ܐܝ ܐܦܬܐ ܩܐ ܩܪܝܬܐ ܕܝܘܠܦܢ̈ܐ ܥܠܝ̈ܐ، ܘܐܦ ܐܝܬ ܝܘܠܦܢ̈ܐ ܕܠܫܢܐ ܐܬܘܪܝܐ ܕܡܨܝܐ ܝܢܐ ܕܕܒܪܝ ܓܘ ܕܐܗܐ ܓܓܠܐ ܕܠܫܢܐ. ܝܥܢܝ ܐܝܬ ܡܢܕܝܢ̈ܐ ܡܣܝܡܢ̈ܐ ܘܐܝܬ ܡܢܕܝܢ̈ܐ ܡܪܝܡܢ̈ܐ، positive and negative. ܡܢ ܗܕܟ، ܐܗܐ ܒܘܩܪܐ ܝܠܗ ܩܐ ܬܠܬܢܘܟܘܢ. ܕܐܟܝ ܝܠܗ ܚܙܝܬܘܟܘܢ ܡܢ ܕܐܝܐ ܠ10 ܠ15 ܫܢ̈ܐ؟ ܐܝܬܠܢ ܐܝ ܗܝܝܘܬܐ ܕܢܛܪܚ ܠܗ ܠܫܢܢ، ܠܐ ܝܘܢ ܒܐܡܪܐ ܪܒܐ ܠܩܕܡܐ. ܐܝܬܠܢ ܐܝ ܗܝܝܘܬܐ ܕܡܬܛܘܪܚ ܠܗ ܘܢܛܪܚ ܠܗ ܠܫܢܢ، ܩܕ ܡܨܚ ܡܦܠܚܚ ܠܗ ܓܘ ܚܝܘܬܢ ܝܘܡܝܬܐ ܘܩܕ ܗܘܐ ܚܘܒܐ ܕܠܫܢܐ ܓܘ ܥܠܝܡ̈ܢ ܘܓܘ ܠܒܐ ܕܐܢܝ ܬܘܠܕܝܬ̈ܐ ܕܒܐܬܝܐ ܝܢܐ. ܘܒܬ ܡܫܪܚ ܠܗ ܡܢ ܪܒܝ ܐܝܘܢ. ܗܠܒܬ ܡܐܟ ܕܦܘܩܕ ܠܘܟ ܪܒܝ ܣܡܝܪ، ܝܥܢܝ ܐܚܢܢ ܐܝܬܠܢ ܠܐܟܐ ܬܪܝ ܒܘܩܪ̈ܐ. ܒܘܩܪܐ ܩܕܡܝܐ ܝܠܗ ܚܡܝܬܐ ܐܘ ܢܛܪܬܐ، ܩܕ ܐܘܐ ܝܠܗ ܒܘܩܪܐ ܒܠܟܐ ܗܘܝ ܠܗ ܐܘܪ̈ܚܬܐ ܕܝܠܢܝ̈ܐ ܘܦܪ̈ܝܫܐ ܕܓܢܗ. ܘܒܘܩܪܐ ܕܬܪܝ ܩܕ ܒܐܬܝܐ ܝܠܗ ܩܐ ܓܘ ܐܘܪܚܢ ܝܠܗ ܕܐܟܝ ܐܚܢܢ ܗܕܐ ܒܬ ܥܒܕܚ ܩܕ ܐܗܐ ܠܫܢܐ ܡܛܘܪ ܝܢ ܒܪܐ ܗܘܐ ܓܘ ܛܘܘܪܐ ܐܡܝܢܐ، ܩܕ ܡܨܐ ܡܩܪܒ ܩܐܠܢ ܚܒܪ̈ܢܐ ܒܠܟܐ ܓܘ ܝܘܡܐ ܒܒܪܝܐ ܝܢܐ، ܫܘܚܠܦ̈ܐ ܕܝܢܐ ܒܐܬܝܐ. ܗܠܒܬ ܩܐ ܒܘܩܪܐ ܩܕܡܝܐ ܕܐܟܝ ܡܨܚ ܚܡܚ ܠܕܐܗܐ ܠܫܢܐ، ܐܢܐ ܒܐܡܪܢ ܘܚܙܐ ܠܢ ܓܘ ܕܐܢܐ ܫܟܠ̈ܐ ܝܢ ܓܘ ܕܐܢܐ ܒܝܕܝܘܝ̈ܐ ܩܕ ܗܘܝܐ ܒܣܝܡܬܐ ܪܒܐ ܚܬܢ ܡܝܩܪܬܐ ܓܢܐ ܗܘܕܪܬܐ ܗܘܐ ܩܐܠܢ ܘܟܝܚܬܐ ܝܠܗ ܠܕܐܢܐ ܝܠ̈ܐ ܘܒܢܬ̈ܐ، ܩܕ ܐܝܡܢ ܕܚܘܒܐ ܫܪܝܪܐ ܐܘܡܬܢܝܐ ܗܘܐ، ܘܗܪ ܗܕܟ ܗܘܐ ܠܢ ܨܒܝܢܐ، ܕܠܐ ܫܟ ܐܗܐ ܠܫܢܐ ܒܬ ܦܐܫ ܢܛܝܪܐ، ܕܐܟܝ ܕܚܙܐ ܠܢ ܓܘ ܕܐܗܐ ܒܝܕܝܘ. ܣܒܒ ܒܠܟܐ ܐܚܢܢ ܐܝܬܠܢ ܡܐܐ ܕܫܘܬܐܣ̈ܐ ܒܫܡ ܐܘܡܬܢܝ̈ܐ، ܡܪܕܘܬܢܝ̈ܐ، ܬܫܥܝܬܢܝ̈ܐ، ܣܦܪ̈ܝܐ، ܐܝܢܐ ܒܠܟܐ ܪܒܐ ܡܢܗ، ܒܨܘܪܐ ܡܢܗ، ܚܕ ܗܕܟܐ ܫܘܠܐ ܐܢܢܩܝܐ ܘܫܦܝܪܐ ܘܡܝܩܪܐ ܘܡܩܘܕܫܐ ܗܪ ܒܕܗܝ ܥܕܢܐ ܡܘܩܪܒܐ ܝܢܐ ܩܐ ܚܡܝܬܐ ܘܢܛܪܬܐ ܕܠܫܢܐ ܝܡܝܐ. ܐܘ ܗܠܒܬ ܝܗܘܐ ܠܓܒܐ ܕܡܨܢ ܦܘܢܝܐ ܕܚܡܝܬܐ. ܐܝܢܐ ܒܘܬ ܡܢܬܝܬܐ ܕܠܫܢܐ، ܡܛܘܪܢܘܬܐ ܕܠܫܢܐ، ܗܠܒܬ ܐܚܢܢ ܕܘܙܬܐ ܣܢܝܩܐ ܝܘܚ ܠܚܕ ܫܘܬܐܣܐ ܬܒܝܠܝܐ ܐܘܡܬܢܝܐ ܕܝܠܢܝܐ ܒܠܫܢܐ ܘܡܪܕܘܬܐ ܘܣܦܪܝܘܬܐ، ܩܕ ܢܛܪܚ ܠܗ ܐܗܐ ܓܙܐ، ܐܗܐ ܥܘܬܪܐ ܩܕ ܐܝܬܠܢ، ܘܚܪܬܐ ܫܪܚ ܒܢܝܐ ܒܪܝܫܗ. ܣܒܒ ܡܐܟ ܕܐܡܝܪܝ، ܐܕܝܘܡ ܝܘܡܐ ܕܘܙ ܪܒܐ ܐܘܪ̈ܚܬܐ ܐܝܬܢ ܗܣܢܝܐ ܝܢܐ ܩܐ ܦܘܠܚܢܐ، ܐܝܢܐ ܗܪ ܒܕܗܝ ܥܕܢܐ ܣܢܝܩܐ ܝܢܐ ܠܚܕ ܡܗܝܪܘܬܐ ܦܪܝܫܬܐ، ܣܢܝܩܐ ܝܢܐ ܥܠ ܟܦܫܬܐ، ܣܢܝܩܐ ܝܢܐ ܥܠ ܕܗܘ ܓܒܐ ܐܩܢܘܡܝܐ ܕܘܙܘܬܐ، ܩܕ ܡܦܫܡܢܬܐ ܝܠܗ ܕܐܡܪܚ، ܐܚܢܢ ܝܘܚ ܚܕ ܡܢ ܕܐܢ ܐܘܡܘܬ̈ܐ، ܒܠܟܐ ܒܘܫ ܒܨܘܪ̈ܐ، ܕܡܬܒܚ ܙܘܙܐ ܝܢ ܚܪܓܚ ܙܘܙܐ ܥܠ ܛܒܥܬܐ ܕܟܬܒ̈ܐ، ܝܢ ܚܡܝܬܐ ܕܐܗܐ ܠܫܢܐ. ܘܐܗܐ ܚܕ ܡܢܕܝ ܝܠܗ ܡܦܫܡܢܐ. ܐܚܢܢ ܗܡܫܐ ܟܐ ܗܡܙܡܚ ܘܐܝܟ ܕܒܚܝܐ ܝܘܚ ܓܘ ܕܥܒܪ. ܗܝܟ ܠܐ ܝܘܚ ܬܘܚܡܢܐ ܩܕ ܗܡܙܡܚ ܘܟܬܒܚ ܘܗܘܝ ܠܢ ܨܘܪܬܐ ܩܐ ܕܥܬܝܕ. ܐܢܐ ܣܒܘܢܝ ܗܕܟ ܝܗܘܐ، ܡܠܟܢ ܗܕܟܐ ܝܗܘܐ، ܐܪܥܢ ܗܕܟܐ ܝܗܘܐ، ܐܬܪܢ ܗܕܟܐ ܝܗܘܐ، ܐܚܢܢ ܗܕܟܐ ܝܘܚ ܗܘܐ. ܗܡܫܐ ܟܐ ܡܦܠܚܚ ܡܠܬܐ ܕܥܒܪ. ܣܒܒ ܠܝܬ ܠܢ ܚܕ ܨܘܪܬܐ ܩܐ ܕܥܬܝܕ. ܘܗܠܒܬ ܕܠܐ ܨܘܪܬܐ ܩܐ ܕܥܬܝܕ، ܕܠܐ ܗܕܟܐ ܓܡܥܝܬ̈ܐ، ܕܠܐ ܗܕܟܐ ܬܦܩܝܬ̈ܐ، ܕܠܐ ܝܘܕܥܐ، ܕܠܐ ܫܘܬܐܣ̈ܐ، ܐܢܬ ܠܐ ܡܨܬ ܚܡܬ ܠܫܢܐ، ܠܐ ܡܛܘܪܢܬ ܠܗ. ܕܘܙܘܬܐ ܒܘܬ ܗܕܟ، ܐܚܘܢܘ̈ܬܝ، ܪܒܐ ܓܗ̈ܐ ܓܘ ܕܐܢ ܗܡܙܡܝܬ̈ܐ ܡܘܕܟܪܗ ܩܕ ܐܚܢܢ ܟܪܟܘܪܐ ܝܘܚ، ܐܚܢܢ ܒܛܠܒܐ ܝܘܚ، ܐܚܢܢ ܒܨܪܚܐ ܝܘܚ، ܘܩܡ ܫܢ̈ܐ ܘܫܢ̈ܐ، ܐܝܢܐ ܗܠ ܗܕܝܐ ܒܠܟܐ ܩܐܠܢ ܠܐ ܝܠܗ ܡܛܝܐ ܒܨܦܝܘܬܐ ܠܪܒܐ ܢܬܝܬ̈ܐ، ܝܢ ܪܒܐ ܢܬܝܬ̈ܐ ܕܒܝܪܐ ܝܢܐ، ܠܐ ܝܢܐ ܒܒܥܝܐ ܩܕ ܫܡܥܝ ܠܩܠܢ. ܒܘܬ ܗܕܟ، ܐܝܐ ܝܠܗ ܚܕܐ ܨܪܚܬܐ ܐܚܪܬܐ، ܚܕܐ ܟܪܟܪܬܐ ܐܚܪܬܐ، ܩܐ ܒܢܝ̈ ܐܘܡܬܢ ܟܠ ܐܝܟܐ ܕܝܢܐ، ܩܕ ܓܪܓ ܐܚܢܢ ܚܡܚ ܠܗ ܐܗܐ ܠܫܢܐ، ܣܒܒ ܐܚܢܢ ܪܒܐ ܡܢܕܝ ܚܣܪܢ، ܘܐܢ ܚܣܪܚ ܐܗܐ ܠܫܢܐ، ܗܝܟ ܡܢܕܝ ܐܚܪܢܐ ܠܐ ܦܐܫ ܠܢ ܕܘܙܘܬܐ ܩܕ ܒܟܚ ܐܠܗ. ܒܣܝܡܐ ܪܒܐ ܪܒܐ ܩܐ ܕܐܗܐ ܦܘܢܝܐ ܐܚܘܢܝ ܐܝܘܢ. ܘܗܕܝܐ ܗܪ ܗܘ ܒܘܩܪܐ ܝܠܗ ܩܐ ܡܠܦܢܐ ܢܝܟܘܠܣ. ܦܩܕܘܢ. ܪܒܝ ܣܡܝܪ، ܐܢܐ ܪܒܐ ܣܙܓܘܪܐ ܡܢ ܡܘܕܝ ܕܐܡܝܪܗ ܪܒܝ ܐܝܘܢ، ܐܚܢܢ ܣܢܝܩܐ ܝܘܚ ܥܠ ܚܕ ܓܘܫܡܐ ܬܒܝܠܝܐ ܩܐ ܚܡܝܬܐ ܕܠܫܢܐ. ܚܕ ܓܘܫܡܐ ܬܒܝܠܝܐ ܩܕ ܦܐܫ ܡܪܘܟܒܐ ܒܗܕܡ̈ܐ ܗܡ ܓܘ ܡܕܢܚܐ ܗܡ ܓܘ ܐܬܪ̈ܘܬܐ ܦܪ̈ܝܫܐ ܦܪ̈ܝܫܐ ܕܓܠܘܬܐ. ܘܐܗܐ ܓܘܫܡܐ ܒܬ ܗܘܝ ܠܗ ܚܕ ܫܘܠܐ، ܐܘܢ ܩܕ ܗܘܐ ܟܬܒܬܐ ܘܚܡܝܬܐ ܘܛܘܪܢܬܐ ܕܠܫܢܢ. ܚܕ ܡܢ ܕܐܢ ܐܣ̈ܐ ܕܓܪܓ ܦܐܫ ܒܢܝܐ ܥܠܘܗ ܝܠܗ ܚܡܝܬܐ ܚܒܪ̈ܐ ܦܪ̈ܝܫܐ ܦܪ̈ܝܫܐ ܩܕ ܐܝܬܢ ܓܘ ܠܥܙܐ ܕܠܫܢܢ ܩܕ ܠܐ ܡܝܬܝ. ܗܠܒܬ ܗܝ ܥܕܢܬܐ ܕܒܬ ܦܠܛܚ ܡܢ ܡܬܘ̈ܬܢ ܒܪܚܫܐ ܡܕܝܢܬ̈ܐ، ܝܢ ܡܢ ܓܘ ܡܕܢܚܐ ܦܠܛܚ ܒܪܚܫܚ ܥܠ ܡܥܪܒܐ، ܪܒܐ ܚܒܪ̈ܢܐ ܒܬܠܩܐ ܝܢܐ ܡܢ ܓܘ vocabulary ܕܠܫܢܢ. ܩܐ ܛܘܦܣܐ، ܓܘ ܡܬܘ̈ܬܐ ܟܠ ܓܠܐ ܐܝܬ ܗܘܐ ܠܗ ܫܡܐ. ܓܘ ܟܠ ܪܩܡ ܦܬܐ ܚܝܘܢ، ܟܠ ܛܝܪܐ، ܟܠ ܐܝܠܢܐ، ܟܠ ܛܥܘܢܬܐ ܐܝܬ ܗܘܐ ܠܗ ܫܡܐ. ܗܝ ܥܕܢܬܐ ܕܒܪܚܫܚ ܡܕܝܢܬ̈ܐ، ܛܝܪܐ ܝܠܗ ܛܝܪܐ. ܕܝܠܘܟܘܢ ܓܠܐ ܝܠܗ ܓܠܐ. ܐܢܐ ܡܢܕܝܢ̈ܐ، ܐܢ ܫܡܢ̈ܐ ܦܪ̈ܝܫܐ ܦܪ̈ܝܫܐ ܒܬܠܩܐ ܝܢܐ. ܗܘ vocabulary كامل ܩܕ ܒܐܬܝܐ ܝܠܗ ܡܢ ܕܗܘ ܠܫܢܐ، ܩܕ ܝܠܗ ܐܣܝܪܐ ܒܓܘܓܪܦܝܐ ܕܝܗ، ܩܕ ܝܠܗ ܐܣܝܪܐ ܒܡܚܕܘܪܐ ܕܝܗ، ܒܬܠܩܐ ܝܠܗ. ܘܒܘܫ ܒܬܠܩܐ ܝܠܗ ܗܝ ܥܕܢܬܐ ܕܦܠܛܚ ܡܢ ܡܕܢܚܐ ܒܪܚܫܚ ܐܬܪ̈ܘܬܐ ܕܡܥܪܒܐ ܘܐܬܪ̈ܘܬܐ ܕܓܠܘܬܐ. So، ܐܢܐ ܚܒܪ̈ܢܐ ܓܪܓ ܦܝܫܝ ܓܘܡܥܐ، ܓܪܓ ܦܝܫܝ ܡܛܘܟܣܐ، ܓܪܓ ܦܝܫܝ ܡܘܬܒܐ ܓܘ ܚܕ ܟܘܢܫ ܡܠܐ، ܩܕ ܗܘܐ interactive، ܒܠܟܐ ܙܐ ܗܘܐ online، ܘܐܝܬܠܢ ܚܕܟܡܐ ܟܘܢܫ ܡܠܐ ܩܕ ܒܕܐܗܐ ܥܕܢܐ ܗܙܪ ܝܢܐ، ܝܢܐ online، ܡܐܟ ܦܘܠܚܢܐ ܕܡܝܩܪܐ John Paul ܣܠܝܘܐ، ܓܘ ܐܬܪܐ ܕܦܪܢܣܐ، ܫܠܡܐ ܘܐܝܩܪܝ ܩܬܗ. ܫܒܘܩ ܡܢ ܕܐܗܐ، ܐܗܐ ܓܘܫܡܐ ܕܠܫܢܐ ܓܪܓ ܒܪܐ ܚܕ standard ܩܐ ܟܬܒܬܐ ܕܠܫܢܢ، ܣܒܒ ܐܕܝܐ ܟܠ ܚܕ ܒܐܬܝܐ ܝܠܗ ܒܟܬܒܐ ܠܫܢܐ ܐܝܟ ܕܒܥܐ. ܘܐܡܪܐ ܝܠܗ ܐܢܐ ܐܘܪܚܐ ܕܐܢܐ ܒܟܬܒܐ ܝܘܢ ܠܫܢܐ ܒܘܫ ܨܦܝܝ ܝܠܗ ܡܢ ܐܘܪܚܐ ܕܦܠܢ ܒܟܬܒܐ ܝܠܗ ܠܫܢܐ، ܘܚܕ ܡܣܠܘܝܐ ܝܠܗ ܩܐ ܕܗܘ ܐܚܪܢܐ. Okay؟ ܐܗܐ ܪܒܐ ܚܠܛܐ ܝܠܗ. ܓܪܓ ܗܘܐ ܠܢ ܚܕ standard ܩܐ ܟܬܒܬܐ ܕܠܥܙܐ ܡܕܢܚܝܐ، ܚܕ standard ܩܐ ܟܬܒܬܐ ܕܠܥܙܐ ܡܥܪܒܝܐ. ܘܡܢ ܒܬܪ ܦܠܛܬܐ ܕܐܗܐ standard، ܓܪܓ ܗܘܐ ܠܢ مناهج، ܚܘܪܙܐ ܕܡܩܪܝܬܐ ܕܠܫܢܐ ܩܐ ܙܥܘܪ̈ܐ ܘܩܐ ܓܘܪ̈ܐ ܡܢ ܫܘܝܬ̈ܐ ܦܪ̈ܝܫܐ ܦܪ̈ܝܫܐ، ܩܕ ܐܢܐ مناهج، ܐܢܐ ܟܬܒ̈ܐ ܡܨܝ ܦܝܫܝ ܫܘܕܪܐ ܩܐ ܐܬܘܪ̈ܝܐ ܓܘ ܟܠܗ ܕܘܢܝܐ. ܩܕ ܟܠ ܕܘܟܬܐ ܕܗܘܝ ܣܢܝܩܐ ܡܩܪܝܬܐ ܗܘܐ ܠܗܘܢ ܚܕ ܡܢܕܝ، ܚܕ material ܩܕ ܡܩܪܝ ܒܝܗ، ܘܗܘܐ ܚܕ ܡܢܕܝ standard. Okay؟ ܫܒܘܩ ܡܢ ܡܩܪܝܬܐ ܕܠܫܢܐ، ܪܒܐ ܨܦܝܝ، ܝܠܕ̈ܐ ܕܝܢ ܒܩܪܝܐ ܝܢܐ ܠܫܢܐ. ܡܘܕܝ ܦܝܕܐ ܝܠܗ ܕܝܠܕ̈ܐ ܕܝܢ ܩܪܝ ܒܚܕ ܠܫܢܐ ܕܠܐ ܡܨܝ ܩܪܝ ܟܬܒܝ ܒܝܗ؟ ܩܐ ܗܕܟ ܚܙܝܐ ܝܬܘܢ ܓܘ ܛܘܪ ܥܒܕܝܢ، ܡܕܪ̈ܫܝܬܐ ܡܠܘܦܐ ܝܢܐ ܚܕ ܠܫܢܐ ܩܕ ܝܠܕ̈ܐ ܡܨܝ ܡܦܠܚܝ ܠܗ، ܡܠܘܦܐ ܝܢܐ ܣܦܪܝܐ، ܒܪܚܫܐ ܝܢܐ ܐܢ ܝܠܕ̈ܐ ܗܘ ܠܫܢܐ ܡܦܠܘܚܐ ܝܢܐ ܓܘ ܥܘܡܪܐ. ܒܚܙܝܐ ܝܢܐ ܥܒܕܐ ܝܢܐ، ܒܫܩܠܐ ܝܢܐ ܚܕ ܦܝܕܐ ܡܢܗ، ܡܨܠܘܝܐ ܝܢܐ ܒܝܗ، ܐܝܬ ܒܨܘܪܬܐ. ܠܐ ܝܘܢ ܒܐܡܪܐ، ܝܥܢܝ ܐܝܬ ܒܨܘܪܬܐ، ܡܨܠܘܝܐ ܝܢܐ ܒܝܗ، ܒܩܪܝܐ ܝܢܐ ܓܘ ܨܠܘܝܬ̈ܐ، ܦܪܡܘܝܐ ܝܢܐ، ܐܗܐ ܝܠܗ ܚܕ ܡܢܕܝ ܐܢܢܩܝܐ ܩܬܝܗܝ. ܐܢ ܒܥܝܚ ܐܗܐ ܠܫܢܐ ܕܪܝܐ ܕܝܢ ܚܡܚ ܠܗ، ܐܢ ܗܘܐ ܓܘ ܠܥܙܐ ܡܕܢܚܝܐ، ܝܢ ܐܢ ܗܘܐ ܙܐ ܓܘ ܠܥܙܐ ܡܥܪܒܝܐ، ܓܪܓ ܗܘܐ ܠܢ media، ܟܬܝܒ̈ܐ، ܟܬܒ̈ܐ، ܣܦܪܝܘܬܐ ܚܕܬܐ، ܩܕ ܐܗܐ ܠܫܢܐ ܦܐܫ ܡܘܦܠܚܐ. ܒܚܙܝܐ ܝܘܚ ܩܐ ܛܘܦܣܐ، ܪܒܝ ܫܒܘ ܛܠܝ، Professor ܫܒܘ ܛܠܝ، ܫܠܡܝ ܘܐܝܩܪܝ ܩܬܗ، ܓܘ ܒܝܬ ܨܘܒܐ ܚܐܪܐ ܕܐܬܪܐ ܕܡܕܝܢܬܐ ܕܒܪܠܝܢ، ܐܬܪܐ ܕܐܠܡܢܝܐ، ܚܠܝܩܐ ܝܠܗ ܚܕ منهج، ܚܠܝܩܐ ܝܠܗ ܚܕ ܚܘܪܙܐ ܩܐ ܡܩܪܝܬܐ ܕܠܥܙܐ ܡܥܪܒܝܐ، ܣܘܪܝܬ، Aramaic Online Project ܒܩܪܝܐ ܝܠܗ. ܠܐ ܐܚܟܝ ܒܚܠܩܐ ܝܠܗ ܚܕ ܐܘܪܚܐ ܩܐ ܡܩܪܝܬܐ ܕܗܘ ܠܥܙܐ، ܐܝܢܐ ܐܘܦ ܙܐ ܒܚܠܩܐ ܝܠܗ ܡܢܕܝܢ̈ܐ ܕܟܐ ܡܨܝ ܦܝܫܝ ܩܪܝܐ ܒܝܕ ܝܠܘܦ̈ܐ ܩܕ ܗܘ ܠܫܢܐ ܡܦܠܚܝ ܠܗ. ܘܐܗܐ ܝܠܗ ܚܕ ܫܘܪܝܐ، ܒܚܫܒܢ ܓܪܓ ܪܒܐ ܬܚܡܢܚ ܐܢܐ ܡܢܕܝܢ̈ܐ ܫܪܚ ܠܗܘܢ، ܒܪܚ ܠܗܘܢ، ܘܦܠܚܚ ܒܩܫܝܘܬܐ، ܘܒܕܘܙܘܬܐ ܓܪܓ ܠܐ ܬܚܡܢܚ ܒܘܬ ܡܡܘܢܐ، ܒܘܬ ܙܘܙ̈ܐ، ܡܢ ܣܒܒ ܐܢܐ ܡܢܕܝܢ̈ܐ ܝܢܐ ܒܘܫ ܐܠܨܝܐ ܡܢ ܕܐܢ ܙܘܙ̈ܐ ܕܚܪܓܚ ܥܠܝܗܝ. ܡܢ ܣܒܒ ܐܝܟ ܕܐܡܝܪܢ ܠܫܢܢ ܝܠܗ ܐܝܬܘܬܢ، ܘܗܘܝܬܘܢ ܪܒܐ ܒܣܝܡܐ ܩܐ ܕܐܗܐ ܚܘܪܙܐ ܕܡܘܪܝܙ ܠܘܟܘܢ، ܡܝܩܪܐ ܣܡܝܪ، ܡܝܩܪܬܐ ܓܢܐ، ܐܝܬ ܠܝ ܐܝܩܪܐ ܪܒܐ ܒܦܘܠܚܢܐ ܕܝܘܟܘܢ. ܗܘܐ ܒܣܝܡܐ ܡܝܩܪܐ ܦܪܕܪܝܟ ܩܐ ܕܐܢܐ ܡܢܕܝܢ̈ܐ ܬܟܢܝܩܝ̈ܐ ܕܡܘܪܝܙ ܠܗ ܩܐ ܕܐܗܐ ܚܘܪܙܐ ܕܐܕܝܘܡ. ܒܚܝܠܐ ܕܐܠܗܐ ܗܡܫܐ ܠܫܢܢ ܦܐܫ ܚܘܡܝܐ، ܘܟܡܐ ܕܐܚܢܢ ܒܚܝܐ ܝܘܚ، ܠܫܢܐ ܕܝܢ ܦܐܫ ܚܝܐ ܘܠܐ ܫܒܩܚ ܩܕ ܡܐܬ. ܒܣܝܡܐ ܪܒܐ. ܒܣܝܡܐ ܪܒܐ ܪܒܐ ܡܠܦܢܐ ܝܩܝܪܐ. ܘܗܪ ܗܘ ܒܘܩܪܐ ܝܠܗ ܩܐ ܡܠܦܢܐ ܝܩܝܪܐ ܐܦܪܝܡ، ܒܣ ܐܝܬ ܠܝ ܚܕ ܡܙܝܕܬܐ ܐܠܗ ܕܝܗ. ܒܚܘܫܒܘܟܘܢ، ܒܝܬ ܨܘܒܐ ܕܣܠܡܢܟܐ ܒܬ ܗܘܝܐ ܗܘ ܓܘܫܡܐ، ܝܢ ܗܘ ܡܨܥܐ ܕܡܨܚ ܒܐܘܪܚܐ ܕܝܗ ܡܬܛܘܪܚ ܠܗ ܠܫܢܢ ܩܐ ܕܥܬܝܕ؟ ܝܥܢܝ ܗܪ ܗܘ ܒܘܩܪܐ ܩܕܡܝܐ، ܡܢ ܕܐܝܐ ܡܙܝܕܬܐ. ܦܩܕܘܢ ܡܠܦܢ̈ܐ. ܐܝܢ، ܡܢܬܐ ܡܪܝܐ، ܐܕܝ ܡܢܕܝ ܐܝܟ ܐܡܪܝ ܛܠܘܟ ܦܐܫ ܪܘܫܡܐܝܬ ܣܝܡܐ ܘܐܣܝܪܐ ܘܣܢܝܕܐ ܡܢܬܐ ܡܪܝܐ، ܒܫܘܪܝܐ ܕܐܚܪܬܐ ܕܠܘܡܕܐ ܬܪܝܢܐ ܕܟܘܪܣܝܐ ܕܢܝܢܘܐ ܕܦܝܫܠܗ ܣܝܡܬܐ ܚܕ ܒܝܬ ܨܘܒܐ ܕܣܠܡܢܟܐ. ܡܢ ܐܕܝ ܣܒܒ ܐܢܐ ܡܢܕܝܢ̈ܐ ܕܝܘܚ ܒܚܝܐ ܠܗ ܢܝܚܐ ܢܝܚܐ ܦܝܫܝ ܕܘܡܝܐ ܕܦܨܚܘܬܐ ܘܕܚܘܒܐ ܘܚܘܝܕܐ ܪܒܐ ܘܕܚܕܘܬܐ ܒܦܪܝܫܘܬܐ، ܣܒܒ ܢܝܚܐ ܢܝܚܐ ܗܘܠܢ ܠܦܠܢ ܐܝܟ ܐܡܪܝ ܛܠܘܟܘܢ، ܗܘܠܢ ܡܠܝܦܐ ܕܦܠܚܘܚ ܣܝܥܬܢܐܝܬ ܡܚܕܕܐ. ܟܠ ܡܠܦܢ̈ܐ ܕܝܢܐ ܓܡܝܪ̈ܐ ܒܠܫܢܐ، ܝܢ ܒܬܫܥܝܬܐ ܘܣܦܪܝܘܬܐ، ܢܝܚܐ ܢܝܚܐ ܗܘܠܢ ܒܩܪܒܐ ܠܚܕܕܐ ܓܘ ܚܕ ܩܢܛܪܘܢ. ܕܪܓܬܐ ܠܐ ܝܠܗ ܐܡܪܬܐ ܕܕܡܬܐ، ܒܣ ܐܕܝ ܡܢܕܝ ܦܐܫ ܐܝܬܘܬܐ، ܦܐܫ ܫܪܝܪܐܝܬ ܡܫܘܪܝܐ ܡܢܬܐ ܡܪܝܐ ܒܝܫܬܐ ܕܐܬܝܐ. ܐܚܪܬܐ ܒܝܪܚܐ ܕܐܒܝܠ، ܡܒܬܪ ܠܘܡܕܐ ܕܝܢ، ܟܒܥܐ ܐܢܐ ܬܠܬ ܣܝܥܬ̈ܐ ܦܠܚܝ ܠܥܘܬܬܐ ܕܠܫܢܐ، ܕܬܫܥܝܬܐ ܘܣܦܪܝܘܬܐ ܐܬܘܪܝܬܐ. ܡܢ ܗܕܝ ܣܒܒ، ܦܘܢܝܐ ܕܝܝ ܠܫܘܐܠ ܕܐܚܪܬܐ ܕܐܡܝܪܗ ܚܘܬܐ ܕܝܝ، ܒܢܝ̈ ܐܘܡܬܐ ܕܝܝ، ܟܠ ܡܢܕܝ ܕܐܡܝܪܗ ܡܣܙܓܘܪܐ ܡܢܝܗܝ. ܒܣ ܬܚܪܢ ܚܕ ܡܢܕܝ ܐܚܪܢܐ، ܕܐܚܢܢ ܐܝܬܠܢ ܕܐ ܣܢܝܩܘܬܐ ܪܒܬܐ، ܡܣܒܒ ܚܕ ܥܡܐ ܕܠܐ ܐܬܪܐ ܠܝܬ ܠܗ ܟܘ ܦܪܣܬ ܕܩܐܡ ܒܘܒܢܗ. ܐܢ ܠܝܬ ܠܗ ܐܬܪܐ ܠܐ ܒܗܘܐ ܠܪܫܐ، ܐܢ ܠܐ ܗܘܐ ܠܪܫܐ ܠܐ ܒܗܘܐ ܠܓܒܐ، ܐܢ ܠܐ ܗܘܐ ܠܓܒܐ ܠܐ ܗܘܐ ܠܗ ܣܢܕܬܐ، ܐܢ ܠܐ ܗܘܐ ܠܗ ܣܢܕܬܐ ܠܐ ܗܘܐ ܠܗ ܦܪܣܬ ܕܦܠܚ ܘܡܦܠܚ ܘܒܢܐ، ܐܝܟ ܕܟܠ ܕܐ ܐܘܡܬܐ ܐܝܬ ܠܗ ܐܘܪܚܐ ܘܦܪܣܬ ܕܒܢܝܐ ܫܡܐ ܘܠܫܢܐ ܘܐܝܬܘܬܐ ܘܗܝܝܘܬܐ ܘܟܠ ܚܕ ܡܢܕܝ ܕܝܗ. ܒܣ ܐܚܢܢ ܐܝܬܠܢ ܕܐ ܐܘܪܚܐ ܪܒܬܐ ܕܐܚܪܬܐ ܐܕܝܘܡ ܒܙܒܢܐ ܚܕܬܐ ܐܝܬܠܢ ܦܪܣܐ ܕܒܓܢܢ ܒܐܗܐ ܐܘܪܚܐ ܒܨܘܪܬܐ ܕܝܘܚ ܠܝܩ ܒܝܗ ܥܒܕܚ ܡܢܕܝ ܪܒܐ. ܐܢ ܟܒܥܚ ܡܚܡܚ ܘܢܛܪܚ ܠܫܢܢ، ܟܒܥܚ ܦܠܚܚ ܥܠ ܠܫܢܢ. ܐܝܟ ܕܐܡܝܪܗ ܐܝܘܢ ܘܗܡ ܐܡܝܪܗ ܢܝܟܘܠܣ، ܐܢ ܠܐ ܗܘܐ ܥܘܕܪܢܐ ܐܣܟܘܠܝܐ، ܥܘܕܪܢܐ ܟܣܦܝܐ، ܐܦܢ ܦܠܚܬ ܒܩܫܝܘܬܐ ܘܚܡܝܡܘܬܐ ܕܠܒܐ ܘܪܚܝܚܘܬܐ ܕܗܘ ܫܡܐ، ܒܬ ܙܒܢܐ ܠܐ ܗܘܐ ܠܘܟ ܗܘ ܦܪܣܐ ܕܐܝܬ ܡܟܦܫܬ ܘܡܩܪܒܬ ܐܢ ܡܠܦܢ̈ܐ ܓܡܝܪ̈ܐ ܠܚܕܕܐ ܕܦܠܚܝ، ܕܠܐ ܗܘܝ ܟܦܝܢ̈ܐ ܘܨܚܝ̈ܐ ܘܐܚܪܬܐ ܕܠܐ ܓܘܠ̈ܐ. ܐܝܟ ܐܡܝܪܘܟܘܢ ܬܪܘܬܠܘܟܘܢ ܐܕܝܘܡ، ܐܘܡܬܐ ܐܬܘܪܝܬܐ، ܥܡܐ ܐܬܘܪܝܐ ܠܐ ܝܠܗ ܪܥܝܫܐ ܒܝ ܣܢܝܩܘܬܐ. ܟܒܥܐ ܐܚܢܢ ܗܘܚ ܪܥܝܫܐ ܒܗܘ ܡܢܕܝ. ܐܢ ܠܐ ܕܪܚ ܟܣܦܐ ܒܚܕ ܡܢܕܝ، ܠܐ ܒܘܚ ܡܩܝܡܬ ܠܗ. ܠܐ ܒܘܚ ܐܡܪܬ ܐܢܐ ܒܗܘܐ ܠܝ ܦܝܕܐ ܡܢܗ. ܒܣ ܐܚܢܢ ܢܝܚܐ ܢܝܚܐ، ܝܕܥܢ ܕܐܝܡ ܙܒܢܐ، ܒܬ ܙܒܢܐ ܒܣ ܕܐܗܐ ܥܕܢܐ، ܕܠܫܢܢ ܦܐܫ ܡܚܡܝܐ ܡܢ ܒܢܝ̈ ܐܘܡܬܐ ܕܝܢ. ܒܥܘܬܐ ܕܝܝ ܠܟܠ ܚܕ ܥܡܐ ܕܡܗܝܡܢ ܫܪܝܪܐܝܬ ܒܐܝܬܘܬܗ ܐܘܡܬܢܝܬܐ، ܒܐܝܬܘܬܗ ܬܫܥܝܬܢܝܬܐ، ܒܐܝܬܘܬܗ ܣܦܪܢܝܬܐ، ܒܗܝܝܘܬܗ ܚܕ ܥܡܐ ܦܪܝܫܐ، ܟܒܥܐ ܗܘܐ ܪܥܝܫܐ ܒܚܕ ܡܢܕܝ. ܠܝܬ ܦܚ ܥܡܐ ܕܒܢܐ ܕܠܐ ܗܘܐ ܠܗ ܠܐ ܐܪܓܐ ܘܠܐ ܟܐܦܐ ܘܠܐ ܡܢܕܝܢ̈ܐ ܕܒܢܐ ܒܝܗ. ܐܬܪܢ ܡܚܡܪܢ ܛܠܐ ܦܝܫ ܫܩܝܠܐ ܡܢܢ، ܒܣ ܐܝܒܢ ܒܢܘܚ ܒܕܘܟܬܐ ܐܚܪܬܐ. ܐܕܝܐ ܐܝܬܠܢ ܦܪܣܐ ܕܥܒܕܚ ܡܢܕܝܢ̈ܐ ܪܒܐ، ܒܣ ܠܐ ܚܙܐ ܠܝ ܫܠܐ ܝܘܢ ܪܥܝܫܐ ܒܝܕ ܡܣܒܒ ܠܐ ܝܘܢ ܚܙܝܐ ܪܒܐ ܒܠܕ ܕܡܢܕܝܢ̈ܐ ܒܪܝܐ ܡܢܕܝܢ̈ܐ ܪܒܐ. ܒܣ ܥܡܐ ܐܬܘܪܝܐ ܐܕܝܐ ܐܝܬܠܗ ܕܐܟܝ ܐܡܪܚ ܠܗ ܚܕ ܦܩܘܕܐ ܓܢܣܢܝܐ، moral obligation، ܕܗܝܪ ܟܠ ܚܕ ܒܪܘܢܐ ܘܒܪܬܐ ܕܐܬܘܪ ܕܝܢܐ ܒܦܠܚܐ ܫܪܝܪܐܝܬ ܬܐ ܐܝܩܪܐ ܘܫܘܒܚܐ ܕܗܘ ܫܡܐ ܘܕܐܗܐ ܐܘܡܬܐ ܘܕܗܘ ܥܡܐ، ܗܝܪ ܠܗ. ܐܚܢܢ ܠܐ ܝܠܦ ܠܢ ܠܐ ܡܢ ܥܒܪ̈ܝܐ، ܠܐ ܡܢ ܗܕܝܐ ܡܐܟ ܕܐܡܪܚ، ܠܐ ܡܢ ܐܪ̈ܡܢܝܐ، ܘܐܦܢ ܠܐ ܡܢ ܟܘܪ̈ܕܝܐ ܘܠܐ ܡܢ ܦܠܫܬܝ̈ܐ. ܟܠ ܚܕ ܡܢܝܗܝ ܒܝܢ ܚܕ ܒܝܬܐ، ܟܠ ܚܕ ܡܢܝܗܝ ܕܠܐ ܝܠܗ ܚܕ ܓܙܐ، ܐܕܝ ܕܪ ܙܘܙܐ ܘܟܣܦܐ، ܕܡܩܡ ܘܡܪܡ ܐܘ ܫܡܐ ܘܐܘ ܠܫܢܐ، ܘܡܝܕܥ ܐܝܬܘܬܐ ܐܘܡܬܢܝܬܐ. ܥܡܐ ܐܬܘܪܝܐ ܐܕܝܘܡ ܟܐ ܗܘܐ ܪܥܝܫܐ ܒܗܘ ܡܢܕܝ. ܐܢ ܫܪܝܪܐܝܬ ܡܗܝܡܢ ܒܐܝܬܘܬܐ ܐܘܡܬܢܝܬܐ، ܬܫܥܝܬܢܝܬܐ، ܓܢܣܢܝܬܐ، ܟܐ ܗܘܐ ܪܥܝܫܐ ܒܝܕ ܣܢܝܩܘܬܐ. ܡܙܒܢܐ ܐܡܝܪܐ ܝܘܢ ܐܢܐ ܡܢܕܝܢ̈ܐ، ܠܐ ܝܠܗ ܢܩܠܐ ܩܕܡܝܬܐ ܕܝܘܟ ܕܟܝܪܐ ܠܗ، ܟܠ ܚܕ ܡܢܢ ܕܟܝܪܐ ܠܗ. ܒܣ ܟܐ ܥܡܐ ܐܬܘܪܝܐ ܪܥܫ ܒܥܬܝܪܘܬܐ، ܠܐ ܕܙܒܢܐ ܕܥܒܪ ܡܐܟ ܐܡܝܪܗ ܝܘܢ. ܟܐ ܗܘܐ ܬܚܡܝܢܐ ܠܙܒܢܐ ܕܥܬܝܕ، ܙܒܢܐ ܕܩܐܡ، ܕܗܕܐ، ܙܒܢܐ ܕܗܕܐ، ܘܙܒܢܐ ܕܐܬܐ. ܒܚܕ، ܒܕܥܒܪ ܚܕ ܒܢܝܬܐ، ܚܕ ܥܘܬܕܐ، project، ܕܗܘܐ ܡܬܚܡܝܢܐ ܠܙܒܢܐ ܝܪܝܟܐ، long term project. ܘܐܝܬܠܢ ܐܚܢܢ، ܠܐ ܢܫܘܬܢ، ܐܝܬܠܢ ܡܐܟܐ ܘܬܡܐ ܗܢܝ ܡܠܦܢ̈ܐ ܓܡܝܪ̈ܐ ܒܢܐ ܐܘܪ̈ܚܬܐ. ܒܣ ܟܐ ܗܘܐ ܪܥܝܫܐ ܒܚܕ ܡܢܕܝ، ܕܢܝܚܐ ܢܝܚܐ ܡܟܦܫܘܚ ܠܗ، ܡܦܠܚܘܚ ܠܗ، ܘܐܢܝ ܦܠܚܝ ܘܡܦܠܝܛܝ. ܐܕܝ ܝܠܗ ܐܚܪܬܐ، ܡܐܟ ܐܡܪܝ ܠܘܟ ܨܒܝܢܐ ܕܟܘܪܣܝ ܕܢܝܢܘܐ ܡܫܪܐ ܒܚܕ ܡܢܕܝ ܙܥܘܪܐ، ܒܣ ܡܦܬܚܐ ܐܘܪܚܐ. ܟܘܪܣܝ ܕܢܝܢܘܐ ܟܐ ܒܐܙܠܐ ܒܟܠ ܕܐ ܕܘܟܬܐ ܕܗܘܐ ܚܕ ܟܢܘܫܝܐ ܐܬܘܪܝܐ، ܐܝܓܗ ܗܘܐ ܒܐܬܪܐ ܘܗܘܐ ܒܓܠܘܬܐ. ܒܣ ܬܒܚܘܟ. ܘܬܪܬܝ، ܒܣ ܡܬܚܡܝܢܘܟ ܐܚܢܢ ܐܬܘܪ̈ܝܐ ܓܢܒܪ̈ܐ، ܐܚܢܢ ܐܬܘܪ̈ܝܐ ܫܘܠܛܢ̈ܐ، ܐܚܢܢ ܐܬܘܪ̈ܝܐ ܐܘܐ ܘܐܘܐ. ܐܚܢܢ ܐܬܘܪ̈ܝܐ ܕܙܒܢܐ، ܕܐܕܝ ܙܒܢܐ، ܕܕܪܐ ܚܕܬܐ، ܟܐ ܡܫܪܘܟ ܘܗܘܚ ܪܥܝܫܐ ܗܠ ܐܝܟܐ ܝܠܗ ܬܚܘܡܐ ܕܝܢ، ܗܠ ܐܝܟܐ ܒܡܛܚ. ܡܐܕܝܘܡ ܗܠ ܓܘ 50 ܫܢ̈ܐ. ܐܢܐ 50 ܫܢ̈ܐ ܕܐܬܝ ܛܠܢ ܦܝܫܝ ܕܡܝܐ ܕܐܚܪܬܐ ܡܐܟ ܕܐܝܕ ܐܡܪ ܕܗܒܐ. ܐܢ ܗܘܐ ܠܢ ܦܗܝܡܐ، ܗܘܐ ܠܢ ܡܣܬܩܠܢ̈ܐ، ܗܘܐ ܠܢ ܦܠܚܘܢܐ ܫܪܝܪܐ، ܒܗܘܐ ܝܘܢ ܡܩܝܡܘܟ. ܒܟܝܐ، ܫܘܠ ܒܟܝܐ ܗܕܝ، ܟܐ ܒܥܚ ܡܬܚܡܝܢܐ ܠܐܘܪܚܐ ܕܗܘܝܐ ܡܐܟ ܕܐܝܕ ܡܚܙܝ ܛܠܘܟ ܚܝܠܐ، ܐܢ ܗܘܚ ܚܝܠܢ̈ܐ، ܒܥܒܕܚ ܚܕ ܡܢܕܝ ܪܒܐ ܛܒܐ ܠܒܢܝ̈ ܐܘܡܬܐ ܕܝܢ. ܒܦܪܝܫܘܬܐ ܠܕܪܐ ܚܕܬܐ، ܠܝܠܕ̈ܐ ܕܝܢ، ܢܘܓ̈ܐ ܕܝܢ. ܠܐ ܒܣ ܠܐܚܪܬܐ ܐܠܢ ܐܚܢܢ ܙܒܢܐ ܥܒܪܗ. ܒܣ ܐܝܒܢ ܐܚܢܢ ܡܬܚ ܐܘܪܚܐ. ܒܢܚ ܐܘ ܒܢܝܢܐ ܪܘܝܚܐ، ܕܝܠܕ̈ܐ ܕܟܠ ܚܕ ܡܢܢ، ܕܢܘܓ̈ܢ ܣܦܪܐ ܐܡܪܝ ܠܐ. ܐܬܘܪ ܫܪܝܪܐܝܬ ܐܝܬܘܬܐ ܝܠܗ، ܫܪܝܪܐܝܬ ܒܢܝܬܐ ܝܠܗ، ܘܫܪܝܪܐܝܬ ܩܝܡܬܐ ܝܠܗ. ܠܫܢܐ ܗܘ ܒܗܘܐ ܦܠܚܘܢܐ ܘܣܘܥܪܢܐ ܘܕܘܒܪܐ ܕܝܗ. ܐܢ ܗܘܐ ܠܢ ܐܚܢܢ ܡܪܚܝܫܢ̈ܐ ܒܝܘܪܚܐ، ܒܟܝܐ ܦܐܫ ܕܘܡܝܐ ܕܦܨܚܘܬܐ. ܐܕܝ ܝܠܗ ܐܚܪܬܐ ܚܒܪܐ ܐܚܪܝܐ ܕܛܠܘܟܘܢ، ܕܦܠܚܘܚ ܒܠܒܐ ܒܣܝܡܐ، ܕܦܠܚܘܚ ܣܝܥܬܢܐܝܬ، ܝܠܦܚ ܦܠܚܐ ܡܚܕܕܐ. ܐܦܢ ܬܚܡܢܬܝ، ܬܚܡܢܬܐ ܕܢܝܟܘܠܣ ܠܐ ܟܠ ܥܕܢܐ ܐܝܬ ܠܗ ܡܙܘܓܐ ܡܚܕܕܐ. ܒܣ ܥܓܒܘܢܝ ܘܥܓܒܘܢܗ، ܣܘܥܪܢܝ ܘܣܘܥܪܢܗ، ܥܒܕܝ ܘܥܒܕܗ، ܕܘܒܪܝ ܘܕܘܒܪܗ، ܐܝܬܠܗ ܐܘ ܐܚܪܬܐ، ܐܗܐ ܐܘܪܚܐ ܕܝܠܗ ܒܢܝܬܐ، ܕܚܕ ܝܘܡܐ ܐܬܪ ܓܚܪܬܐ ܦܝܫܐ ܫܪܝܪܐܝܬ ܐܬܪܐ ܘܐܘܡܬܐ ܘܫܡܐ ܘܠܫܢܐ ܘܐܝܬܘܬܐ ܘܗܝܝܘܬܐ. ܐܕܝ ܝܠܗ ܚܒܪܐ ܐܚܪܝܐ ܕܛܠܘܟܘܢ. ܠܫܢܢ ܗܘܐ ܦܠܝܐ ܠܟܠ ܚܕ ܡܢܢ. ܗܘܐ ܡܠܦܐ ܠܟܠ ܚܕ ܝܠܢ. ܗܘܐ ܦܪܝܣܐ، ܡܐܟ ܕܝܘܚ ܗܕܐ ܐܚܪܬܐ ܕܝܘܬܘܢ ܦܪܣ ܚܙܘܐ ܕܝܘܬ ܒܥܒܕܐ ܛܠܢ، ܗܕܟ ܠܫܢܢ ܦܪܣ ܓܘ ܟܠ ܚܕ ܒܝܬܐ ܕܐܬܘܪ، ܕܗܘ ܫܡܐ ܫܡܗ ܩܪܝܐ ܟܠܕܝܐ ܘܐܪܡܝܐ ܘܣܘܪܝܝܐ ܐܠܝ ܐܕܝܘܡ ܠܝܬ. ܐܕܝܘܡ ܐܢܐ ܒܬܚܡܘܢܐ ܝܘܢ ܕܐܟܝ ܒܢܘܢ̈ܐ ܘܒܢܬ̈ܐ ܕܐܘܡܬܐ ܕܝܝ ܓܚܪܬܐ ܒܪܥܫܝ ܒܝܕ ܗܘ ܫܘܦܪܐ. ܠܫܢܢ ܛܝܡܐ ܘܛܘܦܣܐ ܘܕܘܡܝܐ ܕܫܘܦܪܐ ܝܠܗ. ܠܐ ܙܢ ܡܒܘܒܚ ܠܝܡܝܢ ܘܟܦܐ ܡܚܕܝ ܡܫܡܠܐ ܕܚܙܚ ܒܘܣܡܐ. ܐܝܬܠܢ ܒܓܢܢ ܡܢ ܠܫܢܢ ܕܘܡܝܐ ܕܒܘܣܡܐ ܝܠܗ. ܡܚ ܘܪܕܐ ܕܡܚܡܪܘܟ ܝܐܡܪ ܐܚܪܬܐ ܪܝܚܢܐ ܒܣܝܡܐ. ܐܘ ܪܝܚܐ ܟܐ ܒܥܐ ܡܥܒܪܚ ܠܗ ܓܘ ܠܒܐ ܕܝܠܕ̈ܐ ܕܝܢ. ܐܕܝ ܝܠܗ ܚܒܪܝ ܐܚܪܝܐ. ܗܘܐ ܠܫܢܐ ܕܐܬܘܪ ܕܡܝܐ ܘܛܘܦܣܐ ܕܡܝܐ ܕܘܪܕܐ، ܕܩܠܐ ܒܣܝܡܐ، ܕܛܘܦܣܐ ܕܚܘܒܐ ܘܕܚܘܝܕܐ ܘܕܫܠܡܐ ܒܝܢܬ ܟܠܢ. ܐܕܝ ܚܒܪܝ ܐܚܪܝܐ، ܪܒܐ ܪܒܐ ܒܣܝܡܐ. ܒܣܝܡܐ ܪܒܐ ܡܠܦܢܐ. ܪܒܐ ܪܒܐ ܛܥܢܢܐ ܕܡܢܬܐ ܝܘܢ ܡܢ ܬܠܬܢܘܟܘܢ ܕܝܗܒܠ ܠܘܟܘܢ ܥܕܢܐ ܘܝܗܒܠ ܠܘܟܘܢ ܐܝܐ ܐܦܬܐ ܕܗܘܝܬܘܢ ܥܡܢ ܠܐܟܐ ܘܝܗܒܝܬܘܢ ܦܘܢܝܐ ܩܐ ܒܘܩܪ̈ܐ ܘܝܗܒܝܬܘܢ ܠܢ ܡܢܗܪܝܬܐ ܘܪܥܝܢܘܟܘܢ ܒܘܬ ܕܐܗܐ ܠܫܢܢ ܚܒܝܒܐ. ܪܒܐ ܛܥܢܢܐ ܕܡܢܬܐ ܝܘܢ ܡܢܘܟܘܢ، ܘܐܦ ܪܒܐ ܛܥܢܢܐ ܕܡܢܬܐ ܝܘܢ ܡܢ ܡܝܩܪܐ ܦܪܝܕܪܝܟ، ܩܕ ܡܗܝܘܪܐ ܠܢ، ܡܗܕܘܪܐ ܠܢ ܒܡܪܚܛܬܐ ܕܐܗܐ ܚܘܪܙܐ. ܒܢܝ̈ ܐܘܡܬܝ، ܐܝܟ ܕܒܚܙܝܐ ܝܘܚ ܩܕ ܐܝܬܠܢ ܡܨܝܬ̈ܐ ܝܘܠܦܢܝ̈ܐ. ܐܢܝ ܬܠܬܐ ܡܠܦܢ̈ܐ ܕܠܐܟܐ ܝܢܐ ܚܕ ܛܘܦܣܐ ܪܒܐ ܫܪܝܪܐ، ܡܚܙܘܝܐ ܩܕ ܐܝܬܠܢ ܡܨܝܬ̈ܐ ܝܘܠܦܢܝ̈ܐ ܒܕܪܓܐ ܐܟܕܝܡܝܐ، ܐܝܢܐ ܣܢܝܩܐ ܝܢܐ ܠܥܘܕܪܢܐ، ܥܘܕܪܢܐ ܟܣܦܢܝܐ ܘܥܘܕܪܢܐ ܣܘܟܠܝܐ ܡܢ ܟܠܗ ܒܢܝ̈ ܐܘܡܬܝ. ܠܐ ܒܥܝܢ ܫܩܠܢ ܪܒܐ ܥܕܢܐ، ܗܘܝܬܘܢ ܪܒܐ ܒܣܝܡ̈ܐ ܟܠܘܟܘܢ ܕܒܚܙܝܐ ܝܬܘܢ ܠܐܗܐ ܚܘܪܙܐ، ܘܒܣܝܡܐ ܪܒܐ ܟܠܘܟܘܢ ܕܟܬܒ ܠܘܟܘܢ، ܒܚܠܬܐ ܕܠܐ ܡܨܐ ܠܢ ܓܘܘܒ ܠܢ ܠܟܠܗ ܒܘܩܪ̈ܐ، ܘܪܒܐ ܛܥܢܢܐ ܕܡܢܬܐ ܝܘܚ، ܘܫܒܩܢܘܟܘܢ ܒܫܠܡܐ. ܥܠ ܫܡܝܐ ܪܡܬܐ ܒܘܫ ܘܠܘܠ ܡܝܘܬܐ، ܬܚܡܢܬܝ ܠܟܣܠܟ ܪܚܝܠܐ. ܚܕ ܚܘܒܐ ܫܦܝܪܐ ܒܪܝܬܘ ܝܘܬ ܩܬܝ، ܪܘܚܝ ܡܢ ܚܫܐ ܢܝܚܝܠܐ. ܝܐ ܒܪܬܐ ܕܐܘܡܬܝ، ܟܠ ܝܘܡܐ ܕܚܝܝ ܒܘܕܝܟ ܝܘܢ ܬܚܡܘܢܝ. ܕܘܢܝܐ ܫܦܝܪܬܐ ܒܪܚܠܢ ܓܘ ܢܗܪܝܢ، ܓܘ ܚܘܠܡܢܝ ܨܠܡܘܢܝ. ܓܒܪܬܐ ܕܡܝܠܬܝ، ܬܦܣܘܝ ܣܚܘܪܐ، ܒܝܬܢ ܡܘܝܕܠܐ ܒܢܚܠܐ. ܒܢܝܬܘ ܓܘ ܢܗܪܝܢ، ܒܫܝܬܘ ܟܝܢܐ، ܦܣܝܩܬܐ ܕܗܘ ܢܗܪܐ ܡܬܚܠܐ. ܝܐ ܒܪܬܐ ܕܐܘܡܬܝ، ܟܠ ܝܘܡܐ ܕܚܝܝ ܒܘܕܝܟ ܝܘܢ ܬܚܡܘܢܝ. ܕܘܢܝܐ ܫܦܝܪܬܐ ܒܪܚܠܢ ܓܘ ܢܗܪܝܢ، ܓܘ ܚܘܠܡܢܝ ܨܠܡܘܢܝ.